ལུས་གང་དུ་བདག་ནི་སྐྱབས་སུ་མཆི། བདག་གིས་ཆོས་ཉིད་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་ཆོས་ཉིད་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་ཆོས་ཉིད་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། ལྷ་དང་ལྷ་མིན་མི་དང་མི་དབང་གི་དབང་པོ་དང་བརྒྱ་བྱིན་ལ་སོགས་ཆོས་ཀྱི་མཆོག་ལ་བྱ་བ་བྱེད་པ་རྣམས། སངས་རྒྱས་གསུངས་པ་རབ་ཏུ་ཞི་ཞིང་བདེ་བའི་རྒྱུར་གྱུར་པ་འདིར་གཤེགས་ཀྱི། དམ་པའི་ཆོས་ཉན་ཅིང་ནི་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ལགས་སོ། དེ་ཡང་ཇི་སྐད་དུ། སློབ་དཔོན་ཆེན་པོ་འཕགས་པ་ལྷས་གསུངས་ཏེ། སྡུག་བསྔལ་རྒྱ་མཚོ་འདི་ལ་མཐའ། རྣམ་པ་ཀུན་ཏུ་ཡོད་མིན་ན། བུ་ཆུང་འདི་འདྲ་བྱིང་བ་ལ། འཇིགས་པ་ཅི་ནས་ཅི་མི་འགྱུར། གསུངས་པ་ནང་བཞིན། མ་རིག་པས་ཀུན་ནས་བསླངས་པའི་འདུ་བྱེད་ཀྱི་ལས་ལ་བརྟེན་ནས། ཟག་བཅས་ཉེར་ལེན་གྱི་ཕུང་པོ་གཅིག་ནས་གཅིག་མཐུད་ཀྱི་རྒྱུན་མཐུད་བྱས། འཁོར་བའི་རྒྱ་མཚོ་འདི་ལ་བྱིང་བའི་མཐའ་ལ་ཡང་རྣམ་པ་ཀུན་ཏུ་ཡོད་པ་ཞིག་མ་མཐོང་བ་ཡིན་ན། སྐྱེས་བུ་གང་ཞིག་དེ་འདྲ་བའི་མཐའ་མེད་པའི་སྡུག་བསྔལ་རྒྱ་མཚོ་ནང་ལ་བྱིང་བ་དེ་མཐོང་བའི་ཚེ་ན། འཇིགས་སྐྲག་དང་ངེས་འབྱུང་ག་རེ་ཅན་གཅིག་མ་རེད། ཡེ་ནས་གསུངས་པ་རེད། ཐོག་མ་མེད་པ་ནས་ད་ལྟའི་བར་དུ་གྲངས་དང་ཚད་ཀྱིས་གཞལ་དུ་མེད་པ། དུས་ཀྱི་ཚད་འཇལ་རྒྱུ་མེད་པ། ད་འཁོར་བ་འདི་ལ་ཡང་བདེ་སྡུག་གི་གནས་ཚུལ་དང་། བདེ་འགྲོ་དང་ངན་འགྲོའི་སྐྱེ་བ་བསམ་གྱིས་མི་ཁྱབ་པ་ཅིག་བླངས་ཟིན་པ་ཡིན་ན་ཡང་། ད་དུང་སྡུག་བསྔལ་རྒྱ་མཚོའི་འཁོར་བ་འདི་ལ་ཡང་མཐའ་དེ་ཡོད་པ་ཅིག་མཐོང་གི་ཡོད་མ་རེད། ད་ཡོད་པ་མ་མཐོང་བ་འདི་ག་རེ་རེད་ཅེ་ན། སྡུག་བསྔལ་ཐམས་ཅད་ཀྱི་རྩ་བར་གྱུར་པའི་མ་རིག་པ་དེ། དེ་དང་འཛིན་སྟངས་དངོས་སུ་འགལ་བའི་རིག་པ་ཡེ་ཤེས་ཀྱིས་རྩད་ནས་གཅོད་མ་ཐུབ་པ་ཡིན་ན། ཁོ་རང་འགགས་སུ་འགྲོ་ཡ་མེད་པ་ཅིག། རྟེན་འབྲེལ་ཡན་ལག་12ཀྱི་སྒོ་ནས་འཁོར་བ་འཁོར་ཚུལ་ལ་བལྟས་པ་ཡིན་ན་ཡང་། འབྲས་དུས་ཀྱི་རྟེན་འབྲེལ་འཁོར་བ་གཅིག་གི་རིང་ལ་ཡ། རྒྱུ་དུས་ཀྱི་རྟེན་འབྲེལ་གྲངས་ལས་འདས་པ་ཅིག་བསགས་ཏེ་གསོག་བཞིན་པ་དེ། ང་ཚོས་ཐད་ཀར་མཐོང་ཐུབ་ཡ་ཅིག་རེད། མ་གཏོགས་དེ་ལུང་དང་རིགས་པས་སྒྲུབ་དགོས་ཡ་ཅིག་ཡོད་མ་རེད། ཉི་མ་རེ་རེ་བཞིན་དུ་འཁོར་བ་འཕེན་བྱེད་ཀྱི་ལས་མཐུ་དང་ལྡན་པ་ག་ཚོད་དེ་ག་ཚོད་བསགས་ཡོད་པ་དེ། ང་ཚོས་རྒྱུན་དུ་ད་ཉམས་མྱོང་གི་ནང་ལ་ཡོད་བསྡད་པ་ཅིག་རེད། དེ་འདྲ་ཡིན་ཙང་དེ་ལྟ་བུའི་སྡུག་བསྔལ་རྒྱ་མཚོ་མཐའ་མེད་པ་འདི་ནང་བྱིང་བ་ལ་ཡ་ག་རེ་བྱས་ནས་འཇིགས་པ་ཅིག་ཡོད་མ་རེད། ག་རེ་བྱས་ནས་འཇིགས་པ་ཅིག་མེད་པ་དེ་ཞིབ་ཏུ་བརྟགས་པ་ཡིན་ན། སྡུག་བསྔལ་ལ་སྡུག་བསྔལ་དུ་མ་མཐོང་བའི་རྒྱུ་མཚན་གྱིས་འཇིགས་པ་མི་སྐྱེ་བ་རེད། སྡུག་བསྔལ་ལ་སྡུག་བསྔལ་དུ་མཐོང་བ་དེ་ཡང་དཀའ་ལས་ཁག་པོ་ཅིག་ཡོད་ཡིན་པ་རེད། སྤྱིར་སྡུག་བསྔལ་གྱི་སྡུག་བསྔལ་དང་། སྡུག་བསྔལ་གྱི་སྡུག་བསྔལ་ཙམ་ལ་སྡུག་བསྔལ་མཐོང་བ་དེ་དུད་འགྲོ་ལ་ཡོད་རེད། འགྱུར་བའི་སྡུག་བསྔལ་ལ་སྡུག་བསྔལ་མཐོང་བ་དེ་ཕྱི་རོལ་པ་དང་བསམ་གཏན་པ་ལ་ཡོད་རེད། ཁམས་གོང་མའི་སྐྱེ་བ་སྡུག་བསྔལ་དེ་ཚོ་ནང་ལ་ཡོད་པ་ཅིག་རེད། ཡིན་ནའི་ཁྱབ་པ་འདུ་བྱེད་ཀྱི་སྡུག་བསྔལ་འདི་ཡང་སྡུག་བསྔལ་དུ་མཐོང་བ་དེ། ནང་པའི་བསྟན་པ་ལ་ཞུགས་ནས། འཁོར་བའི་སྡུག་བསྔལ་དྲུག་དང་བརྒྱད་ལ་སོགས་པ་དེ་ཤེས་མཁན་ཅིག་མེད་པ་ཡིན་ན། ངོ་སྤྲོད་མཁན་ཅིག་མེད་པ་ཡིན་ན། ཁྱབ་པ་འདུ་བྱེད་སྡུག་བསྔལ་སྡུག་བསྔལ་མཐོང་ཡ་དེ་ཁག་པོ་ཡིན་པ་རེད། དེ་འདྲ་ཡིན་ཙང་ཁྱབ་པ་འདུ་བྱེད་སྡུག་བསྔལ་ལ་སྡུག་བསྔལ་དུ་མཐོང་བའི་གཞི་གཙོ་བོ་རབ་དེ། རྟེན་འབྲེལ་ཡན་ལག་12ཀྱི་སྒོ་ནས་ རང་དབང་མེད་པ་ག་འདྲ་ཞིག་ནས་ཁོ་ཡོད་པ་དང་། ཁོ་རའི་འབྲས་བུ་ཐམས་ཅད་དེ་མདོར་བསྡུས་ན། སྡུག་བསྔལ་གྱི་སྡུག་བསྔལ་དང་འགྱུར་བའི་སྡུག་བསྔལ། ཁྱབ་པ་འཇིག་པའི་སྡུག་བསྔལ་གསུམ་གང་རུང་ལས་མ་འདས་པ་ཅིག་མ་གཏོགས། དོན་དམ་དངོས་གནས་དྲང་གནས་ཀྱི་བདེ་བ་རང་ཡིན་པའི་དངོས་པོ་ཅིག་རྩ་བ་ནས་མེད་པ་དེ་ར་འཕྲོད་ཐུབ་ཡ་ཅིག་རེད། དེ་འདྲ་ཡིན་ཙང་དེ་ལྟ་བུའི་འཁོར་བ་སྡུག་བསྔལ་རྒྱ་མཚོ་ཆེན་པོ་འདི་ལས་འཇིགས་པའི་ངེས་འབྱུང་གི་བསམ་པ་ཅིག་མ་མཆིས་པ་ཡིན་ན། མ་འོངས་པ་ལ་ཡང་སྡུག་བསྔལ་འདི་ལས་ཐར་བའི་ཐབས་མེད་པ་རེད། གལ་སྲིད་སྡུག་བསྔལ་གྱི་སྡུག་བསྔལ་དང་འགྱུར་བའི་སྡུག་བསྔལ་ལ་ངེས་པར་འབྱུང་བའི་བློ་ཅིག་ཡོད་པ་ཡིན་ན། ངེས་པར་འབྱུང་བའི་བློ་དེ་ཡིས་ཁྱབ་པ་འདུ་བྱེད་སྡུག་བསྔལ་ལ་ངེས་པར་འབྱུང་བའི་བློ་ཡང་དྲང་ཐུབ་ཡ་ཅིག་རེད། གང་ཡིན་ཟེར་ན། སྡུག་བསྔལ་གཉིས་ཀྱི་རྟེན་གྱུར་པའི་ཟག་བཅས་ཉེར་ལེན་གྱི་ཕུང་པོ་དེ་ཁྱབ་པ་འདུ་བྱེད་སྡུག་བསྔལ་རེད། ཁྱབ་པ་འདུ་བྱེད་སྡུག་བསྔལ་མ་སྤངས་པའི་བར་དུ། སྡུག་བསྔལ་གྱི་སྡུག་བསྔལ་དང་འགྱུར་བའི་སྡུག་བསྔལ་སྤང་མི་ཐུབ་པ་དེ་མཐོང་བ་ཡིན་ན། ཨ་ནི་གཞི་ནས་ཁྱབ་པ་འདུ་བྱེད་སྡུག་བསྔལ་ནི་ཡང་ཡིད་འབྱུང་བའི་བློ་ཅིག་སྐྱེ་ཐུབ་ཡ་རེད། དེ་འདྲ་ཡིན་ཙང་སྟོན་པ་ཐུགས་རྗེ་ཅན་གྱིས་ཆོས་ཀྱི་འཁོར་ལོ་ཐོག་མར་བསྐོར་བའི་སྐབས་ལ་ཡང་། བདེན་པ་བཞི་ལ་ཡང་ཁྱད་ཆོས་མི་འདྲ་བ་རེ་རེ་སྦྱར་བྱས་སྡུག་བསྔལ་ཞི་བར་བྱ་བ། ཀུན་འབྱུང་སྤང་བར་བྱ། འགོག་པ་མངོན་དུ་བྱ། ལམ་བསྒོམ་པར་བྱ་ཟེར་ནས། བདེན་པ་བཞི་པོ་རེ་རེ་ལ་ཡང་ཐུན་མོང་མ་ཡིན་པའི་ཁྱད་ཆོས་རེ་རེ་སྦྱར་ནས་གསུང་ཡག་གི་དོན་དག་དེ་རེད། སྡུག་བསྔལ་མ་མཐོང་བའི་བར་དུ་སྡུག་བསྔལ་ལ་ཡིད་འབྱུང་བའི་ངེས་པ་ཅིག་ཡོད་མ་རེད། ཀུན་འབྱུང་མ་སྤངས་པའི་བར་དུ་སྡུག་བསྔལ་འགོག་ཐུབ་ཀྱི་ཡོད་མ་རེད། ལམ་མ་བསྒོམས་པ་ཡིན་ན་འགོག་པ་མངོན་དུ་མི་བྱེད་ཡ་རེད། འགོག་པ་མངོན་དུ་བྱེད་པ་དེ་ད་མཐར་ཐུག་གི་དམིགས་ཡུལ་ལྟ་བུ་རེད། དེ་འདྲ་ཡིན་ཙང་སྡུག་བསྔལ་ཤེས་པར་བྱ་བ་དེ་གལ་ཆེན་པོ་རེད། དེ་འདྲ་ཡིན་ཙང་ཀུན་འབྱུང་འཁོར་བའི་མཇུག་རིང་དང་། སྡུག་བདེན་འཁོར་བའི་ཉེས་དམིགས་དང་ཀུན་འབྱུང་འཁོར་བའི་མཇུག་རིང་གཉིས་པོ་དེ། ཕན་ཚུན་ལྟོས་གྲུབ་སྒོ་ནས་གཅིག་ལ་གཅིག་འཇུག་གི་ཚུལ་དུ་བསྒོམས་པ་ཡིན་ན་དེ་བློར་བྱེད་ཐུབ་ཡ་ཅིག་རེད་མ་གཏོགས། སྡུག་བདེན་འཁོར་བའི་ཉེས་དམིགས་མཐོང་པ་ཡིན་ན་ཡང་ཀུན་འབྱུང་འཁོར་བའི་མཇུག་རིང་དེ་ཞིབ་ཚགས་པོ་ཞིག་མ་ཤེས་པ་ཡིན་ན། འཇུག་པའི་རིམ་པ་དང་ལྡོག་པའི་རིམ་པ་མ་རྟོགས་པ་ཡིན་ཙང་དེ་འདྲ་ལྡོག་པའི་ཐབས་བྱེད་མི་ཐུབ་པ་ཆགས་འདུག་པ་རེད། དེ་འདྲ་ཡིན་དུས་སྐབས་ལ་ཡང་ཀུན་འབྱུང་འཁོར་བའི་མཇུག་རིང་དེ་ངེས་པར་དུ་ཤེས་དགོས་པ་ཅིག་རེད། དེ་འདྲ་ཡིན་ཙང་ད་དལ་བའི་རྟེན་བཟང་ལན་གཅིག་ཐོབ་པའི་སྐབས་འདི་ལ་ཡང་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་ཐར་བའི་ཐབས་ཅིག་ངེས་པར་བྱེད་དགོས་འདུག། དེ་ཐོབ་པར་བྱ་ཡི་དེ་ཐར་བར་བྱེད་པའི་ཐབས་བྱེད་པའི་ཆེད་དུ། དེ་ནས་དམ་པའི་ཆོས་ཟབ་མོ་ཉན་ཉན་པ་དང་། རང་ཉིད་འཁོར་བ་ལས་ཐར་ཙམ་བྱུང་བ་ཡིན་ན་ཡང་དེ་ཙམ་གྱིས་མི་ཆོག་པར་མ་རྒན་སེམས་ཅན་ཐམས་ཅད་རང་ལ་དྲིན་ཅན་པའི་མ་རྒན་ཤ་སྟག་ཡིན་ཙང་དེ་ཚོ་ཡང་འཁོར་བ་ལས་ཐར་བར་བྱེད་དགོས་འདུག། དེ་ཡིན་ཙང་སངས་རྒྱས་ཀྱི་གོ་འཕང་ངེས་པར་དུ་སྒྲུབ་དགོས་པ་ཅིག་རེད། སངས་རྒྱས་ཀྱི་གོ་འཕང་སྒྲུབ་པའི་ཆེད་དུ་དམ་པའི་ཆོས་ཟབ་མོ་གསན་སྙམ་པའི་ཀུན་སློང་བྱང་ཆུབ་ཀྱི་སེམས་བཅོས་མ་ཚུན་ཆད་གསལ་བཏབ་ནས་གསན་དགོས་པ་ཅིག་འདུག་སེ་ཡིན། ད་གང་གསན་པར་བྱ་བའི་ཆོས་ནི་གལ་སྲིད་ཞུས་པ་འཕགས་པ་སཱ་ལུ་ལྗང་པའི་མདོ་ཞེས་བྱ་བའི། འཕགས་པ་སཱ་ལུ་ལྗང་པ་ཞེས་བྱ་བའི་ཐེག་པ་ཆེན་པོའི་མདོ་དེ་ཡི་ཟབ་བཤད་མདོར་བསྡུས་ཙམ་འབུལ་བའི་སྐབས་སུ་བབ་པ་ཅིག་འདུག་སེ་རེད། དེ་ལ་ཡང་དོན་བསྡུས་ས་བཅད་ཀྱི་དབང་དུ་བྱས་པ་ཡིན་ན། ཁ་སང་ཞུས་པ་ནང་བཞིན་རེད། དགོས་པ་དང་འདོད་པའི་དོན་དང་། ཚིག་གི་དོན་དང་། མཚམས་སྦྱོར་དང་། དགེ་བའི་ལན། ད་དེ་བྱས། དང་པོ་མདོ་འདིའི་བསྡུས་པའི་དོན་ནི་ཡང་གླེང་གཞི་དང་གླེང་སློང་བ་དང་། ཡོངས་སུ་ཤེས་པར་བྱ་བའི་དངོས་པོ་དང་། ཡོངས་སུ་ཤེས་པ་དེ་ཡོངས་སུ་ཤེས་པ་དང་། ཡོངས་སུ་ཤེས་པའི་འབྲས་བུ། དེ་ཇི་ལྟར་ཡོངས་སུ་ཤེས་པའི། དེ་ཇི་ལྟར་ཡོངས་སུ་ཤེས་པར་བྱ་བ། མདོ་ཡི་དགོས་པ་བྱས། རྩ་བའི་ད་བསྡུས་དོན་བདུན་ཡོད་པ་དེའི་ནང་ནས་ད་ཐོག་མ་གླེང་གཞི་དེ་ཁ་སང་ད་ཞུ་བཞིན་པའི་སྐབས་རབ་ཅིག་རེད། ད་སྤྱིར་བཏང་ང་རང་ཚོའི་བོད་འགྲེལ་གྱི་ས་བཅད་བཀྲམ་སྟངས་ནང་བཞིན་བྱས་པ་ཡིན་ན། མཚན་གྱི་དོན་འགྱུར་གྱི་ཆ། གཞུང་གི་དོན་ཟེར་དེ་རེ་བྱས། མཚན་གྱི་དོན་དང་འགྱུར་གྱི་ཆ་ཟེར་བསྐྱོན་ཟིན་པ་བྱས། ད་གཞུང་གི་དོན་ལ་ཡང་རྣམ་པ་བདུན་བྱས་ནས། ད་གླེང་གཞི་འདི་ག་དག་གི་ཐོས་པ་དུས་ཅི་ན་ཞེས་པ་ནས། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་རབ་གཏུམ་པོ་ཐབས་ཅིག་ཏུ་བཞུགས་མཛད་པ་དེ་ད་མདོར་བསྡུས་སེམས་ཟིན་པ་བྱས། ད་དེའི་ཚེ་ཤཱ་རིའི་བུས་ཟེར་ཡ་དེ་ནས་མར་གླེང་བསླང་བ་དེ་རེད། རྩ་བའི་དོན་ཚན་གཉིས་པ། དེའི་ཚེ་ན་ཚེ་དང་ལྡན་པ་ཤཱ་རིའི་བུས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པས་བགྲོད་པར་བྱ་བའི་ས་ཕྱོགས་ག་ལ་བར་དུ་སོང་སྟེ་ཕྱིན་ནས་ཕན་ཚུན་ཡང་དག་པར་དགའ་བར་བྱ་བའི་གཏམ་རྣམ་པ་མང་པོ་བྱས་ནས་འདུས་ཏེ་གཉིས་ཀ་འདུ་ལི་ལ་འཁོད་འདུག། ད་བཅོམ་ལྡན་འདས་འཁོར་དང་བཅས་པ་བཞུགས་པའི་འཁོར་དེ་ཉིད་ཀྱི་ནང་ནས། དགྲ་བཅོམ་པ་ཤཱ་རིའི་བུ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པ་ག་བ་ཕེབས་པ་དེའི་ས་ཕྱོགས་ལ་ཕྱིན་ནས་ཕན་ཚུན་ཡང་དག་པར་དགའ་བར་བྱ་བའི་གཏམ་རྣམ་པ་མང་པོ་བྱས་ཏེ་གཉིས་ཀ་འདུ་ལི་ལ་འདུག་ཟེར་བྱས་ནས། ད་དེའི་གླེང་བའི་ཚུལ་དེ་རེད། གླེང་མཁན་དེ་ཤཱ་རིའི་བུ་དང་གླེང་བྱམས་པ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པ་ཟེར་རེད། ཤཱ་རིའི་བུ་དེ་སྟོན་པའི་རྗེས་འཇུག་དང་པོའི་གྲས་ན་ཚུད་ཀྱི་ཡོད་རེད། ལྔ་སྡེ་གི་རྗེས་ལ་ཡ་ད་ཕལ་ཆེར་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་པོ་དེ་གལ་སྲིད་པ་ནང་བཞིན་ཆོས་ཀྱི་འཁོར་ལོ་དང་པོ་བསྐོར་བའི་རྗེས་ལ་སངས་རྒྱས་ཡུལ་ཝཱ་ར་ཎ་སི་ནས་རྒྱལ་པོའི་ཁབ་ལ་ཕྱིར་ལོག་གནང་། རྒྱལ་པོའི་ཁབ་ལ་ཕྱིར་ལོག་གནང་བའི་རྗེས་ལ་ཡང་རིང་པོ་མ་ཐོགས་པར་ཤཱ་རིའི་བུ་དང་མོའུ་འགལ་གྱི་བུ་སངས་རྒྱས་ཀྱིས་བཏུལ་ནས་མཆོག་ཟུང་གཉིས་པོ་དེ་ལྔ་སྡེའི་རྗེས་དང་ད་འོད་སྲུང་ཞིག་གི་འཁོར་དུ་བྱས་ཏེ་མང་ཆེ་བ་ཅིག་འདུས་ཟིན་པ་རེད། འོད་སྲུང་། ཆུ་ཀླུང་འོད་སྲུང་དང་། སྟེང་ཆེན་ག་ཡ་འོད་སྲུང་གསུམ་པོ་དེ་སངས་རྒྱས་ཝཱ་ར་ཎ་སི་ནས་རྡོ་རྗེ་གདན་ལ་ཕེབས་པའི་ལམ་ཞོར་ལ་ཡ་ཆོས་ལ་འཛུལ་བ་རེད། ཨ་ནི་དེའི་རྗེས་ལ་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་པོ་དེ་རང་གི་བླ་མ་ཡང་དག་རྒྱལ་བ་ཅན་འདས་པའི་རྗེས་ལ་ཡ། ཡང་དག་རྒྱལ་བ་ཅན་འདས་པའི་རྗེས་ལ་ཡ་སངས་རྒྱས་ཀྱི་དྲུང་དུ་སོང་བྱས་ནས་གསུངས་པ་ནང་བཞིན། ཐོག་མར་ཤཱ་རིའི་བུས་སངས་རྒྱས་མཇལ་ཡ་དང་། ཨ་ནི་དེའི་རྗེས་ལ་ཡ་ཤཱ་རིའི་བུ་སྤྱི་དང་ཁོ་རང་འཁྲུངས་ཡུལ་བྱས་པ་ཡིན་ན་རྒྱལ་པོའི་ཁབ་ཏུ་ཐག་ཉེ་པོ། ད་ལྟ་ནཱ་ལེནྡྲའི་གྲོང་ཟེར་ཡ་དེའི་ནང་ནས་འཁྲུངས་པ་རེད། ཁོང་གི་མཚན་ངོ་མ་ལ་ཡ་ཉེ་རྒྱལ་ཞུ་བ་རེད། མ་གི་མཚན་ལ་ཤཱ་རི་ཀ་ཞེས་པ་ཡིན་ཙང་ཤཱ་རིའི་བུ་ཞེས་པ་དེ་མ་ཡི་མཚན་ནས་དྲངས་པ་ཅིག་རེད། དེ་ནས་ཤཱ་རིའི་བུས་སྟོན་པ་བཙལ་ནས་ཕེབས་པའི་སྐབས་ལ་ཡ། སྟོན་པས་ཤཱ་རིའི་བུ་དེ་སངས་རྒྱས་ཀྱི་འདུལ་དང་ཉན་ཐོས་ཀྱི་འདུལ་དཀོན་པའི་སྐབས་ལ་ཡ་ཉན་ཐོས་ཀྱི་འདུལ་བ་གཟིགས་ནས་འཕགས་པ་རྟ་ཐུལ་ལ་ཡ་ཤཱ་རིའི་བུ་འདུལ་བ་མངགས་བྱས་ནས་འཕགས་པ་རྟ་ཐུལ་མཇལ་ནས་ཤཱ་རིའི་བུ་རྟ་ཐུལ་གྱི་མཚན་རྟ་ཐུལ་གྱི་མདུན་ནས་རྟེན་འབྲེལ་སྙིང་པོའི་ཚིག་དེ་གསན་ནས་དེ་དགྲ་བཅོམ་པའི་གོ་འཕང་ཐོབ་པ་རེད། དེ་ནས་བྱས་ནས་ཇི་སྲིད་འཚོ་ཡི་བར་དུ་སངས་རྒྱས་ཀྱི་ཞབས་འདྲེན་དུ་ག་དུས་ཡིན་ནའང་མཉམ་དུ་ཡོད་པ་ཅིག་རེད། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པ་དེ་སྟོན་པ་ཤཱཀྱའི་དབང་པོ་དང་ཐུགས་བསྐྱེད་པའི་དུས་ཕལ་ཆེར་མཉམ་པའི་བཟོ་འདྲ་ཅིག་རེད། སྐལ་བཟང་འདི་ཡི་རྣམ་འདྲེན་སྟོང་བྱུང་ཡ་ཡོད་པའི་ནང་ནས་བཞི་པ་ཤཱཀྱ་ཐུབ་པ་དང་ལྔ་པ་བྱམས་པ་མགོན་པོ་བྱས་ནས་རྣམ་འདྲེན་ལྔ་པའི་གྲངས་ལ་བྱས་པ་བྱས། ངེས་པའི་དོན་དུ་བྱས་ན་བསྐལ་པ་གྲངས་མེད་པའི་སྔོན་ནས་སངས་རྒྱས་གོ་འཕང་བརྙེས་ཟིན་པ་ཡིན་ན་ཡང་བྱང་ཆུབ་སེམས་དཔའི་ཚུལ་བཟུང་ནས་འགྲོ་བའི་དོན་མཛད་བཞིན་པ་དང་། དེ་ནས་རིང་པོར་མ་ཐོགས་པར་ཤཱཀྱ་ཐུབ་པའི་བསྟན་པ་ཉམས་པའི་རྗེས་ལ་ཡང་རྣམ་འདྲེན་ལྔ་པའི་ཚུལ་དུ་ཆོས་ཀྱི་སྒྲོན་མེ་མཛད་པ་བསྟན་ནས་ཕེབས་ཡ་བྱས། ད་ལྟའི་གནས་སྐབས་ལ་དགའ་ལྡན་དུ་ལྷ་ཡི་བུ་དམ་པ་ཏོག་དཀར་པོའི་རྒྱལ་ཚབ་ངོ་བོ་ལ་བཞུགས་པ་བྱས། རྒྱལ་བའི་རྒྱལ་ཚབ་བྱམས་པ་མགོན་པོ་ཟེར། མི་ཕམ་མགོན་པོ་ཟེར། མི་ཕམ་མགོན་པོ་དང་བྱམས་པ་མགོན་པོའི་ཐུན་མོང་མ་ཡིན་པའི་ཁྱད་ཆོས་ར་བོ་དེ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པས་བྱམས་པ་ཆེན་པོའི་བློ་ལ་གཙོ་བོར་མཛད་ནས་སེམས་ཅན་བདེ་བ་ལ་སྦྱོར་འདོད་པའི་བྱམས་པ་ཚད་མེད་ཀྱི་ཉམས་ལེན་གཙོ་བོར་མཛད། བྱམས་པ་རང་གི་ཐོག་ནས་བྱང་ཆུབ་སེམས་དང་ཕ་རོལ་ཕྱིན་པ་དྲུག་ལ་སོགས་བསླབ་པའི་ཚུལ་མཛད་པ་དེ་འདྲ་ཅིག་ཡིན་པ་རེད། སྤྱན་རས་གཟིགས་སྙིང་རྗེ་གཙོ་བོར་མཛད་པ་ཅིག་རེད། བྱང་ཆུབ་སེམས་དཔའ་སོ་སོའི་རང་རང་གི་ཐུན་མོང་མ་ཡིན་པའི་ཉམས་སུ་བཞེས་ཚུལ་དང་། དོན་མཛད་ཚུལ་མི་འདྲ་བ་སྣ་ཚོགས་ཡོད་བསྡད་པ་ཅིག་རེད། བྱས་ཙང་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པ་དེ་སྟོན་པ་རྣམ་འདྲེན་ཤཱཀྱ་ཐུབ་པའི་འཁོར་གྱི་ནང་ལ་གཙོ་བོ་དང་ལྷག་པར་དུ་ཤེར་ཕྱིན་གྱི་མདོའི་རྒྱ་ཆེན་སྤྱོད་བརྒྱུད་ཀྱི་རིམ་པའི་བཀའ་བབས་པ་དང་རྒྱ་ཆེན་སྤྱོད་པའི་རྒྱུད་ཀྱི་རྒྱུན་འཛིན་ལྟ་བུ་དེ་བྱམས་པ་རེད། འཇམ་པའི་དབྱངས་དེ་ཟབ་མོ་ལྟ་བའི་རྒྱུད་ཀྱི་རྒྱུན་འཛིན་ལྟ་བུ་དེ་རེད། སྤྱིར་བཏང་ཤེར་ཕྱིན་ལ་ཡང་དངོས་བསྟན་སྟོང་ཉིད་ཀྱི་རིམ་པ་དང་སྦས་དོན་དངོས་བསྟན་གྱི་རིམ་པ་གཉིས་ཡོད་པའི་ནང་ནས་དངོས་བསྟན་སྟོང་ཉིད་ཀྱི་རིམ་པ་དེ་གཙོ་བོར་ཁྱབ་སྤེལ་མཛད་ཡ་དེ་འཇམ་པའི་དབྱངས་ཀྱི་ལ་བཀའ་བབས་པ་དང་། སྦས་དོན་དངོས་བསྟན་གྱི་རིམ་པ་དེ་གཙོ་བོར་བྱམས་པ་ལ་བཀའ་བབས་པ། དེ་འདྲ་ཡིན་ཙང་སྦས་དོན་དངོས་བསྟན་གྱི་རིམ་པ་གསལ་བར་བྱེད་པ་ལ་བྱམས་པའི་བྱམས་ཆོས་སྡེ་ལྔ། དེ་ལ་ཡང་ཤིང་རྟའི་སྲོལ་འབྱེད་འཕགས་པ་ཐོགས་མེད་ཀྱིས་ས་སྡེ་ལ་སོགས་པ་བརྩམས་ནས་སྦས་དོན་དངོས་བསྟན་གྱི་རིམ་པ་འཛམ་གླིང་ལ་དར་སྲོལ་གསུངས་པ་རེད་པས། འཇམ་པའི་དབྱངས་ཀྱིས་དངོས་བསྟན་སྟོང་ཉིད་ཀྱི་རིམ་པ་འཇམ་པའི་དབྱངས་ནས་དཔལ་མགོན་འཕགས་པ་ཀླུ་སྒྲུབ་ཀྱི་དབུ་མ་རིགས་པའི་ཚོགས་དྲུག་ལ་སོགས་པ་བརྩམས་ནས་ཟབ་མོ་ལྟ་བའི་རྒྱུད་ཀྱི་སྲོལ་འབྱེད་པར་མཛད་པ་ད་དེ་གང་ཡོངས་གྲགས་ཅིག་རེད་པ། བྱས་ཙང་ཤཱ་རིའི་བུ་དེ་ཤེས་རབ་ཅན་གྱི་མཆོག་དང་མཆོག་ཏུ་ལུང་བསྟན་པ་རེད། བྱམས་པ་དེ་བྱམས་པའི་ཏིང་ངེ་འཛིན་བསྒོམ་པ་ལ་མཆོག་ཏུ་གྱུར་པ་དང་། རྒྱ་ཆེན་སྤྱོད་པའི་རྒྱུད་ཀྱི་རྒྱུན་འཛིན་ལྟ་བུ་འོ་འདུག་ཟེར་ནས་ད་ད་ལྟ་འདི་སཱ་ལུ་ལྗང་པའི་མདོ་ཞེས་པ་དེ་བྱམས་པ་དང་ཤཱ་རིའི་བུའི་བགྲོ་གླེང་གི་བྱིན་གྱིས་བརླབས་པའི་བཀའ་ཅིག་འདུག་སེ་བྱ་དགོས་པ་རེད། ཆེན་པོ། བྱམས་པས་བགྲོད་པར་བྱ་བའི་ཕྱོགས་ག་ལ་བ་དེར་ཕྱིན་ནས། ད་སངས་རྒྱས་ཅང་མི་གསུང་བའི་ཚུལ་གྱིས་བཞུགས་ཡོད་པ་ཡིན་ཙང་། གོང་གླེང་གཞིའི་ནང་ལོགས་ལས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་རབ་ཏུ་མང་པོ་དང་ཐབས་གཅིག་ཏུ་བཞུགས་ཏེ། སངས་རྒྱས་བཞུགས་པའི་ཚུལ་དེ་ལ་ཡང་། བསྟན་བཅོས་ཁག་གི་ནང་ལ་བཞུགས་གསུངས་པ་རེད། སྤྱོད་ལམ་བཞི་གི་ནང་ནས་བཞུགས་པ་ཟེར་དུས་སྐབས་ལ། བཞེངས་པ་དང་འཆག་པ་དང་། བཞུགས་པ་དང་བཞུགས་པ་ཟེར་ནས་འགྲོ་བཞིན་འདུག། བཞིའི་སྤྱོད་ལམ་གྱི་ནང་ལ་འདུག་ཟེར་ཡ་དེ་བཞུགས་ཟེར་ཡ་དེ་ད་ཞེ་ས་གི་ཚུལ་རེད་པ། ད་དེ་མ་ཡིན་པའི་བཞུགས་ཚུལ་ནང་དུ་ཡང་དག་འཇུག་ལ་བཞུགས། ཏིང་ངེ་འཛིན་ལ་སྙོམས་པར་ཞུགས་པ་དང་། ཆོས་སྟོན་ཏེ་བཞུགས་པ། དེ་འདྲའི་བཞུགས་ཚུལ་དང་ཚུལ་གསུངས་པ་རེད། སྤྱིར་བཏང་སངས་རྒྱས་ཀྱི་ས་ལ་ཡང་མཉམ་པར་མ་བཞག་པའི་སྐབས་ཡོད་མ་རེད་དེ། ཡིན་ན་ཡང་གདུལ་བྱའི་སྣང་ཚུལ་ལ་ཡང་ཏིང་ངེ་འཛིན་ཅི་རགས་པ་ལ་སྙོམས་པར་ཞུགས་པའི་སྐབས་དང་ཏིང་ངེ་འཛིན་ཅི་རགས་པ་ལ་སྙོམས་པར་མ་ཞུགས་པའི་སྐབས་སྣ་ཚོགས་ཡོད་བསྡད་པ་ཞིག་རེད། དཔེར་ན་ཤེས་རབ་སྙིང་པོ་གསུངས་པའི་སྐབས་ལ་ཡང་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ལ་སྙོམས་པར་ཞུགས་ཏེ། ཅེས་ཏིང་ངེ་འཛིན་ཅི་རགས་པ་དེ་དང་དེ་བཞིན་གྱི་མདོ་སྡེ་ཅི་རགས་པ་སྣ་ཚོགས་ལ་ཡང་ཏིང་ངེ་འཛིན་ཅི་རགས་པ་སྣ་ཚོགས་ལ་སྙོམས་པར་ཞུགས་པའི་ཚུལ་ཡོད། ད་ད་ལྟ་འདི་རབ་ཏུ་མང་པོ་ཐབས་གཅིག་ཏུ་བཞུགས་ཏེ་ཟེར་ཡ་ཕལ་ཆེར་སྤྱོད་ལམ་བཞིའི་སྒོ་ནས་བཞུགས་པ་དེ་རེད། ཆོས་གསུང་གི་ཡོད་མ་རེད། ཅང་མི་གསུང་བའི་ཚུལ་སྤྱོད་ལམ་བཞིའི་ཚུལ་ནས་བཞུགས་པ་དེ་རེད། ནི་བྱམས་པ་ག་པར་ཕེབས་ས་དེ་ལ་ཡང་ཤཱ་རིའི་བུ་ཕྱིན་ནས་ཕན་ཚུན་ཡང་དག་པར་དགའ་བའི་གཏམ་རྣམ་པ་མང་པོ་བྱས་ཏེ། ད་ཐོག་མར་མཇལ་བའི་སྐབས་ལ་ཡང་ཕན་ཚུན་ཡང་དག་པར་དགའ་བའི་གཏམ་རྣམ་པ་མང་པོ་བྱས་ཚུལ་དེ་སྐབས་དེ་དུས་རྒྱ་གར་གྱི་ཡུལ་སྲོལ་དང་མཐུན་པ་བྱས་ནས་སྣ་ཚོགས་ཅིག་ཡོད་རེད། ཁམས་བཟང་པོ་ཡིན་མིན་སྐད་ཆ་དྲི་ཡ་དང་། སེམས་ཞི་བར་གནས་མིན་ལ་སོགས་པའི་སྐད་ཆ་དྲི་ཡ་ལ་ནང་འོ་དེ་འདྲའི་གི་དེ་མིན་དགའ་བར་བྱེད་པའི་གཏམ་ཅི་རིགས་པ་ཅིག་ཡོད་རེད། གཉིས་ཀ་དུ་ལི་ལ་འཁོད་འདུག། ཀ་མ་ལ་ཤཱི་ལའི་འགྲེལ་པ་བྱོན་པའི་སྐབས་ལ་དུ་ལི་ལ་འཁོད་འདུག་ཞུ་ཡ་དེ་ གདན་བྱེ་བྲག་གདན་ཕལ་པ་ཅིག་ལ་གུས་པ། གདན་བཟང་པོ་ལ་མ་གུས་པ། དེ་འདྲ་ཞིག་འབྲེལ་བ་བྱུང་འདུག། དེ་དང་ལྡན་པ་དེའི་ཚེ་ན་ཚེ་དང་ལྡན་པ་ཤཱ་རིའི་བུས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པ་ལ་འདི་སྐད་ཅེས་སྨྲས་སོ། ད་དེ་མི་དགོས་པ་གང་ཡང་མི་འདུག། ཤཱ་རིའི་བུས་བྱམས་པ་ལ་འདི་ཞུས་པ་རེད། བྱམས་པ། དེང་འདིར། བྱམས་པ་ཞེས་བོས་ནས། བྱམས་པ་ཞེས་པ་དེ་འབོད་སྒྲ་རེད། བོས་ནས། དེང་འདིར། ད་ལྟའི་གནས་སྐབས་འདི་ལ་ཡང་། འདས་པའི་དུས་སྔོན་མ་མ་ཡིན་པ། ད་ལྟ་བྱུང་མ་ཐག་པ་དེ་འདི་ལ་ཡང་། བཅོམ་ལྡན་འདས་ཀྱིས། བཅོམ་ལྡན་ཞེས་པ། སངས་རྒྱས་ཀྱི་མཚན་གྱི་བྱེ་བྲག་དང་། ད་བདུད་རྣམ་པ་བཞི་བཅོམ་པ་ཡིན་ཙང་བཅོམ་པ། ཕུན་སུམ་ཚོགས་པ་དྲུག་དང་ལྡན་པ་ཡིན་ཙང་ལྡན་པ། ད་དེ་ནང་བཞིན་ཡོངས་གྲགས་མདོ་འགྲེལ་པ་ཚང་མ་ལ་མི་འགྱུར་བ་བྱེད་པ་དེ་མི་ཚེ་གེ་ཞུ་མ་དགོས་པ་བྱེད། འདས་ཞེས་པ་དེ་ལེགས་སྦྱར་གྱི་སྐད་ལ་འདས་ཀྱི་སྐད་དོད་ཡོད་མ་རེད་དེ། བོད་ཀྱི་ལོ་ཙཱ་བ་ཚོས་བཅོམ་ལྡན་ཞེས་པའི་ཚིག་གཞན་པ་དང་མི་ནོར་ཡག་གི་ཆེད་དུ་སངས་རྒྱས་ཀྱི་མཚན་ལ་སྦྱར་བའི་སྐབས་ལ་འདས་ཞེས་པའི་ཚིག་དེ་ལ་དྭགས་སུ་གནས་པ་ཡིན་ཟེར་གསུང་གི་རེད། བྱས་ཙང་བོད་སྐད་དེ་འཛམ་གླིང་ལེགས་སྦྱར་གྱི་སྐད་ལས་ཕུན་སུམ་ཚོགས་པ་དང་ནུས་པ་ཆེ་བ་རབ་དེ་འདྲ་ཡོད་པའི་སྐབས་མང་པོ་ཡོད་རེད། བཅོམ་ལྡན་འདས་ཀྱིས་སཱ་ལུ་ལྗང་པའི་ཞིང་ལ་གཟིགས་ནས། སཱ་ལུ་ལྗང་པ་ཞེས་ཀྱི་འབྲས་ཀྱི་ཞིང་སྔོ་ལྡེང་ངེ་ཡོད་པ་དེ་ལ་གཟིགས་ནས། དགེ་སློང་རྣམས་ལ་མདོ་འདི་གསུངས་སོང་། ད་ལྟ་དུས་ཚོད་འདས་མ་ཐག་པའི་ནང་ལ་ཡང་ག་རེ་གསུངས་སོང་ཟེར་ན། དགེ་སློང་དག་སོས་རྟེན་ཅིང་འབྲེལ་པར་འབྱུང་བ་མཐོང་བ་དེས་ཆོས་མཐོང་ངོ་། སོས་ཆོས་མཐོང་བ་དེས་སངས་རྒྱས་མཐོང་ངོ་། ཞེས་དེ་སྐད་ཅེས་བཀའ་སྩལ་ནས་བཅོམ་ལྡན་འདས་ཅང་མི་གསུང་བར་གྱུར་ན། ད་དེ་བྱམས་པ་ལ་ཤཱ་རིའི་བུས་གནས་ཚུལ་དེ་གསུང་གི་ཡོད་རེད། ད་འདི་ལ་འདུག་སེ་བལྟས་པ་ཡིན་ན་སངས་རྒྱས་ཀྱིས་དེ་གསུངས་པའི་སྐབས་ལ་བྱམས་པ་ཁུར་དུ་མ་འདུས་པའི་བཟོ་འདྲ་ཞིག་འདུག་ཨང་། བྱམས་པས་དེ་མ་ཤེས་པར་བྱས། ཤཱ་རིའི་བུས་དེ་ཤེས་པ་ཡིན་ཙང་ཤཱ་རིའི་བུས་བྱམས་པ་ལ་ཡ། ད་ལྟ་འདས་མ་ཐག་པའི་དུས་ཚོད་འདི་ལ་ཡ། བཅོམ་ལྡན་འདས་ཤཱཀྱ་ཐུབ་པས་རྒྱལ་པོའི་ཁབ་ཀྱི་སཱ་ལུ་ལྗང་པའི་ཞིང་ལ་གཟིགས་ནས། དགེ་སློང་རྣམས་ལ་མདོ་འདི་ཞལ་ནས་གསུངས་སོང་། ག་རེ་གསུངས་སོང་ཟེར་ན། དགེ་སློང་དག་སོས་རྟེན་ཅིང་འབྲེལ་པར་འབྱུང་བ་མཐོང་བ་དེས་ཆོས་མཐོང་ངོ་། གང་ཟག་སུ་ཞིག་གིས་རྟེན་ཅིང་འབྲེལ་པར་འབྱུང་བ་ཞེས་པའི་དོན་མཐོང་ན་དེ་ཡིས་ཆོས་མཐོང་གི་རེད། ད་ཆོས་ཞེས་པ་དེ་ཚིག་དེ་དོན་མང་པོ་ལ་འཇུག་པ་ཅིག་རེད། དེ་ཡིན་ཙང་ཆོས་རྣམ་བཤད་རིགས་པའི་ནང་ལ་ཆོས་ནི་ཤེས་བྱ་ལམ་དང་ནི་ཟེར་དོན་10ལ་འཇུག་པ་གསུངས་ཡོད་རེད། བྱས་ཙང་སྐབས་འདིའི་ཆོས་མཐོང་ངོ་གསུངས་པ་དེ་ཆོས་ག་རེ་ཡིན་པ་དེ་གསལ་པོ་ཡོད་མ་རེད། སོས་ཆོས་མཐོང་བ་དེས་སངས་རྒྱས་མཐོང་ངོ་། ད་སོས་ཆོས་མཐོང་བ་དེ་གིས་སངས་རྒྱས་ཞེས་པ་གང་ཡིན་པ། ལྷག་པར་དུ་སྐུ་བཞིའི་བདག་ཉིད་ཀྱི་སངས་རྒྱས། ངོ་བོ་ཉིད་སྐུ་དང་ཡེ་ཤེས་ཆོས་ཀྱི་སྐུ་ལ་སོགས་པ་དེ་བྱས་ཏེ་མཐོང་ཐུབ་ཀྱི་རེད། དེ་ཙམ་གྱིས་གསུངས་ནས་བཅོམ་ལྡན་འདས་ཅང་མི་གསུང་བར་གྱུར་ན། དེ་ནས་བཅོམ་ལྡན་འདས་ཀྱིས་རྟེན་འབྲེལ་ག་རེ་ཡིན་པ་དང་། ཆོས་ག་རེ་ཡིན་པ་དང་། སངས་རྒྱས་ག་རེ་ཡིན་པ་དེ་མ་གསུངས་པ་བྱས་ནས་ཅང་མི་གསུང་བར་བྱས་ནས་བཞུགས་སོང་། ཅང་མི་གསུང་བར་གྱུར་ན་བྱམས་པ་བདེ་བར་གཤེགས་པས་བཀའ་སྩལ་བའི་དོན་དེ། བཀའ་སྩལ་བའི་མདོ་དེའི་དོན་ནི་ཅི། རྟེན་ཅིང་འབྲེལ་པར་འབྱུང་བ་ནི་གང་། ཆོས་ནི་གང་། སངས་རྒྱས་ནི་གང་། ཇི་ལྟར་རྟེན་ཅིང་འབྲེལ་པར་འབྱུང་བ་མཐོང་ན་ཆོས་མཐོང་། ཇི་ལྟར་ཆོས་མཐོང་ན་སངས་རྒྱས་མཐོང་། དེ་སྐད་ཅེས་སྨྲས་པ་དང་། ད་དྲི་བ་དེ་གསལ་པོ་འདུག་ག། རྟེན་ཅིང་འབྲེལ་པར་འབྱུང་བ་མཐོང་ན་གསུང་ཡག་གི་རྟེན་ཅིང་འབྱུང་བ་དེ་ག་རེ་རེད་ཟེར། ནི་གང་། ཆོས་ནི་གང་། རྟེན་ཅིང་འབྲེལ་པར་འབྱུང་བ་མཐོང་ན་ཆོས་མཐོང་གི་རེད་གསུང་ཡག་གི་ཆོས་དེ་ག་རེ་རེད། ཆོས་མཐོང་ན་སངས་རྒྱས་མཐོང་གི་རེད་གསུང་ཡག་གི་སངས་རྒྱས་དེ་ག་རེ་རེད། ཇི་ལྟར་རྟེན་ཅིང་འབྲེལ་པར་འབྱུང་བ་མཐོང་ན་ཆོས་མཐོང་། ཇི་ལྟར་ཆོས་མཐོང་ན། རྟེན་ཅིང་འབྲེལ་པར་འབྱུང་བ་མཐོང་ན་ཆོས་མཐོང་བའི་རྒྱུ་མཚན་ག་རེ་རེད། ག་འདྲ་ཞིག་མཐོང་གི་རེད། ཆོས་མཐོང་ན་སངས་རྒྱས་མཐོང་གི་རེད་ཟེར་ཡ་དེ་ག་འདྲ་བྱས་ནས་ཡོང་གི་རེད། སྤྱིར་བཏང་ཆོས་དང་རྟེན་འབྲེལ་དང་ཆོས་དང་སངས་རྒྱས་ཐ་དད་པའི་དོན་ཅིག་ཡིན་པ་ཡིན་ན། བུམ་པ་མཐོང་ན་ཀ་བ་མཐོང་གི་རེད་ཟེར་ན་འབྲེལ་མེད་དོན་གཞན་ར་ཆགས་འགྲོ་གི་རེད་བ། ཀ་བ་མཐོང་ན་ཐོ་བ་མཐོང་གི་རེད་ཟེར་ལབ་པ་ཡིན་ན་འབྲེལ་མེད་དོན་གཞན་ར་ཆགས་འགྲོ་གི་རེད་བ། བྱས་ཙང་རྟེན་ཅིང་འབྲེལ་བར་འབྱུང་བ་མཐོང་ན། ཆོས་མཐོང་གསུངས་དུས་སྐབས་ལ་ཆོས་དང་རྟེན་ཅིང་འབྲེལ་བར་འབྱུང་བ་གཉིས་ཀྱི་བར་གྱི་འབྲེལ་བ་ཅིག་གསལ་པོ་ཆགས་དགོས་པ་རེད། རྟེན་ཅིང་འབྲེལ་བར་འབྱུང་བ་མཐོང་བ་ལ་བརྟེན་ནས་ཆོས་མཐོང་ན་ཨ་ནི་དེ་སངས་རྒྱས་མཐོང་ཐུབ་ཡ་དེ་གང་ཡིན་པ་དང་། ཆོས་དང་སངས་རྒྱས་ཀྱི་བར་གྱི་འབྲེལ་ལམ་ག་འདྲ་ཅིག་ཡོད་པ། གང་ཆོས་མཐོང་བ་ལ་བརྟེན་ནས་སངས་རྒྱས་མཐོང་བའི་བྱ་བ་ཡོང་གི་ཡོད་པ་དེ་ག་འདྲ་ཞིག་སྒྲུབ་ཐུབ་ཀྱི་ཡོད་པ་དེ་འོ་དེ་དྲིས་གནང་བ་རེད། དེ་སྐད་ཅིག་སྨྲས་པ་དང་། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པས་ཚེ་དང་ལྡན་པ་ཤཱ་ར་དྭ་ཏིའི་བུ་ལ་འདི་སྐད་ཅེས་སྨྲས་སོ། འོ་ད་དེ་ཡན་ཆད་ཀྱི་གླེང་བསླང་བ་ཟེར་ཡ་དེ་རེད། ད་དེ་ནས་མར་ཤེས་པར་བྱ་བའི་དངོས་པོ། ད་ལྟ་རྩ་བའི་ས་བཅད། བདུན་ཚུད་པའི་ནང་ལ་གླེང་གཞི་ཕྱིན་ཟིན་པ་བྱས། གླེང་སློང་བ་ཕྱིན་ཟིན་པ་བྱས། ད་དེ་ནས་གསུམ་པ་ཡོངས་སུ་ཤེས་པར་བྱ་བའི་དངོས་པོ་ཟེར་ཡ་དེ། བཙུན་པ་ཤཱ་རིའི་བུ་ལ། བཙུན་པ་ཤཱ་རིའི་བུ་ཟེར་བྱམས་པས་གསུངས་པ་དེ་ནས་མར་བྱས་ནས། དེའི་ཤོག་གྲངས་དྲུག་པའི་ཐོག་ལ་ཡ། བཅོམ་ལྡན་འདས་ཀྱིས་རྟེན་ཅིང་འབྲེལ་བར་འབྱུང་བ་གསུངས་སོ་ཟེར། དེའི་བར་ལ་ཡོངས་སུ་ཤེས་པར་བྱ་བའི་དངོས་པོ་ཟེར་ཡ་དེ་རེད། ཡོངས་སུ་ཤེས་པར་བྱ་བའི་དངོས་པོ་ངོ་སྤྲོད་པ་དེ་རེད། ངོ་སྤྲོད་པ་དེ་རེད། ད་དེ་ནང་ལ་གཙོ་བོ་རྟེན་འབྲེལ་གྱི་ཆོས་འདུས་བྱས་དང་འདུས་མ་བྱས་ཀྱི་རྟེན་འབྲེལ་ཐམས་ཅད་སྟོན་གྱི་ཡོད་རེད་དེ། དེ་ནང་ནས་གཙོ་བོ་ར་བ་དེ་འདུས་བྱས་ཀྱི་རྟེན་འབྲེལ། འཁོར་བ་འཁོར་བའི་རིམ་པ། རྟེན་འབྲེལ་ཡན་ལག་12་དེ་གཙོ་བོར་བསྟན་པ་རེད། སྤྱིར་བཏང་ཨ་ལོ་ཅན་ཕྲན་བུའི་ཚིག་མཁྲེགས་པོ་དང་གོ་དཀའ་བོ་བྱས་ཡོད་རེད། ཡིན་ཙང་རེ་རེ་ནས་འགོ་ནས་ཞུ་ཚིག་ཐོག་ཚིག་བཞག་གི་ཚིག་འབྲི་འགྲོ་ཡ་དང་དེ་ཞིབ་ཚགས་ཅིག་ངེས་ཐུབ་ཡ་ཁག་པོ་རེད། ཡིན་འདི་བརྗོད་བྱའི་ འདིའི་བརྗོད་བྱའི་དོན་གཙོ་བོ་ར་བ་དེ། རྟེན་འབྲེལ་སྤྱི་དང་དེའི་ནང་གི་ཀུན་འབྱུང་འཁོར་བའི་འཇུག་རིམ་རྟེན་འབྲེལ་ཡན་ལག་12། དེ་ནས་ཆོས་ཀྱི་ནང་ལ་འཕགས་པའི་ལམ་ཡན་ལག་བརྒྱད། དེ་ནས་སངས་རྒྱས་ཀྱི་སྐུ་བཞིའི་ངོ་བོ། ད་དེ་གསུམ་པོ་དེ་མདོ་འདིའི་བརྗོད་བྱ་གཙོ་བོ་ར་བ་དེ་རེད། དེ་ཇི་ལྟར་ཐོབ་པའི་ཚུལ་ཇི་ལྟར་མཐོང་བའི་ཚུལ་ད་རྒྱས་པར་བཤད་པ་རེད་དེ། ད་དོན་དག་མདོར་བསྡུས་པ་བྱས་པ་ཡིན་ན། རྟེན་འབྲེལ་ཡན་ལག་12། འཕགས་ལམ་ཡན་ལག་བརྒྱད། སངས་རྒྱས་ཀྱི་ས་ཡི་བསམ་ཡས་བཞི་སྡེ་ཚན་གཉིས་བཅས་ལ་སོགས་ཏེ་ད་མདོ་འདིའི་བརྗོད་བྱའི་གཙོ་བོ་བསྡུས་པ་ཡིན་ན་དེ་གསུམ་ནང་ནས་འདུ་འགྲོ་གི་རེད་ལབ་རེད། དེ་ཡིན་ཙང་རྟེན་འབྲེལ་དང་འཕགས་ལམ་དང་དེ་བཞིན་གཤེགས་པའི་ས་ཡི་ཡོན་ཏན་དེ་གསུམ་ཚུར་རྡོག་རྡོག་ར་བ་བྱས་ནས་ངོ་སྤྲོད་བྱེད་ཡག་གི་ཐབས་ཤེས་བྱས་པ་ཡིན་ན། མདོ་ཚིག་ཡོངས་སུ་རྫོགས་པའི་ཚིག་འགྲེལ་ཇི་མ་ཇི་བཞིན་མ་བསྡུས་པ་ཡིན་ན་ཡང་བསམ་བློའི་ནང་ལ་གོ་བ་རྙེད་ཡག་གི་བརྗོད་བྱ་དོན་དག་རྡོག་རྡོག་ར་བ་ཅིག་རག་འགྲོ་གི་རེད་བསམ་གྱི་འདུག། དེ་ཡིན་ཙང་འདི་ནས་མར་ད་ཞིབ་ཚགས་པོ་བྱས་ནས་གཟིགས་དགོས་ཡ་དེ། ལྷག་པར་དུ་རྟེན་འབྲེལ་ཡན་ལག་12་ཀྱི་ཚུལ་དེ་གཞུང་ཆེན་མོ་ལ་སློབ་སྦྱོང་མེད་མཁན་དེ་ཚོས་ཅིག་བྱས་ན་ཕྲན་བུ་ གསལ་པོ་བྱས་ནས་རྟོགས་དཀའ་པོ་ཡོང་སྲིད་པ་རེད་དེ། གཞུང་ཆེན་མོ་སློབ་གཉེར་གནང་མཁན་ཚོ་གི་ཡང་རྟེན་འབྲེལ་ཡན་ལག་12ཀྱི་ཚུལ་དེ། རང་རྒྱུད་ཀྱི་འཁོར་བའི་འཁོར་ལོ་འཁོར་སྟངས་ལ་སྦྱར་ནས་དགོངས་པ་མ་བཞེས་པ་ཡིན་ན། ཆོས་ར་ནང་ལ་རྩོད་པ་རྩོད་ཡ་རྐྱང་རྐྱང་རེ་བྱས་དགོངས་པ་བཞེས་པ་ཡིན་ན། དེའི་ཐོག་ནས་ཞེ་པོ་ཞེ་པོ་ཅིག་སེམས་ལ་འགྱུར་བ་ཐེབས་ཡ་དཀའ་བོ་རེད། རྟེན་འབྲེལ་ཡན་ལག་12ཀྱི་ཚུལ་དེ། རང་གི་སྐྱེ་བ་ཐོག་མ་མེད་པ་ནས་ད་ལྟ་བར་དུ་སྐྱེ་བ་ནས་སྐྱེ་བ་བརྒྱུད་དེ་ཡོང་སྟངས་དང་། ད་ལྟའི་ཚེ་འདིའི་ནང་ལ་རྒྱུ་དུས་ཀྱི་རྟེན་འབྲེལ་དང་འབྲས་དུས་ཀྱི་རྟེན་འབྲེལ་ག་རེའི་ཐོག་ནས་ག་རེ་བྱེད་ཀྱི་ཡོད་པ་དང་། དེ་བྱས་ཏེ་ཞིབ་ཚགས་པོ་བྱས་ཤེས་པ་ཡིན་ན། ཕྱི་རོལ་ཀུན་འབྱུང་འཁོར་བའི་འཇུག་རིམ་ཤེས་ཡ་གཅིག་དང་། ཀུན་འབྱུང་འཁོར་བའི་འཇུག་རིམ་ཤེས་པ་དེ་ལ་བརྟེན་ནས་སྡུག་བདེན་འཁོར་བའི་ཉེས་དམིགས་ལ་ཡང་ངེས་པ་རྙེད་ཐུབ་ཡ་གི་དེ་ཡོང་ཡ་ཡོད་པ་ཡིན་ཙང་། སྤྱིར་བཏང་ད་རྟེན་འབྲེལ་ཡན་ལག་12དེ་ནང་པའི་གཞུང་ལ་གྲགས་ཆེན་པོ་ཡིན་དུས་སྐབས་ལ་གྲངས་ཙམ་གྱིས་ཕལ་ཆེར་ཚང་མས་གསན་ཡོད་མདོག་ཁ་པོ་རེད། ཡིན་ནའི་དེ་ཚོ་རེ་རེ་བཞིན་གྱི་དངོས་སུ་མི་ཚེ་ནང་ལ་བྱ་བ་བྱེད་སྟངས་དང་། དེ་ལ་ཡང་ང་རང་ཚོས་སྟངས་འཛིན་བྱེད་ཡག་གི་གོ་སྐབས་ཡོད་རེད་ཡོད་མ་རེད། དངོས་གནས་ཆོས་ཉམས་ལེན་བྱེད་མཁན་ཅིག་ཡིན་པ་ཡིན་ན། རྟེན་འབྲེལ་ཡན་ལག་12ཀྱི་ཐོག་ནས་རང་གི་མི་ཚེ་དོན་ལྡན་ཡོང་ཡག་དང་སྐྱེ་བ་ཕྱི་མ་བདེ་འགྲོའི་ལྷ་མིའི་གོ་འཕང་ཐོབ་ཡག་ལ་ཡ། གྲ་སྒྲིག་ར་བོ་ཆ་ཚང་བྱེད་ཡག་གི་གཞི་རྩ་ར་མང་པོ་ཡོད་པ་ཡིན་ཙང་དེ་གཞི་རྩ་བ་ཅིག་ནས་བྱེད་ཡག་གི་ཐབས་ཤེས་བྱས་པ་ཡིན་ན་དོན་ཆེན་པོ་ཡོད་རེད་བསམ་འདུག། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བྱམས་པས་ཚེ་དང་ལྡན་པ་ཤཱ་རིའི་བུ་ལ་འདི་སྐད་ཅེས་སྨྲས་སོ། བཙུན་པ་ཤཱ་རིའི་བུ། འདི་ལ་བཅོམ་ལྡན་འདས་ཆོས་ཀྱི་བདག་པོ་ཐམས་ཅད་མཁྱེན་པས། ད་བཅོམ་ལྡན་འདས་གོང་དུ་ཞུས་ཟིན་པ་ནང་བཞིན་བྱས། ཆོས་ཀྱི་བདག་པོ། སྟོན་པ་དེ་ཆོས་ཀྱི་བདག་པོ་ཡིན་པ་གང་རེད་ཟེར་ན། སངས་རྒྱས་ཀྱིས་བསྟན་པའི་ལུང་དང་རྟོགས་པའི་ཆོས་དེ། མཆོག་གི་སྤྲུལ་མཛད་པ་ཅན་གྱི་སངས་རྒྱས་དེ་ཉིད་ལས་བྱུང་བ་རེད་པ། དེ་ཡིན་ཙང་ཆོས་ཀྱི་བདག་པོ་དང་བསྟན་པའི་བདག་པོ་ཞུ་ཡག་གི་རྒྱུ་མཚན་དེ་སུ་རེད། སངས་རྒྱས་འཇིག་རྟེན་དུ་བྱོན་པ་ནས་བྱས་ནས་ད་ལྟའི་བར་དུ་སངས་རྒྱས་ཀྱིས་གསུངས་པའི་བཀའ་ཡི་རིམ་པ་དེ་ཚོ་ཡང་མ་ཉམས་པ་བྱས་ནས་བཞུགས་ཡོད་རེད། བཀའ་དེ་ཚོའི་དགོངས་པ་འགྲེལ་བའི་བསྟན་བཅོས་ཡང་གྲངས་ལས་འདས་པ་ཅིག་བརྩམས་ཡོད་རེད། རེད་དེ་ཡིན་ནའི་དེ་ཚོ་ཚང་མ་ལ་ཐོག་མའི་འབྱུང་ཁུངས་དེ་སངས་རྒྱས་རང་ནས་བྱུང་བ་ཅིག་ལ་ཆ་བཞག་དགོས་པ་ཡིན་ཙང་། སངས་རྒྱས་རང་ནས་མ་བྱུང་བ་ཅིག་ཡིན་ན། མཆོག་གི་སྤྲུལ་སྐུ་མཛད་པ་ཅན་གྱི་སངས་རྒྱས་རང་ནས་མ་བྱུང་བ་ཅིག་ཡིན་ན། ཤཱཀྱ་ཐུབ་པའི་བསྟན་པ་རེད་ཟེར་ལབ་ཡག་དང་ཤཱཀྱ་ཐུབ་པའི་ཆོས་རེད་ཟེར་ལབ་ཡག་མེད་པ་རེད། ཆོས་ཀྱི་བརྒྱུད་པ་ཟེར་ཡག་དེ། བརྒྱུད་རིམ་ཟེར་ཡག་དེ། ཐོག་མ་འབྱུང་ཁུངས་ཚད་མའི་སྐྱེས་བུ་གཅིག་ནས་འབྱུང་བ་ཅིག་དགོས་ཡག་དེ། དེང་རབས་མཁས་པ་ཚོས་ཀྱིས་ཁས་ལེན་གྱི་ཡོད་རེད། བྱས་ཙང་སངས་རྒྱས་ཚད་མའི་སྐྱེས་བུ་ཡིན་པ་བསྒྲུབས་ནས། ཚད་མའི་སྐྱེས་བུས་གསུངས་པའི་ལུང་གི་ཆོས་དེ་ཡང་ཚད་མ་ཡིན་པ། སྟོན་པ་པོ་ཚད་མར་གྲུབ་པ་ལ་བརྟེན་ནས་སྒྲུབ་ཚུལ་དང་རྣམ་འགྲེལ་ནས་གསུངས་པ་དོན་དག་དེ་རེད་པ། དེ་ཡིན་ཙང་ཆོས་ཀྱི་བདག་པོ་ཟེར་གསུངས་པ་རེད། ཐམས་ཅད་མཁྱེན་པ། ཐམས་ཅད་མཁྱེན་པ་ཞེས་པ་དེ། ཤེས་བྱའི་སྒྲིབ་པ་བག་ཆགས་བཅས་པ་སྤངས་པ་ཡིན་ཙང་། ཤེས་བྱ་དང་མཁྱེན་པའི་བར་ལ་ཡང་སྒྲིབ་བྱེད་ཀྱི་དངོས་པོ་གང་ཡང་མེད་པ་ཡིན་དུས་སྐབས་ལ། ཤེས་བྱ་ཡིན་ན་སངས་རྒྱས་ཀྱིས་མངོན་སུམ་དུ་མ་གཟིགས་པའི་ཅི་ཡང་མེད་པ་ཡིན་དུས་སྐབས་ལ་ཐམས་ཅད་མཁྱེན་པ་ཟེར་བ་རེད། ཐམས་ཅད་མཁྱེན་པ་ཡིན་ཙང་སངས་རྒྱས་གང་གསུངས་པ་དེ། ཇི་བཞིན་གཟིགས་ནས་འདི་གསུངས་པ། གཞན་ལ་གོ་ནས་གསུངས་པ་དང་ཚོད་དཔག་བྱས་ནས་གསུངས་པ་དང་། དཔྱད་པའི་བརྒྱུད་རིམ་ནས་གསུངས་པ་དེ་འདྲ་མིན་པ་རེད། སོ་སོ་སྐྱེ་བོ་དང་། སློབ་པ་ལམ་གྱི་གནས་སྐབས་ལ་ཡོད་པའི་བྱང་ཆུབ་སེམས་དཔའ་དེ་ཚོ་གིས་གནས་ཚུལ་མང་པོ་ཅིག་གི་ཚོད་དཔག་དང་བརྒྱུད་རིམ་གྱི་ནང་ལ་གསུངས་པ་དེ་འདྲའི་མང་པོ་ཡོད་རེད། དཔྱད་པའི་བརྒྱུད་རིམ་གྱི་ནང་ལ་སངས་རྒྱས་ཀྱིས་གང་གསུངས་པ་དེ་བྱས་ཏེ། གཟིགས་ནས་གསུངས་པ། མངོན་སུམ་དུ་གཟིགས་ནས་གསུངས་པ་མ་གཏོགས། མངོན་སུམ་དུ་མ་གཟིགས་ནས་གསུངས་པ་ཅི་ཡང་མེད་པ་ཡིན་དུས་ཀ་ལ། ཨ་ནི་གང་གསུངས་པ་ཐམས་ཅད་ཚད་མ་ཡིན་པའི་རྒྱུ་མཚན་དེ་རེད་པ། ཐམས་ཅད་མཁྱེན་པ། ཐམས་ཅད་མཁྱེན་པས། དགེ་སློང་དག་སུས་རྟེན་ཅིང་འབྲེལ་པར་འབྱུང་བ་མཐོང་བ་དེས་ཆོས་མཐོང་ངོ་། སུས་ཆོས་མཐོང་བ་དེས་སངས་རྒྱས་མཐོང་ངོ་། ཞེས་གསུངས་པ་འདི་ལ། རྟེན་ཅིང་འབྲེལ་པར་འབྱུང་བ་གང་ཞེ་ན། རྟེན་ཅིང་འབྲེལ་པར་འབྱུང་བ་ཞེས་བྱ་བ་འདི་ལྟ་སྟེ། འདི་ཡོད་པས་འདི་འབྱུང་ལ། འདི་མཆིས་པས་འདི་མཆིས་ཏེ། ཟེར་ནས་ད་དེ་རྟེན་འབྲེལ་སྤྱི་ཡོངས་ཀྱི་མཚན་ཉིད་སྟོན་པའམ་དེ་རེད། ད་རྟེན་འབྲེལ་ལ་ཡ། ད་སྤྱི་དང་ཡན་ལག་12ཀྱི་དོན་དང་འདི་ཚོ་བལྟས་ཚར་སོང་ན་རྟེན་འབྲེལ་རང་གི་ད་ཆོས་ཇི་སྙེད་བཀའ་སྩལ་པ་རྟེན་འབྲེལ་ཉིད་ལས་བརྩམས་ཏེ་འཇུག། སངས་རྒྱས་གང་གསུངས་པ་ཐམས་ཅད་རྟེན་འབྲེལ་ལས་བརྩམས་ནས་འཇུག་དགོས་ཡག་གི་རྒྱུ་མཚན་མང་པོ་ཡོད་རེད། བྱས་ཙང་རྟེན་འབྲེལ་གྱི་དོན་དེ་ཡང་ནང་པ་རང་གི་ནང་ལོགས་ལས་གྲུབ་མཐའ་སྨྲ་བ་བཞི་པོས་རྟེན་འབྲེལ་གྱི་དོན་འཇོག་ཚུལ་མི་འདྲ་བ་ཐ་དད་ཡོད་རེད། ད་ལྟ་ང་ཚོས་ས་ལུ་ལྗང་པའི་མདོ་དེའི་འགྲེལ་པ་ཀ་མ་ལ་ཤཱི་ལའི་གསུང་གཞི་བཞག་རོགས་བྱས་ནས་བརྗོད་པའི་སྐབས་ལ་ཀ་མ་ལ་ཤཱི་ལ་གི་འགྲེལ་པ་གནང་ཚུལ་དེ་མདོ་སེམས་ཐུན་མོང་བའི་དབུ་སེམས་ཐུན་མོང་བའི་བཟོ་འདྲ་ཅིག་ཡོད་རེད། སེམས་ཙམ་པ་དང་དབུ་མ་པ་གཉིས་ཆ་གི་འདོད་པ་བཞེད་པའི་བཟོ་འདྲ་ཅིག་ད་གསལ་པོ་ཞིག་ཡོད་མ་རེད་དེ། གང་ལྟར་ཡིན་ན་ཡང་ད་དབུ་མའི་ལུགས་སུ་བཀྲལ་དགོས་ཡ་དེ་གལ་ཆེན་པོ་རེད། ད་ངས་མདོ་དེའི་ཚིག་འགྲེལ་ཞུ་བའི་སྐབས་ལ་ཡ། ངོ་སྤྲོད་ཞུ་བའི་སྐབས་ལ་ཡ། དབུ་མ་པ་དང་དེའི་ནང་ནས་ཀྱང་ཐལ་འགྱུར་བ་གཞིར་བཟུང་བྱས་ནས་ཞུ་ཡག་གི་འབད་རྩོལ་བྱེད་ཀྱི་ཡིན། གང་ཡིན་ཟེར་ན། འདོད་པ་མི་འདྲ་བ་མང་པོ་ཡོད་པ་བྱས་ཏེ། ཚང་མ་ང་ཚོ་དེབ་ཅིག་ལ་ཡོང་ཐུབ་ཡ་ཡོད་མ་རེད་ལ། དེ་ཅིག་ཞུ་གི་བསྡད་པ་ཡིན་ན་དབུ་འཁྲུག་ཡ་ར་ཞིག་མ་གཏོགས། ད་གཞུང་ཆེན་པོ་ཟེར་མཁན་ཚོ་གི་ནི་ཕྱིན་གི་རེད་མ་གཏོགས་དབུ་འཁྲུག་ཡ་ཚོ་ར་ཆགས་ཀྱི་རེད། འདི་ཡོད་པས་འདི་འབྱུང་ལ་ཟེར་ཡ་དེ་ལྟོས་གྲུབ་ཀྱི་རྟེན་འབྱུང་ཐམས་ཅད་ལ་ཁྱབ་པ་ཅིག་རེད། འདི་མཆིས་པས་འདི་མཆིས་པ་ཟེར་ཡ་དེ་རྒྱུ་འབྲས་ཀྱི་རྟེན་འབྱུང་དམིགས་ཀྱིས་བསལ་ནས་གསུངས་པ་ཅིག་རེད། འདི་ཡོད་པས་འདི་འབྱུང་ཞེས་པ་དེའི་ནང་ལ་ལྟོས་གྲུབ་ཀྱི་རྟེན་འབྱུང་དང་། རྒྱུ་འབྲས་ཀྱི་རྟེན་འབྱུང་གཉིས་ཆ་འདུས་པ་རེད། དེ་ཚིག་འགྲེལ་རྒྱབ་སྟངས་གཞན་པ་ཞིག་བྱས་པ་ཡིན་ན་རྒྱུ་ཡོད་པས་འབྲས་བུ་འབྱུང་། འདུག་བྱས་པ་ཡིན་ན་ཡང་འགྲིག་བསྡད་མཁན་བཟོ་འདྲ་ཅིག་རེད། འདི་ཡོད་པས་འདི་འབྱུང་ཟེར་ཡ་ལྟོས་གྲུབ་རང་ལ་སྦྱར་ནས་བྱས་པ་ཡིན་ན། ལྟོས་གཞི་འདི་ཡོད་པས་ཨ་ནི་ལྟོས་བྱ་འདི་འབྱུང་། དཔེར་ན་རིང་པོ་ལ་ལྟོས་ཏེ་ཐུང་བ་བཞག་པ་ཡིན་ཙང་། ཐུང་བ་ལ་ལྟོས་ཏེ་རིང་པོ་ཡོད་པ། ཐུང་བ་ཡོད་པའི་རྒྱུ་མཚན་གྱིས་དེ་ལ་ལྟོས་ཏེ་རིང་པོ་ཡོད་པ། རིང་པོ་ཡོད་པའི་རྒྱུ་མཚན་གྱིས་དེ་ལ་ལྟོས་ཏེ་ཐུང་བ་ཡོད་པ། འདི་ཡོད་པས་འདི་འབྱུང་། འབྱུང་ཞེས་པ་སྐབས་འདི། རྟེན་ཅིང་འབྲེལ་པར་འབྱུང་བ་ཞེས་པའི་འབྱུང་ཞེས་པའི་དོན་དེ། ནམ་རྒྱུན་ང་ཚོའི་བོད་སྐད་ཀྱི་སྤྱི་བཏང་འགྲོ་སྟངས་བྱས་པ་ཡིན་ན། འབྲས་བུ་བྱུང་བ་གསར་དུ་གྲུབ་པ་དེ་འདྲ་ཅིག་ལ་བྱུང་ཟེར་ལབ་དགོས་རེད་པ། ཡིན་ན་ཡང་རྟེན་འབྱུང་གི་འབྱུང་དེ། བྷ་བ་ཨུཏ་པཏ་ཟེར་ཡ་དེ་ཡོད་པ་དང་། ངོ་བོ་གྲུབ་པ་དང་། བྱུང་བ་དང་། གསལ་བ། མང་པོ་ཅིག་ལ་གོ་ཡ་ཡོད་པ་ཡིན་ཙང་སྐབས་འདིར་འབྱུང་ཞེས་པ་དེ་འདུས་བྱས་རང་ལ་གོ་དགོས་ཡ་ཅིག་མ་རེད། རྟེན་ཅིང་འབྲེལ་པར་འབྱུང་ཟེར་ཡ་དེ་རིང་པོ་ལ་ལྟོས་ཏེ་ཐུང་ངུ་གྲུབ་པ་ཡིན་ཙང་། རིང་པོ་ལ་ལྟོས་ཏེ་ཐུང་ངུ་བཞག་པ་ཡིན་ཙང་། དེའི་དབང་གིས་འབྱུང་ཟེར་ཡ་དེ་ངེས་པར་དུ་འདུས་བྱས་ལ་སྦྱར་དགོས་པའི་ངེས་པ་མེད་པ་ཅིག་རེད། འདི་ཡོད་པས་འདི་འབྱུང་ལ། འདི་མཆིས་པའི་ཕྱིར་འདི་མཆིས་ཏེ། ད་འདི་མཆིས་པའི་ཕྱིར་འདི་མཆིས་ཏེ་ཟེར་ཡ་དེ། དཔེར་ན་འདི་ཡོད་པས་འདི་འབྱུང་ལ། འདི་མཆིས་པའི་ཕྱིར་འདི་མཆིས་ཏེ་ཟེར་ཡ་དེ། རྟེན་འབྲེལ་ཡན་ལག་12ལ་ཆ་ཚང་མ་སྦྱར་ན་ཡང་འགྲིག་ཡ་རེད། ཡིན་ནའི་སྐབས་འདི་འདི་ཡོད་པས་འདི་འབྱུང་ཞེས་པའི་ཚིག་དེའི་སྐབས་སུ། ལྟོས་གྲུབ་ཀྱི་རྟེན་འབྱུང་དེ་གསུངས་པ་རེད། འདུས་མ་བྱས་ལ་སོགས་པ་ལྟོས་གྲུབ་ཀྱི་རྟེན་འབྱུང་བྱས་ཏེ་དེའི་སྐབས་ལ་གསུངས་པ་རེད། ད་ག་རེ་རེད་ཟེར་ན་འདི་ཅི་བའི་ཕྱིར་འདི་ཅི་སྟེ་བྱས་ནས་ལྷ་མ་མགྲིན་པའི་ཚིག་བཞག་བྱས། གང་འདི་མ་རིག་པའི་རྐྱེན་གྱིས་འདུ་བྱེད་རྣམས། ད་མ་རིག་པ་དེ་དང་པོ་དེ་བྱས། མ་རིག་པའི་རྐྱེན་གྱིས་འདུ་བྱེད་རྣམས། འདུ་བྱེད་ཀྱི་རྐྱེན་གྱིས་རྣམ་པར་ཤེས་པ། རྣམ་པར་ཤེས་པའི་རྐྱེན་གྱིས་མིང་དང་གཟུགས། མིང་དང་གཟུགས་ཀྱི་རྐྱེན་གྱིས་སྐྱེ་མཆེད་དྲུག། སྐྱེ་མཆེད་དྲུག་གི་རྐྱེན་གྱིས་རེག་པ། རེག་པའི་རྐྱེན་གྱིས་ཚོར་བ། ཚོར་བའི་རྐྱེན་གྱིས་སྲེད་པ། སྲེད་པའི་རྐྱེན་གྱིས་ལེན་པ། ལེན་པའི་རྐྱེན་གྱིས་སྲིད་པ། སྲིད་པའི་རྐྱེན་གྱིས་སྐྱེ་བ། སྐྱེ་བའི་རྐྱེན་གྱིས་རྒ་ཤི་དང་མྱ་ངན་དང་སྨྲེ་སྔགས་འདོན་པ་དང་སྡུག་བསྔལ་བ་དང་ཡིད་མི་བདེ་བ་དང་འཁྲུག་པ་དང་འབྱུང་སྟེ། དེ་ལྟར་སྡུག་བསྔལ་གྱི་ཕུང་པོ་ཆེན་པོ་འབའ་ཞིག་འདི་འབྱུང་བར་འགྱུར་རོ་ཟེར་ནས། ད་ཡན་ལག་12་ཀྱི་རྟེན་འབྲེལ་གྱི་མེ་བདུན་འབྱུང་བའི་རིམ་པ་དེ་གསུངས་པ་རེད། རྟེན་འབྱུང་ལུགས་འབྱུང་གསུངས། ད་དེ་ལ་མ་རིག་པ་འགགས་པས་འདུ་བྱེད་འགགས། འདི་ཡོད་པས་འདི་སྐྱེ་བའི་ཕྱིར་འདི་སྐྱེ་བ་ནང་བཞིན་འགག་པའི་རིམ་པ་དེ་ཡང་། མ་རིག་པ་མ་འགགས་ཀྱི་བར་དུ་འདུ་བྱེད་འགག་པའི་ཐབས་ཤིག་ཡོད་མ་རེད། བྱས་ཙང་འདུ་བྱེད་འགག་དགོས་ཡིན་ན་དེ་དང་པོ་དེ་མ་རིག་པ་དེ་འགག་དགོས་ཀྱི་ཡོད་རེད། དེ་ཡིན་ཙང་མ་རིག་པའི་རྐྱེན་གྱིས་འདུ་བྱེད་རྣམས། འདུ་བྱེད་རྐྱེན་གྱིས་རྣམ་པར་ཤེས་པ། འབྱུང་བའི་རིམ་པ་དེ་དང་མཚུངས་པ་བྱས་ནས་འགག་པའི་རིམ་པ་དེ་ཡང་དེ་དང་མཐུན་པ་བྱས་ནས་འགྲོ་དགོས་ཡ་ཅིག་རེད། ད་དེ་ཡིན་ཙང་རྟེན་འབྲེལ་ཡན་ལག་12་ཀྱི་ངོ་བོ་དང་དོན་དེ་རགས་པ་ཙམ་གྱིས་བློ་ལ་ཆུད་པ་བྱེད་དགོས་དེ་ཞེ་གལ་ཆེན་པོ་རེད། དེ་མ་བྱས་པ་ཡིན་ན་དེ་མིང་གཅིག་མ་ཀློག་སོང་བ་ཙམ་གྱིས་ཕན་ཐོགས་གང་ཡང་ཡོད་མ་རེད་པ། གང་འདི་མ་རིག་པའི་རྐྱེན་གྱིས་འདུ་བྱེད་རྣམས་ཟེར་དུས་སྐབས་ལ། རྟེན་འབྲེལ་ཡན་ལག་12་ཀྱི་ཡན་ལག་དང་པོ་དེ་མ་རིག་པ་ཟེར་ཡ་དེ་རེད། དེ་ལ་ཡང་འཁོར་བའི་རྩ་བ་ཡང་ཟེར་གྱི་རེད། སྤྱིར་བཏང་མ་རིག་པ་ཞེས་པའི་ཐ་སྙད་དེ་མ་མཐོང་བའམ། མ་རྟོགས་པ། དེ་འདྲ་ཅིག་ལ་གོ་ཆོག་ཡ་རེད། རིག་པ་བཀག་ཙམ་གྱི་ཆ་དེ་ལ་ཡང་མ་རིག་པ་ཟེར་ནས་ལབ་པའི་སྐབས་ཡོད་རེད། ཡིན་ན་ཡང་སྐབས་འདིའི་ཡན་ལག་12་ཀྱི་ནང་ཚན་གྱི་མ་རིག་པ་ཟེར་ཡ་དེ་ལོག་པར་རྟོག་པ་ཞིག་ལ་གོ་བ་རེད། མ་རིག་པ་ལ་ཡང་སྤྱིར་བཏང་མ་རྟོགས་པ་དང་ལོག་པར་རྟོག་པ་ཟེར་ནས་མ་རིག་པའི་ཚུལ་གཉིས་བཤད་ཡ་རེད། དེ་ནང་བཞིན་ཡང་མ་རིག་པའི་དབྱེ་བ་གཞན་དག་ཅིག་ཕྱེ་བའི་སྐབས་ལ་ཡང་། ལས་འབྲས་ལ་རྨོངས་པའི་མ་རིག་པ་དང་དེ་ཁོ་ན་ཉིད་ལ་རྨོངས་པའི་མ་རིག་པ་བཅས་དེ་འདྲའི་དབྱེ་བ་གཉིས་ཡང་གཞུང་ནས་ཕྱེ་ཡོད་རེད། སྤྱིར་མ་རིག་པ་ཞེས་པའི་ཐ་སྙད་དེ་མ་མཐོང་བ་ཙམ་ལ་འཇུག་པ་ཡིན་ན་ཡང་ཡན་ལག་12་ཀྱི་ཐོག་མའི་མ་རིག་པ་དེ་ལོག་པར་རྟོག་པ་ཅིག་ལ་བཞག་དགོས་པ་རེད། ལོག་པར་རྟོག་ཚུལ་དེ་ག་རེ་རེད་ཅེ་ན། རིག་པ་ཡེ་ཤེས་ཀྱི་འགལ་ཟླ་དེ། དངོས་པོའི་གནས་ལུགས་ལ། དངོས་པོའི་གནས་ལུགས་མ་རྟོགས་པ་ཙམ་མ་ཡིན་པར་དངོས་པོའི་གནས་ལུགས་ལ་ལོག་པར་རྟོག་པ། དངོས་པོའི་གནས་ལུགས་ལ་ལོག་པར་རྟོག་པ་ཟེར་བ་དེ། ཆོས་རྣམས་རང་གི་ངོ་བོས་མ་གྲུབ་པ་དང་། རང་བཞིན་གྱིས་མ་གྲུབ་པ་དང་དེ་ཁོ་ན་ཉིད་དུ་མ་གྲུབ་པ་བདེན་པར་མ་གྲུབ་པ། ད་དགག་བྱའི་དངོས་པོ་ག་འདྲ་ཞིག་ལབ་པ་ཡིན་ན། ད་ཐལ་འགྱུར་ལུགས་ལྟ་བུ་བྱས་པ་ཡིན་ན། གདགས་གཞིའི་སྟེང་ནས་གང་ཡང་མ་གྲུབ་པ་ཞིག་གསུང་བ་རེད་པ། བྱས་ཙང་དེ་ལྟ་བུའི་གང་ཡང་མ་གྲུབ་པའི་དངོས་པོའི་གནས་ལུགས་དེ་ལ་ཡང་རང་གི་ངོ་བོས་གྲུབ་པར་འཛིན་པའི་བློ་ཅིག་ལ་མ་རིག་པ་ཟེར་ནས་སྐབས་འདིའི་ཐོག་མའི་མ་རིག་པའམ། ཡན་ལག་12་ཀྱི་ཐོག་མའི་མ་རིག་པའམ། འཁོར་བའི་རྩ་བར་གྱུར་པའི་མ་རིག་པ་དེ་ལོག་པར་རྟོག་པ་ཅིག་ལ་ཡང་གོ་དགོས་པ་རེད། ད་དེ་བར་ལ་གསོལ་ཇ་དང་ཐུགས་སྤྲོ་བྱས་ནས། སངས་རྒྱས་ཡོན་ཏན་བསམ་མི་ཁྱབ། ཆོས་ཀྱི་ཡོན་ཏན་བསམ་མི་ཁྱབ། འཕགས་པའི་དགེ་འདུན་བསམ་མི་ཁྱབ། བསམ་མི་ཁྱབ་ལ་བརྟེན་བྱས་པའི། རྣམ་པར་སྨིན་པ་བསམ་མི་རྣམ་དག་ཞིང་ལ་མཆོད་པ་འབུལ། དེ་རིང་ཟླ་བ་ཆོས་ཞུ་འདུ་ཚོགས་སུ་རྒྱལ་བསྟན་དར་ཞིང་འགྲོ་ཀུན་བདེ་བ་དང་། ༸གོང་ས་༸སྐྱབས་མགོན་ཆེན་པོ་མཆོག་གིས་དབུས་པའི་རིས་མེད་ཀྱི་བསྟན་འཛིན་སྐྱེས་བུ་དམ་པ་རྣམས་སྐུ་ཚེ་བརྟན་ཅིང་མཛད་འཕྲིན་རྒྱས་པ། འཇིག་རྟེན་ཀུན་ཏུ་སྙིགས་ལྔའི་རྒུད་ཚོགས་ཞི་ནས་འགྲོ་རྣམས་ཆོས་འབྱུང་བདེ་སྐྱིད་ཀྱི་དཔལ་ལ་འཚོ་བ་སོགས། ལེགས་ཚོགས་སྒོ་དུ་མའི་ཆེད་དུ་དམིགས་ནས་ཞལ་རྒྱུན་ཚེ་དང་ལྡན་པ། ཟླ་བ་ཚེ་དང་ལྡན་པ་དབྱངས་ཅན་སྒྲོལ་མ། དགེ་བཙུན་མ་ཐུབ་བསྟན་ཆོས་སྐྱིད། བདེ་ཆེན་དབང་མོ་བཅས་ནས་ཆོས་ཞུ་འདུ་ཚོགས་སུ་བསྙེན་བཀུར་མང་ཇ་བཞེས་པ་དང་། དགེ་འདུན་རེའི་ཕྱག་ཏུ་སྐུ་འགྱེད་སྒོར་150་རེ་འབུལ་ལམ་ཞུ་རྒྱུ། ཚེ་དང་ལྡན་པ་ཚེ་རིང་སྒྲོལ་མ་ས་ཕུའི་དཔོན། ཚེ་དབང་སྒྲོལ་མ་གོ་རན། བསོད་ནམས་སྒྲོལ་མ་སྨན་བླ། དབྱངས་ཅན་སྒྲོལ་མ་སྨན་བླ། ཚེ་རིང་དབྱངས་སྐྱིད་གཟིམ་ཁང་། ཚུལ་ཁྲིམས་དཔལ་མོ་སྨན་བླ། ཕུན་ཚོགས་སྒྲོལ་མ་དཔོན་བཅས་ནས་བསྙེན་བཀུར་མང་ཇ་བཞེས་པ་དང་ཉིན་གུང་གསོལ་ཚིགས། དགེ་འདུན་རེའི་ཕྱག་ཏུ་སྐུ་འགྱེད་སྒོར་100་རེ་འབུལ་ལམ་ཞུ་རྒྱུ། ཚེ་ལས་འདས་པ་ཕུན་ཚོགས་སྒྲོལ་མ་ལ་སོགས་པ་དང་། ཚེ་དང་ལྡན་པ་ཚེ་རིང་ནོར་བུ་ས་ཕུའི་བྱང་ཆུབ་ལ་སོགས་པ་བཅས་ཆེད་དུ་འདུ་ཚོགས་སུ་བསྙེན་བཀུར་མང་ཇ་བཞེས་པ་དང་། དགེ་འདུན་རེའི་ཕྱག་ཏུ་སྐུ་འགྱེད་སྒོར་50་རེ་འབུལ་ལམ་ཞུ་རྒྱུ། ཚེ་ལས་འདས་པ་བློ་བཟང་སྒྲོལ་མ་དང་བསྟན་འཛིན་དབྱངས་སྐྱིད། ཚེ་དང་ལྡན་པ་དགེ་སློང་ངག་དབང་ཐུབ་བསྟན་བཅས་ཆེད་དུ་བསྙེན་བཀུར་མང་ཇ་བཞེས་པ་བཅས་འབུལ་ལམ་ཞུ་ལགས་ན། གོང་གསལ་སྦྱིན་པའི་བདག་པོ་རྣམས་ཀྱི་ཡིད་ལ་ཇི་ལྟར་འདོད་པའི་རྣམ་དཀར་གྱི་མངོན་འདོད་རྣམས་དེ་བཞིན་འགྲུབ་པའི་ཐུགས་སྨོན་བདེན་ཚིག་རྒྱ་གང་ཆེ་ནས་བཀའ་དྲིན་སྐྱོང་བར་ཞུ། རབ་འབྱམས་རྒྱལ་བའི་ས་གསུམ་མ་ལུས་པ། གང་འདུལ་ཅིར་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཡིད་བཞིན་ནོར། མངོན་གྱུར་དྲིན་ཅན་བླ་མའི་ཚོགས་རྣམས་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གང་ཞིག་མགོན་པོ་བསྟན་འཛིན་རྒྱ་མཚོ། སྐུ་ཚེ་མི་ཤིགས་གངས་ཀྱི་རི། བྱིན་གྱིས་བརླབ་རྒྱུ་ཡི། ཀུན་བཟང་རྒྱུད་དང་མཉམ་བཞུགས་པའི། དོན་གྲུབ་བདེ་གཤེགས་ཡེ་ཤེས་ཀྱི་མེ། སྒྲ་མེད་དོན་དང་ལྡན་པའི་དཀྱིལ་འཁོར་དུ། ཤར་བའི་ཡི་དམ་ལྷ་ཚོགས་ཐམས་ཅད། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་འགྲུབ་པར་བྱིན་གྱིས་རློབས། འཇིག་རྟེན་ལྷུན་རྫོགས་ཕྲིན་ལས་ཀྱི། རྒྱ་མཚོ་དང་འཛིན་པའི་དཔལ་འཛིན་ཐུབ་མཆོག་ངང་པ་ལྷ་ཡི་རྣམས། རབ་འབྱམས་དུས་གསུམ་རྒྱལ་བ་ཐམས་ཅད། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གང་ཞིག་མགོན་པོ་བསྟན་འཛིན་རྒྱ་མཚོ། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས། འཇིག་རྟེན་གསུམ་ལ་གང་གིས། ཟག་མེད་མི་གཡོ་ཀུན་བཟང་རྒྱལ་བའི་མ། དུས་གསུམ་དམ་པའི་གཟུགས་ཀྱི་ཚོགས་རྣམས། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གང་ཞིག་མགོན་པོ་བསྟན་འཛིན་རྒྱ་མཚོ། སྐུ་ཚེ་མི་ཤིགས་བསྐལ་བརྒྱར་འགྲུབ་པར་བྱིན་གྱིས་རློབས། སྲིད་པའི་འཁྲུལ་འཁོར་ཆུ་ནང་ཞིག་པ་ལས། བདེ་སྟོང་མངོན་སུམ་ཤར་བའི་ཡེ་ཤེས། རྣམ་ཐར་མདོ་བཞིན་འགྲོ་ལ་མི་ཕྱེད་པའི། རིགས་དྲུག་འཕགས་པའི་དགེ་འདུན་ཐམས་ཅད། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གང་ཞིག་མགོན་པོ་བསྟན་འཛིན་རྒྱ་མཚོ། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་འགྲུབ་པར་བྱིན་གྱིས། མཁའ་སྤྱོད་ཞིང་དང་སྣང་ཡུལ་དུ་བྲལ་དུ། བདེ་སྟོང་ཉམས་བརྒྱ་རོལ་པའི་རྩེད་འཇོ་ཡིས། རྣལ་འབྱོར་ལམ་བཟང་། གནས་གསུམ་དཔའ་བོ་མཁའ་འགྲོའི་ཚོགས་རྣམས་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གང་ཞིག་མགོན་པོ་བསྟན་འཛིན་རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར། བཞེད་དོན་ལྷུན་གྱིས་འགྲུབ་པར་བྱིན་གྱིས་རློབས། རྡོ་རྗེ་འཆང་གི་བཀའ་དང་ཕྱག་རྒྱའི་མདུད། མི་འབྲལ་ར་བའི་དོན་དུ་ཉེར་བཀོད། མཉེས་བྱེད་སྤྱན་ལྡན་བསྟན་སྲུང་རྒྱ་མཚོ་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གང་ཞིག་མགོན་པོ་བསྟན་འཛིན། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་འགྲུབ་པར་བྱིན་གྱིས། དེ་ལྟར་ལུང་བསྟན་རྒྱབ་ཀྱི་ཚོགས་རྣམས་ལ། ཤུགས་དྲག་ཉིད་དུ་འབོད་པའི་ཚོགས་དང་། མི་ཟད་སྙན་པའི་གསུང་ངོ་རང་སྒྲོགས་པའི་ཀུན་བྱེད་པོའི་ངག་དབང་བློ་བཟང་བསྟན་འཛིན་རྒྱ་མཚོ་སུས། གསང་ཚུལ་མི་ཤིགས་མི་འགྱུར་མེ་ཏོག་ལྷུན་གྱིས་ཡུན་རིང་འདུ་བྱེད་སྙིང་པོའི་རིགས། བསྐལ་པ་རྒྱ་མཚོ་ཡུན་མི་གང་སྟེ། རབ་བྱུང་རྒྱལ་བ་ཀུན་གྱི་རླབས་ཆེན་གྱི། ཕྲིན་ལས་ཀུན་པའི་ནོར་བུ་སྙིང་པོའི་སྡེ། བརྗིད་པའི་ཇི་བཞིན་ལྷུན་གྱིས་གྲུབ་གྱུར། མ་ཚུལ་ཆེད་དུ་གདོང་འདུས་ཤིང་། སྟོབས་ལྡན་ཕྱོགས་དང་ཀུན་ཏུ་རངས་པ། དགེ་རྩའི་གཟི་བརྗིད་ཆེན་པོ་རྒྱས་གྱུར་ཅིག། ཕྱག་ན་པདྨོའི་བྱིན་རླབས་ཐུགས་རྗེས། བདག་སོགས་ཉིད་ཀྱི་གཟུངས་སུ་བདག་མེད་ཅིང་། བཀའ་བཞིན་སྒྲུབ་པའི་མཆོད་པས་རབ་བརྒྱན། ཀུན་བཟང་སྤྱོད་མཆོག་རྒྱ་མཚོའི་བདག་བརྩོན་ཤོག། རྨད་བྱུང་གཟི་བྱིན་རྒྱལ་བའི་བྱིན་རླབས། རྟེན་འབྲེལ་བསླུ་བ་མེད་པའི་བདེན་པ་དང་། བདག་གིས་སྨོན་པའི་དུས་ཀུན་བདེ་བླག་ ཉིད་དུ་ཤོག། བག་ཡངས་སྙིང་རྗེས་བརླན་ཞིང་སྤྱོད་པ་ཡིས། རང་གཞན་དོན་གཉིས་འགྲུབ་པའི་ས་གཞི། དྲན་པ་གྲོལ་བའི་ཉི་མ་གང་དེ་ཡི། དགེ་ལེགས་གཏན་བདེའི་ས་གཞི་གོ། ཚེ་འོད་དཔག་མེད་ཡིད་བཞིན་འཁོར་ལོ་ཀུན། རྣམ་པར་རྒྱལ་བ་ཚེ་ཡི་མཆོག་སྩོལ། འཆི་མེད་རིག་པ་འཛིན་པའི་ལྷ་ཚོགས་ཀྱིས། དེང་འདིར་མི་ཤིགས་ཚེ་ཡི་ཤེས་པ། བློ་གྲོས་བཟང་པོས་ལུགས་གཉིས་ཕ་མཐར་སོན། ཆོས་བཞིན་སྤྱོད་པའི་ཏིང་འཛིན་དཔལ་དུ། བཤེས་གཉེན་ཞྭ་སེར་གཏམ་གྱི་བརྟུལ་ཞུགས་ཅན། ཆོས་ཀྱི་རྒྱལ་མཚན་དཔལ། གངས་ཅན་བསྟན་སྲིད་ཆེས་ཆེར་རྒུད་པའི་མདོག། མངོན་མེད་བདུད་རྩིར་སྨིན་པ་ཡི། དགོངས་འདུས་མི་ལ། མཚུངས་མེད་དཔལ་ལྡན་བླ་མར་ཞབས་བརྟན་ཤོག། རྨད་བྱུང་གཟི་བྱིན་རྒྱལ་བའི་བྱིན་རླབས་དང་། རྟེན་འབྲེལ་བསླུ་བ་མེད་པའི་བདེན། བདག་གིས་ལམ་རྣམ་དག་སྨོན་པའི་དོན་ཀུན་མྱུར་འགྲུབ་པར་ཤོག། གངས་རི་ར་བ་བཀོད་པའི་ཞིང་ཁམས་སུ། ཕན་དང་བདེ་བ་མ་ལུས་འབྱུང་བའི། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོ། བྱམས་པའི་གཟི་ལྡན་དཔལ་དུ་བརྟན་གྱུར་ཅིག། ས་གཞི་སྤོས་ཤིང་ཆུ་ཤིང་མེ་ཏོག་གྲོ་མ། རི་རབ་གླིང་བཞི་ཉི་ཟླ་བརྒྱན་པ། སངས་རྒྱས་ཞིང་དུ་མི་ལྡན། འགྲོ་ཀུན་རྣམ་དག་ཞིང་ལ་སྤྱོད་པར་ཤོག། ཡི་དམ་གུ་རུ་རཏྣ་ལ། གང་ནས་ཡང་དང་ཡང་། འོ་འདུག་སེ་བྱས་ནས་ཡན་ལག་12ཀྱི་ཐོག་མའི་མ་རིག་པ་དེ་ལ་ཡང་འཇིག་ལྟ་གི་མིང་གིས་གནོད་པ་དང་། གང་ཟག་གི་བདག་འཛིན་རྐྱང་པ་ལ་བཞག་པ་ལ་སོགས་པ་འགྲོ་དོན་དུས་ཚོད་མི་འདྲ་བ་སྣ་ཚོགས་བྱས་པ་རེད་ཟེར། ད་དབུ་མ་པ་དེ་ཡང་ཐལ་འགྱུར་བའི་ལུགས་རང་བྱས་པ་ཡིན་ན། གང་ཟག་གི་བདག་འཛིན་དང་ཆོས་ཀྱི་བདག་འཛིན་གཉིས་ཆ་ལ། འཇིག་ལྟ་ཡིན་མིན་ལ་མ་ལྟོས་པའི་གང་ག་ཐོག་མའི་མ་རིག་པ་ལ་བཞག་ན་འགྲིག་གི་ཡོད་རེད། གང་ལྟར་ཆོས་དང་གང་ཟག་བདག་མེད་པ་ལ་ཡང་བདག་ཏུ་བཟུང་བའི་བློ་དེ། དེ་ལ་བརྟེན་ནས་དེའི་འབྲས་བུར་གྱུར་པའི་ཡན་ལག་11དེ། གཉེན་པོས་འགོག་པའི་སྐབས་མ་བྱུང་གི་བར་དུ་གཅིག་མཇུག་གཉིས་མཐུད་ཀྱིས་འདི་ཡོད་ན་འདི་འབྱུང་བ་འདི་ལྟར་ལྡོག་ཏུ་མེད་པ་ཅིག་རེད། གང་ཡིན་ཟེར་ན། མ་རིག་པ་ལ་བརྟེན་ནས་དངོས་པོའི་གནས་ལུགས་ལ་སྒྲིབ་པ་རེད། དངོས་པོའི་གནས་ལུགས་ལ་རང་གི་ངོས་ནས་གྲུབ་པའི། ཡང་ན་རང་བཞིན་གྱིས་གྲུབ་པའི་བདག་དང་གཞན་གྱི་རྣམ་དབྱེ་མེད་པ་རེད། བདག་དང་གཞན་གྱི་རྣམ་དབྱེ་མེད་པ་དེ་ལ་རང་བཞིན་གྲུབ་པའི་བློས་སྒྲོ་བཏགས་ནས་བདག་དང་གཞན་གྱི་རྣམ་དབྱེ་ཕྱེ་བ་ཡིན་ཙང་། དེ་ལ་བརྟེན་ནས་ཆགས་པ་དང་སྡང་བའི་ཉོན་མོངས་པའི་བློ་དེ་བྱུང་བ་རེད། དེ་འདྲ་ཡིན་ཙང་ད་ཐམས་ཅད་ཀྱི་རྩ་བ་ལྟ་བུ་དེ། མ་རིག་པ་དེ་རེད། ད་མ་རིག་པ་དེ་ཡུལ་ཕྱིན་ཆད་ལ་ཡ། མ་རིག་པ་དེའི་དབང་གིས་ཉོན་མོངས་སྐྱེ་གི་ཡོད་རེད། ཉོན་མོངས་ལ་བརྟེན་ནས་ཨ་ནི་ལས་བསགས་ཡོད་རེད། ད་གཉིས་པ་འདུ་བྱེད་ཀྱི་ལས། ཡན་ལག་གཉིས་པ་དེ་འདུ་བྱེད་ཀྱི་ལས་ཟེར་ཡ་དེ་རེད། འདུ་བྱེད་ཀྱི་ལས་ཞེས་པ་དེ་མ་རིག་པ་མ་སྤངས་པའི་གང་ཟག་གཅིག་གིས། དངོས་པོའི་གནས་ལུགས་མ་མཐོང་བའི་གང་ཟག་གཅིག་གིས། ལུས་ངག་ཡིད་གསུམ་གྱི་བྱ་བ་ག་འདྲ་བྱས་པ་ཡིན་ན་ཡང་། མདོ་ཞེས་པ་དེ་གཞི་དང་བསམ་པ་དང་ སྦྱོར་བ་དང་མཐར་ཐུག་ལ་སོགས་པའི་ལས་བཟང་ངན་ག་འདྲ་ཅིག་ཡིན་ན་ཡང་ལས་དེའི་རིམ་པ་དེ་བང་སྒྲིག་པའམ་དེ་ནང་ལ་ཞུགས་པ་དེ་ལ་མདོ་རྒྱས་པ་ཟེར་བ་རེད། ད་མདོ་རྒྱས་པ་དེ་ལ་བརྟེན་ནས་ལུས་ངག་ཡིད་གསུམ་གྱི་བྱ་བ་ག་འདྲ་ཞིག་ཡིན་པ་ཡིན་ན་ཡང་དེ་ལ་བརྟེན་ནས་ལས་ཤིག་བསགས་དགོས་པ་རེད། ལས་ཞེས་པ་དེ་བསམ་པའི་ལས་དང་སེམས་པའི་ལས་བྱས་ནས་གང་ལྟར། བསོད་ནམས་དང་བསོད་ནམས་མ་ཡིན་པའི་ལས་ཀྱི་དངོས་པོ་གང་མདོ་རྒྱས་པ་དེ་ལ་ཡང་ཡན་ལག་12ཀྱི་གཉིས་པ་མདོ་རྒྱས་པ་ཟེར་ཡ་དེ་རེད། འདུ་བྱེད་ཅན་གྱི་རྣམ་པར་ཤེས་པ། མདོ་རྒྱས་པའི་ལས་ཡན་ལག་12ཀྱི་ནང་ཚན་དུ་གྱུར་པའི་འདུ་བྱེད་ཀྱི་ལས་དེ་ལ་སྤྱིར་བཏང་བསོད་ནམས་དང་བསོད་ནམས་མ་ཡིན་པ་དང་མི་གཡོ་བའི་ལས་གསུམ་ཀ་བཞག་པ་རེད། བསོད་ནམས་ཀྱི་ལས་ཟེར་ཡ་དེ་བདེ་འགྲོ་ལྷ་མིའི་སྐྱེ་བ་འཕེན་བྱེད་ཀྱི་ལས་དག་པ་དང་འབྲས་བུ་བཟང་པོ་སྨིན་བྱེད་ཀྱི་ལས་དགེ་བའི་ལས་ཐམས་ཅད་བསོད་ནམས་ཀྱི་ལས་རེད། ད་མི་དགེ་བའི་ལས་ཐམས་ཅད་བསོད་ནམས་མ་ཡིན་པའི་ལས་རེད། ངན་སོང་གི་སྡུག་བསྔལ་ལ་ངན་སོང་དུ་འཕེན་བྱེད་ལ་སོགས་པའི་ངན་སོང་གི་སྐྱེ་བ་འཕེན་བྱེད་ལ་སོགས་པའི་ལས་ཐམས་ཅད་བསོད་ནམས་མ་ཡིན་པ་རེད། བསམ་གཏན་དང་གཟུགས་མེད་ཀྱི་གནས་སུ་སྐྱེ་བ་འཕེན་བྱེད་ཀྱི་ལས་དེ་བྱས་ལ་མི་གཡོ་བའི་ལས་ཟེར་བྱས་པ་རེད། ད་ལས་ལ་ཡང་དགེ་སྡིག་གཉིས་ཀྱི་ནང་དུ་འདུས་པའི་དབང་དུ་བྱས་པ་ཡིན་ན། བསོད་ནམས་ཀྱི་ལས་དང་མི་གཡོ་བའི་ལས་ཕྱོགས་གཅིག་ཏུ་བསྡོམས་འགྲོ་བ་རེད། མི་གཡོ་བའི་ལས་ཡང་མངོན་མཐོ་འཕེན་བྱེད་ཀྱི་ལས་སོང་བ་ཡིན་ཙང་བསོད་ནམས་ཀྱི་ལས་ཀྱི་ནང་དུ་བཞག་ན་འགྲིག་པ་རེད། ལས་གཉིས་ལ་དབྱེ་བ་ཕྱེ་ན་འགྲིག་པ་རེད། སྲོག་གཅོད་པ་ལྟ་བུ་དང་། སྲོག་གཅོད་སྤོང་བའི་ཚུལ་ཁྲིམས་སྲུང་བ་ལྟ་བུ། གཉིས་ཆ་ལོ། འདུ་བྱེད་ཀྱི་ལས་ཀྱི་ཁོངས་སུ་གཏོགས་པ་རེད། མ་རིག་པ་མ་སྤངས་པའི་གང་ཟག་གིས། ད་དེའི་བསྔོ་བ་དང་སྨོན་ལམ་གྱི་སྟོབས་ཀྱིས་ལས་ཁ་ཤས་ཡན་ལག་གི་12ཀྱི་ནང་ཚན་གྱི་འདུ་བྱེད་ཀྱི་ལས་ཁོངས་སུ་མ་བཞག་པ་བྱས་ནས་དེ་ལས་ཕར་ཕྱི་རོལ་ལ་བཏོན་ཡག་གི་ཐབས་ཤེས་ཡོད་བསྡད་པ་ཅིག་རེད། དེ་མིན་པ་ཡིན་ན་བསོད་ནམས་དང་བསོད་ནམས་མ་ཡིན་པའི་ལས་ག་འདྲ་ཅིག་མ་རིག་པའི་དབང་གིས་མ་རིག་པ་མ་སྤངས་བཞིན་དུ་རང་ཉིད་འདུ་བྱེད་མཁན་དེ་མ་རིག་པའི་དབང་གིས་སྐབས་འདིར་མ་རིག་པ་ཞེས་པ་དེ་ཆོས་དང་གང་ཟག་ལ་བདག་ཏུ་འཛིན་པའི་བློ་ད་དེ་རགས་པ་ཙམ་ཅན་དུ་བཞག་ན་འགྲིག་པ་བྱེད། ད་གཉིས་པ་འདུ་བྱེད་ཀྱི་ལས་དེ་ནང་ལོགས་ལ་བསོད་ནམས་དང་བསོད་ནམས་མ་ཡིན་པའི་ལས་དགེ་བ་དང་སྡིག་པའི་ལས་ཐམས་ཅད་འདུས་པ་རེད། ཡིན་ན་ཡང་ལས་སྟོབས་ཆེན་པོ་མཐོང་ཆོས་མྱོང་འགྱུར་གྱི་ལས་ལྟ་བུ་ཡིན་པ་ཡིན་ན་དེ་ལས་ཀྱི་ངོ་བོ་རེད་དེ། ཡན་ལག་12ཀྱི་ནང་ཚན་དུ་གྱུར་པའི་འདུ་བྱེད་ཀྱི་ལས་ལ་བཞག་གི་མ་རེད། ཡན་ལག་12ཀྱི་ནང་ཚན་དུ་གྱུར་པའི་འདུ་བྱེད་ཀྱི་ལས་ཡིན་པ་ཡིན་ན། སྐྱེ་བ་ཕྱི་མ་ཕན་ཆད་ལ་མྱོང་འགྱུར་གྱི་ལས་ཅིག་ཡིན་དགོས་ཀྱི་རེད། སྐྱེས་ནས་མྱོང་འགྱུར་དང་རྣམ་གྲངས་གཞན་དུ་མྱོང་འགྱུར་གང་རུང་གི་ལས་ཅིག་མ་གཏོགས། མཐོང་ཆོས་མྱོང་འགྱུར་གྱི་ལས་དེ་བྱས་ཏེ་ཡན་ལག་12ཀྱི་ནང་ཚན་གྱི་འདུ་བྱེད་ཀྱི་ལས་དེ་བཞག་གི་མ་རེད། ད་གསུམ་པ་དེ་རྣམ་པར་ཤེས་པ་ཟེར་ན་དང་། རྣམ་པར་ཤེས་པ་ཟེར་ཡ་དེ། དེ་ལ་ཡང་ཡན་ལག་12བརྩི་བའི་སྐབས་ལ་སྡེ་ཚན་གཉིས་སུ་ཕྱེ་གི་རེད། གཞི་དུས་ཀྱི་རྣམ་པར་ཤེས་པ་དང་འབྲས་དུས་ཀྱི་རྣམ་པར་ཤེས་པ་ཟེར། ད་གཞི་དུས་ཀྱི་རྣམ་པར་ཤེས་པ་ཟེར་ཡ་དེ། འདུ་བྱེད་ཀྱི་ལས་བསགས་པ་དེ་ཡི་བག་ཆགས་དེ་གང་གི་སྟེང་དུ་འཇོག་པར་བྱེད་པའི་གཞི་དེ་ལ་ཡང་གཞི་དུས་ཀྱི་རྣམ་ཤེས་ཟེར་ལབ་ཀྱི་རེད། དེའི་བག་ཆགས་དེ་སྨིན་པའི་སྐབས་ལ། བདེ་སྡུག་གི་རྣམ་སྨིན་མྱོང་བ་པོའི་རྣམ་ཤེས་དེ་ལ་འབྲས་དུས་ཀྱི་རྣམ་ཤེས་ཟེར་ལབ་པ་རེད། བྱས་དེ་གཉིས་ཆ་ལ་ཡན་ལག་12ཀྱི་ནང་ཚན་དུ་གྱུར་པའི་རྣམ་ཤེས་ཁོངས་སུ་གཏོགས་པ་རེད། ཡན་ལག་12ཀྱི་ནང་ཚན་དུ་གྱུར་པའི་རྣམ་ཤེས་ཟེར་ཡ་དེ་སྤྱིར་བཏང་རྣམ་ཤེས་ལ་ཡ་རྣམ་ཤེས་ཚོགས་དྲུག་མིག་སོགས་དབང་པོ་ལྔ་ལ་བརྟེན་པའི་རྣམ་པར་ཤེས་པ་ལྔ་དང་། ཡིད་ཀྱི་དབང་པོ་ལ་བརྟེན་པའི་ཡིད་ཀྱི་རྣམ་པར་ཤེས་པ་རྣམ་པར་ཤེས་པ་ཚོགས་དྲུག་ཡིན་ན་ཡང་ཡན་ལག་12ཀྱི་ནང་ཚན་གྱི་རྣམ་ཤེས་དེ་ལ་ཡང་ཡིད་ཀྱི་རྣམ་པར་ཤེས་པ་མ་གཏོགས་དབང་པོའི་རྣམ་པར་ཤེས་པ་གཞན་པ་དེ་བྱས་ཏེ་སྤྱིར་བཏང་རྣམ་ཤེས་ཡིན་པ་ཡིན་ན་ཡང་ཡན་ལག་12ཀྱི་གྲངས་སུ་བཞག་གི་མ་རེད། ག་ གང་ཞེ་ན་དེའི་རྒྱུན་སྐྱེ་བ་ཕྱི་མ་ལ་མི་འགྲོ་བ་རེད་བ། དབང་པོ་ལ་བརྟེན་པའི་རྣམ་ཤེས་དེ་བྱས་ཏེ། རྣམ་ཤེས་ཕུང་པོ་དང་མཉམ་དུ་དབང་པོ་ཤི་བའི་སྐབས་ལ་དེའི་རྣམ་པར་ཤེས་པའི་རྒྱུན་དེ་ཡང་ཆད་འགྲོ་བ་རེད། སྐྱེ་བ་ཐོག་མ་མེད་པ་ནས་ཐ་མ་མེད་པར་འགྲོ་མཁན་གྱི་རྣམ་པར་ཤེས་པ་དེ་ཡིད་ཀྱི་རྣམ་པར་ཤེས་པ་གཅིག་པོ་རེད། ད་དེ་ཡང་གསང་སྔགས་སྐབས་བྱས་པ་ཡིན་ན་ཡིད་ཀྱི་རྣམ་པར་ཤེས་པ་དེ་ལ་ཡང་ཕྲ་རགས་ཀྱི་དབྱེ་བ་ཕྱེ་ནས་རྒྱུན་མ་ཆད་པར་ཐོག་མ་མེད་པ་ནས་ཡོང་མཁན་དང་ཐ་མ་མེད་པར་འགྲོ་མཁན་གྱི་རྣམ་པར་ཤེས་པའི་རྒྱུན་དེ་ཤིན་ཏུ་ཕྲ་བའི་སེམས་དེ་མ་གཏོགས་མི་བཞག་པ་རེད། ད་ཕར་ཕྱིན་ཚུད་པའི་སྐབས་ལ་ཡང་སེམས་ལ་ཕྲ་རགས་ཀྱི་དབྱེ་བ་མ་ཕྱེ་བ་ཡིན་ཙང་ཡིད་ཀྱི་རྣམ་པར་ཤེས་པ་ཟེར་གྱི། ཡིད་ཀྱི་རྣམ་པར་ཤེས་པ་དེ་ཡན་ལག་12་ཀྱི་ནང་ཚན་དུ་གྱུར་པའི་ཡིད་ཀྱི་རྣམ་པར་ཤེས་པ་དེ། སེམས་ཙམ་པ་ལྟ་བུ་ཀུན་གཞི་འདོད་མཁན་ཡིན་ན་ཀུན་གཞི་རྣམ་ཤེས་ལ་བཞག་གི་རེད། ད་དབུ་མ་པས་ཡིད་ཀྱི་རྣམ་པར་ཤེས་པ་རང་ལ་བཞག་ན་འགྲིག་གི་རེད། གང་ཡིན་ཟེར་ན་དེ་ལྟ་བུའི་ཡིད་ཀྱི་རྣམ་པར་ཤེས་པ་དེ་ཡིས་འདུ་བྱེད་ཀྱི་ལས་ཀྱི་ལས་གང་འདུ་བྱས་པ་དེ་རང་ཉིད་ཀྱི་སྟེང་དུ་བག་ཆགས་ཀྱི་ཚུལ་བྱེད། བག་ཆགས་ཞེས་པ་དེ་ནུས་པ་ཅིག་ལ་གོ་བ་རེད། ནུས་པ་ཞེས་པའི་ངོ་བོ་དེ་ད་དེང་རབས་ཚན་རིག་པ་ཚོ་གིས་ནུས་པའི་སྐད་ཆ་བཤད་དགོས་རེད་པ། ནུས་པ་དང་རླབས་དང་། ད་དེ་དག་བཞིན་གྱི་རྒྱུན་གྱི་གནས་ཚུལ་མང་པོ་ཅིག་བཤད་དགོས་རེད། བག་ལ་ཉལ་ཟེར་ལབ་དགོས་ཡ་གི་བག་ཆགས་ཟེར་ནས་ལབ་དགོས་ཡ་གི་རྒྱུ་མཚན་ག་རེ་རེད་ཟེར་ན། མངོན་སུམ་གྱི་ཡུལ་དུ་གྱུར་པའི་དངོས་པོ་རགས་པ་ཅིག་གི་ཡོད་མ་རེད། རྣམ་ཤེས་ཀྱི་སྟེང་དུ་ལས་དེ་དང་དེའི་འབྲས་བུ་མ་འོངས་པ་ལ་ཡང་མྱོང་བར་འགྱུར་བའི་སྐབས་ལ་བསྡད་ཡག་གི་དེ་ཅི་རེད། ནུས་པ་ཅི་རེད། འགག་ལ་མངོན་དུ་ཕྱོགས་པའི་ཚེ་བཞག་པའི་ནུས་པའོ་ཟེར་ནས། ལས་གང་བསགས་པ་དེའི་མཐར་ཐུག་གྲུབ་པ་ལ་མངོན་དུ་ཕྱོགས་པ་དེའི་ཚེ་ན་ཨ་ནི་ནུས་པ་ཅིག་དེ་དག་ལ་འདྲེས་འགྲོ་བ་རེད། དཔེར་ན་ཕྱིའི་རྟེན་འབྱུང་ལྟ་བུ་ལ་ཆ་མཚོན་པ་ཡིན་ན། ནས་ཀྱི་མྱུ་གུ་ལྟ་བུ་ལ་ས་བོན་སྐྱེ་བའི་སྐབས་ལ་ཡང་། ས་བོན་གྱི་ནུས་པ་སྔ་མ་འགགས་པ་ལ་མངོན་དུ་གྱུར་པ་དེའི་ཚེ་ན། ཨ་ནི་ས་བོན་ཕྱི་མ་དེ་ལ་ཡང་མྱུ་གུ་སྐྱེ་ཡག་གི་ནུས་པ་ཅིག་སླེབས་ཡོད་རེད་བ། ས་བོན་མ་སྨིན་པ་དེ་འདྲ་ཡིན་ན་མྱུ་གུ་སྐྱེ་ནུས་པ་མེད་པ་དེ་འདྲ་ཡོད་རེད། ལས་ཀྱི་མཐར་ཐུག་མ་རྫོགས་པ་དེ་འདྲའི་རིགས་པ་ཡིན་ན། བག་ཆགས་མེད་པ་དེ་འདྲའི་ཡོང་སྲིད་ཀྱི་རེད། མཐར་ཐུག་གྲུབ་ཡག་སྔོན་ལ་ཡང་ལས་ལྡོག་པ་དེ་འདྲའི་ཡོང་སྲིད་ཀྱི་རེད། བྱས་ཙང་དེ་ལྟ་བུའི་ནུས་པ་དེ་ལ་ཡང་ནུས་པ་འཇོག་ས་གི་ཡུལ་དེ་ལ་རྣམ་པར་ཤེས་པ་ཟེར། ད་སྤྱིར་བཏང་རྣམ་པར་ཤེས་པ་ཟེར་ཡ་དེ་གསལ་རིག་གི་ཆ་ཙམ་དེ་རེད། རྣམ་པར་ཤེས་པ་ཞེས་པ་དེ་ཡུལ་ཅན་གཉིས་པོ་དེ་དབང་པོའི་བརྒྱུད་ནས་འཕྲད་པའི་སྐབས་ལ་སྐྱེ་བར་འགྱུར་བ་དང་འགག་པར་འགྱུར་བའི་གསལ་རིག་གི་ཆ་གཅིག། ཡུལ་གྱི་ངོ་བོ་ལ་འཇུག་པར་བྱེད་མཁན་དང་འཛིན་པར་བྱེད་མཁན་གྱི་གསལ་རིག་གི་ཆ་གཅིག་ལ་ཡང་རྣམ་ཤེས་ཟེར་ནས་ལབ་དགོས་པ་རེད། ད་ང་རང་ཚོའི་མངལ་སྐྱེས་ཁམས་དྲུག་ལྡན་གྱི་མི་ལྟ་བུ་ང་རང་ཚོ་མི་ལྟ་བུར་ཆ་མཚོན་པ་ཡིན་ན། སོ་སོ་ཐོག་མ་མ་ཡི་མངལ་དུ་ཉིང་མཚམས་སྦྱར་མ་ཐག་ཏུ། སྐྱེ་བ་སྔ་མ་ནས་ཡོང་བའི་གསལ་རིག་གི་རྒྱུན་ཅིག་ཡོད་རེད་པ། ད་གསལ་རིག་གི་རྒྱུན་དེ་ཚེ་འདིའི་ད་ཉིང་མཚམས་སྦྱར་བའི་སྐབས་ལ་ཡ། ཕ་མའི་ཁུ་ཁྲག་གི་དབུས་སུ་འདུས་པའི་རྣམ་ཤེས་ཉིང་མཚམས་སྦྱར་བའི་སྐབས་ལ་ཐོག་མ་ཡོང་ཡག་གི་གསལ་རིག་སེམས་དེ་ཚེ་འདིའི་ཡིད་ཀྱི་རྣམ་ཤེས་ཀྱི་སྐད་ཅིག་དང་པོའི་གཟུགས་ལ་བརྩི་དགོས་རེད་པ། དེ་འདྲ་བ་དེ་ནི་ཡོད་དེ། དེ་དུས་མིག་གི་རྣམ་པར་ཤེས་པ་དང་རྣ་བའི་རྣམ་པར་ཤེས་པ་ལ་སོགས་གང་ཡང་གཟུགས་སྒྲ་ལ་སོགས་གང་ཡང་མཐོང་གི་ཡོད་མ་རེད་དེ། ཚོར་བ་མྱོང་མཁན་གྱི་ཚོར་བ་བདེ་སྡུག་གི་ཅན་མྱོང་མཁན་གྱི་རྣམ་པར་ཤེས་པ་བརྗོད་པ་དེ་ནི་ཡ། ད་སྐྱེ་བ་སྔ་ཕྱི་སྒྲུབ་པའི་རིགས་པ་ཡང་ད་ག་རེད་བ། བྱིས་པ་སྐྱེས་མ་ཐག་པའི་རིག་པ་ཆོས་ཅན། རིག་པ་སྔ་མ་སྔོན་དུ་སོང་སྟེ་རིག་པ་ཡིན་པའི་ཕྱིར། རིགས་འདྲའི་རྒྱུ་ལས་སྐྱེ་བ་མ་གཏོགས་རིགས་མི་མཐུན་པའི་རྒྱུ་ལས་མི་སྐྱེ་བའི་དངོས་པོ་ཅིག་ཡིན་ཙང་། དེ་འདྲ་བའི་ད་གསལ་རིག་གི་གསལ་ཞིང་རིག་པ་ཙམ་གྱི་ཆ་དེ་ལ་ཡ་ཡིད་ཀྱི་རྣམ་པར་ཤེས་པ། ད་ཡིད་ཀྱི་རྣམ་པར་ཤེས་པ་དེ་ལས་བསགས་པའི་སྐབས་ལ་ཡོད་པ་དེ་ལ་རྒྱུ་དུས་ཀྱི་རྣམ་པར་ཤེས་པ་དང་། ལས་ཀྱི་འབྲས་བུ་མྱོང་བའི་སྐབས་ལ་ཡོད་པ་དེ་ལ་འབྲས་དུས་ཀྱི་རྣམ་པར་ཤེས་པ་ཟེར་ནས། ཡིན་ནའི་རྒྱུན་གཅིག་པ་རེད། གནས་སྐབས་ཐ་དད་རེད། ལས་བསགས་པའི་སྐབས་ལ་ཡོད་པའི་རྣམ་པར་ཤེས་པ་དེ་འགགས་ཟིན་པ་རེད། འབྲས་བུ་མྱོང་བའི་གནས་སྐབས་ལ་བྱུང་བའི་རྣམ་པར་ཤེས་པ་དེ་འགགས་ཟིན་པའི་རྣམ་ཤེས་དེའི་རྒྱུན་ཡིན་ན་ཡང་རྣམ་ཤེས་དེ་རང་ཆགས་ཀྱི་ཡོད་མ་རེད། མི་རྟག་པ་ཡིན་ཙང་སྐད་ཅིག་རེ་རེ་ནས་འཇིག་ཟིན་པ་ཅིག་རེད། དེ་འདྲ་བའི་ལས་དེ་གཞི་དུས་ཀྱི་རྣམ་ཤེས་ཀྱི་སྟེང་དུ་བག་ཆགས་བཞག་ནས་དེ་ཡི་འབྲས་བུ་ད་སྐྱེ་བ་རྗེས་མ་ལ་ཡང་རྣམ་པར་ཤེས་པ་དེའི་རྒྱུན་དེ་ཡོད་པ་བྱས། རྣམ་པར་ཤེས་པའི་རྒྱུན་དེའི་སྟེང་དུ་སྐྱེ་བ་ཕྱི་མ་བླང་ཡག་གི་ལས་ཀྱི་ནུས་པ་ཡོད་པ་ཡིན་ཙང་། ཨ་ནི་སྐྱེ་བ་ཕྱི་མ་ཅིག་ངེས་པར་དུ་ལེན་དགོས་ཀྱི་རེད། ད་སྐྱེ་བ་ཕྱི་མ་ལེན་པའི་སྐབས་ལ་ཡ་ཐོག་མར་གྲུབ་ཡག་དེ་ག་རེ་རེད་ཟེར་ན། སྐྱེ་བ་ཕྱི་མའི་ཕུང་པོ་ལྔ་པོ་དེ་རེད། སྐྱེ་བ་ཕྱི་མའི་ཕུང་པོ་ལྔ་པོ་དེ་རྫས་གཅིག་ལྟ་བུ་ཡིན་པ་ཡིན་ན་དུས་གཅིག་ཏུ་གྲུབ་པ་རེད། ཕུང་པོ་ལྔ་ཀ་ལ་དུས་གཅིག་ཏུ་གྲུབ་པ་རེད། དངོས་གཅིག་ལྟ་བུ་དང་། བརླན་གཤེར་ལས་སྐྱེས་པ་དང་དྲོད་ལས་སྐྱེས་པ་དེ་འདྲ་ཡིན་ན་ཕུང་པོ་རིམ་གྱིས་གྲུབ་པ་རེད། ད་ཕུང་པོ་རིམ་གྱིས་གྲུབ་པ་དང་ཕུང་པོ་ཅིག་ཅར་གྲུབ་པ་ག་རེ་ཡིན་པ་ཡིན་ན་ཡང་། གཟུགས་ཀྱི་ཕུང་པོ་དེ་ལ་གཟུགས་དང་། དེ་མ་ཡིན་པའི་ཤེས་པའི་ངོ་བོར་གྱུར་པའི་ཕུང་པོ་བཞི་པོ་དེ་ལ་མིང་ཟེར་ནས་བཏགས་ཀྱི། མིང་གཟུགས་ཅི་རིགས་པའི་རྟེན་འབྲེལ་ཟེར་ལབ་ཀྱི་རེད། མིང་གཟུགས་ཅི་རིགས་པའི་རྟེན་འབྲེལ་ཟེར་ལབ་དགོས་ཡ་ག་རེ་རེད་ཟེར་ན། ཡན་ལག་12ཀྱི་ནང་ཚན་གྱི་རྟེན་འབྲེལ་གསུམ་པ། རྟེན་འབྲེལ། རྟེན་འབྲེལ་བཞི་པ། མིང་གཟུགས་དེ་གཉིས་ཆར་དགོས་ཡ་གལ་ཡོད་མ་རེད། དཔེར་ན་གཟུགས་མེད་དུ་སྐྱེ་བ་ལེན་པའི་གང་ཟག་ལྟ་བུ་ཡིན་ན། གཟུགས་ཀྱི་ས་བོན་ཙམ་མ་གཏོགས་པའི་གཟུགས་ཡོད་མ་རེད། མིང་དེ་རྐྱང་རྐྱང་མ་གཏོགས་ཡོད་མ་རེད། མིང་གི་ནང་ལོགས་ལ་ཡ་ཚོར་བ་འདུ་ཤེས་འདུ་བྱེད་ཀྱི། ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པའི་ཕུང་པོའི་ད་མིང་གི་གྲངས་གཏོགས་པ་རེད་བ། འོ་དེ་གྲུབ་པ་རེད། ག་འདྲས་སེ་གྲུབ་པ་རེད་ཟེར་ན། ཡན་ལག་12ཀྱི་དང་པོ་མ་རིག་པ་ལ་བརྟེན་ནས། གཉིས་པ་འདུ་བྱེད་ཀྱི་ལས་བསགས་པ་དེ། གསུམ་པ་གཞི་དུས་ཀྱི་རྣམ་ཤེས་ཀྱི་སྟེང་དུ་བག་ཆགས་བཞག་པ་དེ་ལ་བརྟེན་ནས། འབྲས་དུས་ཀྱི་རྣམ་ཤེས་དང་ཆབས་ཅིག་ཏུ་མིང་གཟུགས་ཅི་རིགས་པའི། ད་སྐྱེ་བ་ཕྱི་མའི་མིང་གཟུགས་ཅི་རིགས་པའི་རྟེན་འབྲེལ་དེ་གྲུབ་པ་རེད། ད་མིང་གཟུགས་ཅི་རིགས་པའི་རྟེན་འབྲེལ་དེ་གྲུབ་པ་དང་གྲུབ་པ་ལ་བརྟེན་ནས་དེའི་དབང་གིས་ལྡོག་ཏུ་མེད་པའི་འབྲས་བུ་གཞན་པ་ཅིག་ག་རེ་ཡོང་གི་རེད་ཟེར་ན། སྐྱེ་མཆེད་ཀྱི་རྟེན་འབྲེལ་དེ་ཡོང་གི་རེད། སྐྱེ་མཆེད་དྲུག་པོ་དེ། སྐྱེ་མཆེད་དེ་མངལ་སྐྱེས་ལྟ་བུ་ཡིན་པ་ཡིན་ན། རིམ་གྱིས་འཕེལ་བའི་དེ་ཡིན་ཙང་། མིང་གཟུགས་ཡོད་ལ་སྐྱེ་མཆེད་མེད་པའི་སྐབས་ཡང་ཡོད་རེད། རྫུས་ཏེ་སྐྱེས་པ་ལྟ་བུ་ཡིན་ན་མིང་གཟུགས་སྐྱེ་མཆེད་ལྷན་ཅིག་ཏུ་གྲུབ་པ་རེད། སྐྱེ་མཆེད་ཞེས་པ་དེ་འཕེལ་བར་འགྱུར་བའི་གཞི་རྟེན་ལྟ་བུ། རྣམ་ཤེས་དྲུག་གམ་དབང་པོ་དྲུག་གི་བྱ་བ་བྱེད་མཁན་དེ་ལ་ཡ་ལྕེ་ལྕེ་ཟེར་ལབ་དགོས་རེད། ལྕེ་ལྕེ་དེ་ལ་བརྟེན་ནས་ག་རེ་བྱེད་དགོས་རེད་ཟེར་ན། ད་དྲུག་པ་རིག་པ་དེ་བྱེད་དགོས་རེད། རིག་པ་ཞེས་པ་དེ་རིག་བྱ་ལ་ཕར་ཐུག་པ་བཟོ་ཅིག་དེ་ལ་རིག་པ་ཟེར་ལབ་དགོས་རེད་པ། ག་རེ་རིག་ཡོད་རེད་ཟེར་ན། དབང་པོ་དང་ཡུལ། རྣམ་ཤེས། དེ་གསུམ་པོ་དེ་འཕྲད་པ་ལ་བརྟེན་ནས་རིག་པ་དེ་ཡོང་གི་རེད། རིག་པ་ལ་བརྟེན་ནས་ད་དེའི་རྗེས་མ་དེ་བདུན་པ་དེ་ཚོར་བ་ཟེར་ཡ་དེ་རེད། ཚོར་བ་ཞེས་པ་དེ་རིག་པ་ལས་བྱུང་བའི་དངོས་པོ་དེ་ངོས་ལེན་པའི་ཚོར་ཤུགས། ད་ཚོར་བ་ལ་ཡ་ཚོར་བ་སྡུག་བསྔལ་དང་། ཚོར་བ་བདེ་བ་དང་ཚོར་བ་བཏང་སྙོམས་ཟེར་ནས། ད་ཚོར་བ་དེ་རིག་པ་ལ་བརྟེན་ནས་ཅིག་འབྱུང་བ་དེ་ཟེར་བ་རེད་པ། ད་ཚོར་བ་རིག་པ་ལ་བརྟེན་ནས་ཚོར་བ་བྱུང་བའི་སྐབས་ལ་ཡ། ཚོར་བ་བདེ་བ་ལ། གཏན་དུ་གནས་པར་འདོད་པའི་སྲེད་པ། སྲེད་པ་ཞེས་པ་དེ་འདོད་ཆགས་ཀྱི་མིང་རེད། མངོན་འདོད་ཅིག་ལ་ཟེར་བ་རེད། ཚོར་བ་སྡུག་བསྔལ་ལ་ཡ་བྲལ་བར་འདོད་པའི་སྲེད་པ། ཚོར་བ་བཏང་སྙོམས་ལ་ཡ་ཡལ་བར་བོར་བའི་སྲེད་པ། བཏང་སྙོམས་བྱ་འདོད་ཀྱི་སྲེད་པ། གང་བྱས་ད་ཚོར་བ་ལ་བརྟེན་ནས། ཚོར་བ་བདེ་བ་ཡིན་པ་ཡིན་ན་ཡང་ཡང་མྱོང་ཡ་དང་གཏན་དུ་གནས་པའི་འདོད་པ། ཚོར་བ་སྡུག་བསྔལ་ཡིན་ན་བྲལ་བར་འདོད་པའི་འདོད་པ། འོ་དེ་ལྟ་བུ་དེ་ལ་སྲེད་པ་ཟེར་ལབ་པ་རེད། སྲེད་པ་དེ་ཤུགས་ཆེ་རུ་ཕྱིན་ནས་ད་ལམ་སང་དེ་ཚོར་བ་བདེ་བ་ཡིན་ན་བདེ་བ་ཐོབ་འདོད་ཀྱི་འབད་རྩོལ་བྱས་པ་དང་། སྡུག་བསྔལ་ཡིན་ན་སྡུག་བསྔལ་བྲལ་འདོད་ཀྱི་འབད་རྩོལ་བྱས་ནས་ལམ་སང་དེའི་ཐོག་ལ་རྩོལ་བ་ལ་ཞུགས་པ་དེ་ལ་ཡང་གནས་སྐབས་དེ་ལ་ལེན་པ་ཟེར་ལབ་པ་རེད། ལེན་པ་དེ་ལ་ཡང་ནང་གསེས་དབྱེ་བ་ཁ་ཤས་ཅིག་ཡོད་པ་དེ་དེ་མོ་བ་བྱེད། ད་དེ་འདྲ་བའི་ལེན་པ་ལ་བརྟེན་ནས། ལེན་པ་ལ་བརྟེན་ནས། བདེ་སྡུག་ཐོབ་འདོད་དང་བྲལ་འདོད་ཀྱི་སྲེད་པ་དེ་ལ་བརྟེན་ནས། ད་གང་ལྟར་དེ་མྱོང་བའི་གཞིར་གྱུར་པའི་ཉེར་ལེན་གྱི་ཕུང་པོ་གཅིག་གི་དྲུག་ཡིན་པ་དེ་ལ་ཡང་སྲེད་པ་ཟེར་ལབ་དགོས་རེད། ད་མངལ་སྐྱེས་ལྟ་བུ་ལ་ཆ་མཚོན་པ་ཡིན་ན། མངལ་དུ་ཉིང་མཚམས་སྦྱར་ནས། མངལ་དུ་ཉིང་མཚམས་སྦྱར་ནས། ཚོར་བ་དང་སྲེད་པ་དང་ལེན་པ་དེ་བཅས་བྱུང་བའི་རྗེས་ལ། ཨ་ནི་དངོས་སུ་མངོན་འདོད་ཀྱི་སྲེད་པའམ། ཚེ་འདི་ཡི་སྲེད་པའི་གནས་སྐབས་དེ་ལ་ཡང་སྲེད་པ་ཟེར་ལབ་དགོས་རེད། ད་དེའི་རྗེས་ལ་མངལ་སྐྱེས་ལྟ་བུ་ཡིན་ན། མ་ཡི་མངལ་ནས་ཕྱི་རོལ་དུ་ཐོན་པ་དེ་ལ་སྐྱེ་བ། ཉིང་མཚམས་སྦྱར་མ་ཐག་པ་ལ་སྐྱེ་བ་བཞག་པ་ཡོད་རེད་དེ། ཡན་ལག་12་ཀྱི་ནང་ཚན་དུ་གྱུར་པའི་སྐྱེ་བ་དེ། ཕྱིར་བྱུང་བའི་གནས་སྐབས་ཀྱི་སྐྱེ་བ་དེ་ལ་བཞག་པ་ཡིན་ན་དེ་སྟབས་བདེ་བ་རུ་གྱུར་པ་རེད། དེ་ནས་སྐྱེ་བའི་རྗེས་ལ་ཡང་རྒ་ཤི་ཅི་རིགས་པའི་རྟེན་འབྲེལ་ཟེར། རྒ་བ་དང་ཤི་བ་ཡང་རྟེན་འབྲེལ་མི་འདྲ་བ་བྱ་བ་གཉིས་མཉམ་དུ་བསྡོམས་ནས་རྒ་ཤི་ཅི་རིགས་པའི་རྟེན་འབྲེལ་ཟེར་ཡ་ཅིག་བཞག་དགོས་རེད། རྒ་བ་ཟེར་ཡ་དེ་ཕུང་པོའི་རང་བཞིན་གཞན་དུ་འགྱུར་བ་དེ་ལ་ཡང་རྒ་བ་ཟེར་ལབ་དགོས་རེད། འཆི་བའི་གནས་སྐབས་ཀྱི་ཕུང་པོའི་གནས་སྟངས་དེ། རྒན་འཁོགས་ཆགས་པའི་གནས་སྐབས་ཀྱི་ཕུང་པོའི་གནས་སྟངས་དེ་མི་འདྲ་བ་ཆགས་འགྲོ་རེད་པ། ད་ཉི་མ་རེ་རེ་བཞིན་ནས་འགྱུར་བ་འགྲོ་ཡ་དེ་ལ་ཡང་རྒ་བའི་རྟེན་འབྲེལ་དང་། ཕུང་པོ་ཞིག་པ་དེ་ལ་ཡང་ཤི་བའི་རྟེན་འབྲེལ་ཟེར་བྱས་ནས། ད་རྟེན་འབྲེལ་ཡན་ལག་12་ཀྱི་རང་རང་གི་ངོ་བོ་དང་། གཅིག་ལ་བརྟེན་ནས་གཅིག་བྱུང་ཚུལ། གཞུང་ནས་བཤད་པ་ནང་བཞིན། མ་རིག་པ་ཡོད་པ་ལ་བརྟེན་ནས་འདུ་བྱེད་ཀྱི་ལས་བསགས་པ་དེ་ ཞུ་མ་ཐུབ་པའི་ཡོང་ཡ་དང་། ཇི་སྲིད་མ་རིག་པ་མ་སྤངས་པའི་བར་དུ། དཀར་ནག་གི་ལས་བསགས་པའི་བྱ་བ་དེ་བཅད་ཐུབ་ཀྱི་ཡོད་མ་རེད། མ་རིག་པའི་དབང་གིས་རང་བཞིན་གྱིས་ཁོ་ཡོང་བསྡད་ཡ་ཅིག་རེད། མྱོང་བས་དེ། ད་འདུ་བྱེད་ཀྱི་ལས་བསགས་ཕྱིན་ཆད་ལ་ཡང་རྣམ་ཤེས་ཅན་དུ་བག་ཆགས་འཇོག་གི་ཡིན་པ་དེ་ཡང་བཤད་མ་དགོས་རེད། ལས་མ་བསགས་པ་ཡིན་ན། ལས་ཀྱི་བྱ་བ་ལ་མ་ཞུགས་པ་ཡིན་ན། ལས་འདུ་བྱེད་པ་ལ་མ་ཞུགས་པ་ཡིན་ན། བག་ཆགས་བཞག་མཁན་ཡོད་མ་རེད་དེ། ལས་ཀྱི་འདུ་བྱེད་ཕྱིན་ཆད་ལ་ཡང་རྣམ་ཤེས་ཀྱི་སྟེང་དུ་བག་ཆགས་འཇོག་ཡ་དེ་བཤད་མ་དགོས་རེད། རྣམ་ཤེས་སྟེང་དུ་བག་ཆགས་འཇོག་པའི་ལས་དེ་ཡིས་སྐྱེ་བ་གཞན་ཞིག་ལེན་གྱི་ཡིན་པ་དེ་བཤད་མ་དགོས་རེད། བྱས་ཙང་རྣམ་ཤེས་ལ་བརྟེན་ནས་ཨ་ནི་སྐྱེ་བ་རྗེས་མའི་མིང་གཟུགས་འགྲུབ་ཡ་དེ་བཤད་མ་དགོས་བྱས། སྐྱེ་བ་རྗེས་མའི་མིང་གཟུགས་ཅི་རིགས་པའི་རྟེན་འབྲེལ་འགྲུབ་པའི་རྗེས་ལ་ཡང་སྐྱེ་མཆེད་དྲུག་གི་སྐྱེ་མཆེད་དེ་ཡང་འགོག་ཏུ་མེད་པ་རེད། རང་བཞིན་གྱིས་ཡོང་ཡ་ཅིག་རེད། སྐྱེ་མཆེད་ཡོད་པ་ཡིན་ན་ཡུལ་དབང་རྣམ་ཤེས་གསུམ་འདོད་ཡག་གི་རིགས་པ་དེ་ཡོང་ཡ་དེ་ལྡོག་ཏུ་མེད་པ་རེད། རིག་པ་ཡོད་པ་ཡིན་ན་རིག་པ་ལ་བརྟེན་ནས་ཚོར་བ་བདེ་སྡུག་བཏང་སྙོམས་ཡོང་ཡ་དེ་ལྡོག་ཏུ་མེད་པ་རེད། ཚོར་བ་བདེ་སྡུག་བཏང་སྙོམས་ཡོང་དུས་སྐབས་ལ་ཡང་ཐོབ་པར་འདོད་པ་དང་བྲལ་བར་འདོད་པའི་འདོད་ཆགས་སྲེད་པ་དེ་རང་བཞིན་ཡོང་ཡ་ཅིག་རེད། སྲེད་པ་དེའི་དབང་གིས་ཐོབ་པའི་འབད་རྩོལ་དང་དོར་བའི་འབད་རྩོལ་བྱེད་ཡག་གི་ལེན་པ་དེ་རང་བཞིན་གྱིས་ཡོང་བསྡད་ཡ་ཅིག་རེད། དེ་བྱུང་པ་ཡིན་ན་སྐྱེ་བ་ཕྱི་མའི་སྲིད་པ་དེ་འགྲུབ་ཡ་ཡིན་པ་དེ་བཤད་མ་དགོས་རེད། བྱས་ཙང་སྐབས་འདིར་སྲིད་པ་ཞེས་པ་དེ། སྲིད་པ་ཕྱི་མ་ལེན་པ། སྲིད་པ་ཕྱི་མ་ལེན་པ་ལ་ནོན་ཅན་དུ་བྱེད་པ། རྣམ་ཤེས་ཀྱི་སྟེང་གི་བག་ཆགས། སྲིད་པ་ཕྱི་མ་ལེན་པ་ལ་ནོན་ཅན་དུ་བྱེད་པ་ཡིན་ཙང་། སྐྱེ་བའི་མངལ་ནས་སྲིད་པ་དེ་གྲུབ་པ་རེད། དེ་ཡིན་ཙང་འབྲས་བུའི་མིང་རྒྱུ་ལ་བཏགས་པ་ཡིན་བྱས་པ་རེད། སྤྱིར་བཏང་སྲིད་པ་ཞེས་པ་དེ་སྐྱེ་བ་རྗེས་མའི་སྔོན་དུས་ཀྱི་སྲིད་པ་དེ་ལ་གོ་རྒྱུ་ཡིན་པ་ཡིན་ན་ཡང་། དེའི་སྔོན་ལ་ལེན་པའི་རྗེས་ལ་སྲིད་པ་ཞེས་པའི་དོན་དེ་ག་རེ་བྱས་ནས་ཡོང་བ་རེད་ཅེ་ན། ལེན་པ་ལ་བརྟེན་ནས་སྐྱེ་བ་ཕྱི་མ་འཕེན་བྱེད་ཀྱི་ལས་ཀྱི་ནུས་པ་དེ་མཐུ་ཅན་དུ་བྱས་ནས་ཤིན་ཏུ་མངོན་པར་གསལ་བར་བྱས་པ་ཡིན་ཙང་། ཕྱི་མ་ད་ལེན་པ་ལ་མངོན་དུ་ཕྱོགས་པ་ཟེར་དེ་རེད་པ། སྐྱེ་བ་ལེན་པ་ལ་མངོན་དུ་ཕྱོགས་པ་ཡིན་ཙང་། ད་སྐྱེ་བ་རྗེས་མའི་སྔོན་དུས་ཀྱི་སྲིད་པའི་མིང་དེ། སྐྱེ་བ་སྔོན་མའི་སྐྱེ་བ་འགྲུབ་བྱེད་ཀྱི་ལས་ཀྱི་ནུས་པ་མཐུ་ཅན་དུ་བྱེད་པ་དེ་ལ་ཡང་འབྲས་བུའི་མིང་དེ་རྒྱུ་ལ་བཏགས་པ་བྱས། དེ་ནས་སྐྱེ་བ་བྱས་རྒ་ཤི་བྱས་འདུ་བྱེད་ཡན་ལག་12་དེ་ལུགས་འབྱུང་གི་ཚུལ་དུ་འབྱུང་ཚུལ་དེ་འདྲ་ཡིན་པ་རེད། ད་དེ་ཡི་སྤྱིར་ཡན་ལག་12་ཡོངས་སུ་རྫོགས་པའི་གཅིག་གིས་གཅིག་ལ་ལྟོས་ནས་འབྱུང་ཚུལ་དེ་འདྲ་ཟིག་རེད། ཡིན་ན་ཡང་སྐྱེ་བ་གཉིས་དང་སྐྱེ་བ་གསུམ་ལ་རྫོགས་པར་འགྱུར་བའི་ཡན་ལག་12་ཀྱི་འགྲོ་སྟངས་དེ་ད་ལྟ་འདི་ནང་ནས་བཤད་པའི་གོ་རིམ་ཇི་མ་ཇི་བཞིན་བསྡད་ཀྱི་མ་རེད། དེ་དངོས་སུ་གང་ཟག་གཅིག་གིས་སྐྱེ་བ་གཉིས་སམ་སྐྱེ་བ་གསུམ་གྱི་ནང་ལ་རྟེན་འབྲེལ་ཡན་ལག་12་རྫོགས་པར་འགྲོ་ཚུལ་དེ་ག་འདྲ་སེ་ཡོང་གི་རེད་ཟེར་བྱས་ན། དང་པོ་མ་རིག་པ་བཤད་མ་དགོས་པ་བྱས། གཉིས་པ་འདུ་བྱེད་ཀྱི་ལས་བཤད་མ་དགོས་པ་བྱས། གསུམ་པ་ལས་དེ་རྒྱུ་དུས་ཀྱི་རྣམ་ཤེས་ཀྱི་སྟེང་དུ་བག་ཆགས་བཞག་པ་དེ་བཤད་མ་དགོས་པ་བྱས། དང་པོ་གཉིས་པ་གསུམ་པ་གསུངས་ཏེ་འདུག་སེ་འགྲོ་བ་རེད། ད་སྐྱེ་བ་ཕྱི་མ་འཕེན་བྱེད་ཀྱི་ ལས་ཚེ་འདི་ཡི་རྒྱུ་དུས་ཀྱི་རྣམ་ཤེས་སྟེང་དུ་བག་ཆགས་བཞག་པ་དེ། ཤི་ཁ་ལ་ཁ་ལ་ཡ། སྲེད་ལེན་སྲིད་པ་གསུམ་གྱིས་གསོས་བཏབ་དགོས་པ་རེད། བྱས་ཙང་དེ་སྒྲུབ་པའི་རིམ་པ་ར་བོ་བྱས་པ་ཡིན་ན། སྐྱེ་བ་ཕྱི་མ་འགྲུབ་བྱེད་ཀྱི་ལས་ཀྱི་ནུས་པ་དེ། རྣམ་ཤེས་ཅན་དུ་ཡོད་པ་དེ། ཚེ་འདིའི་འཆི་བ་ལ་མངོན་དུ་གྱུར་པ། དེའི་ཚེ་ན། དང་པོ་དེ། སྲིད་པ་དེ་སླེབས་ཀྱི་རེད། དཔེར་ན། གང་ཟག་འགའ་ཞིག་འཆི་བར་ཉེ་བའི་སྐབས་ལ་ཡང་། ཚ་བའི་སྣང་བ་འཆར་ནས་བསིལ་བའི་རེག་པ་ལ་ཡང་མངོན་འདོད་སྐྱེ་ཡ་དང་། ཁ་ཤས་བསིལ་བའི་སྣང་བ་འཆར་ནས་ཚ་བའི་རེག་པ་ལ་མངོན་འདོད་སྐྱེ་ཡ། དེ་ལ་བརྟེན་ནས་གྲང་དམྱལ་ལ་སྐྱེ་ཡག་གི་ལས་ལ་སུ་ལྟ་ཡ་དང་། ཚ་དམྱལ་ལ་སྐྱེ་ཡག་གི་ལས་ལ་སུ་ལྟ་ཡ་ལ་སོགས་པ། ཡང་ཅིག་ལམ་ཉམས་སུ་ལེན་མཁན་གྱི་གང་ཟག་དེ་འདྲ་ཡིན་པ་ཡིན་ན། རང་ཉིད་དུད་འགྲོ་གང་གི་ནང་སྐྱེ་ཡ་དང་དག་པའི་ཞིང་གང་གི་ནང་སྨོན་ལམ་བཏབ་ཡོད་ནས་དེའི་ཆེད་དུ་དེའི་གསོས་བཏབ་འགྲོ་ཡ། གསོས་བཏབ་པ་དེའི་ནུས་པ་ཅན་དུ་བྱས་པ་དེ་ལ་ཡ་ལེན་པ། ལེན་པ་དེའི་ནུས་པ་ཅན་དུ་བྱས་ནས་འབྲས་བུ་འགྲུབ་པ་ལ་ཉེ་བར་བྱེད་པ་དེ་སྲེག་པ། ད་དེ་ནས་མིག་སོགས། དེ་ནས་སྐྱེ་མཆེད། དེ་ནས་རེག་པ་ཚོར་བ། དེ་ནས་སྐྱེ་བ། དེ་ནས་རྒ་ཤི། འདུ་བྱས་ནས་གང་ཟག་གཅིག་གི་ཚེ་གཉིས་ལ་རྫོགས་པར་འགྱུར་བའི་རྟེན་འབྲེལ་གྱི་འཁོར་བ་རབ་ཅིག་ཡིན་པ་ཡིན་ན། མ་རིག་པ་དང་འདུ་བྱེད་དང་རྣམ་པར་ཤེས་པ་གསུམ་པོ་དེ་ཚེ་འདི་ལ་བྱེད། ཚེ་འདི་འཕོ་བའི་སྐབས་ལ་ཡང་སྲེག་པ་དང་ལེན་པ་སྲེད་པ་གསུམ་པོ་དེ་གསོས་བཏབ། སྲེད་ལེན་སྲིད་པ་གསུམ་གསོས་བཏབ་པ་ལ་བརྟེན་ནས་བདེ་འགྲོ་དང་ངན་འགྲོའི་སྐྱེ་བ་གང་ཡིན་པ་ལ་གྲུབ། དེ་གྲུབ་པའི་རྗེས་སུ་ཨ་ནི་མིག་སོགས་ནས་བྱས་ནས་ཞེན་པ་བྱས་ཏེ་འདུག་སེ་འགྲོ་ཡ་རེད། ད་སྐྱེ་བ་གསུམ་ལ་རྫོགས་པའི་དབང་དུ་བྱས་པ་ཡིན་ན། ཚེ་འདི་ལ་ཡང་མ་རིག་པ་དང་འདུ་བྱེད་དང་རྣམ་པར་ཤེས་པ་གསུམ་པོ་དེ་བྱས། དེ་ནས་ཚེ་གཞན་པ་གཅིག་འཕོས། ད་ཚེ་གཞན་པ་འཕོས་ནས་སྐྱེ་བ་མང་པོ་དེའི་བར་ལ་ཆོད་པའི་ཡོང་སྲིད་ཀྱི་རེད། དེ་ནས་ནམ་ཞིག་ཅིག་ལ་ཡང་སྐྱེ་བ་སྔོན་མའི་སྔོན་མ་ནང་ལ་བསགས་པའི་འདུ་བྱེད་ཀྱི་ལས་རྣམ་ཤེས་འདི་བག་ཆགས་བཞག་པ་དེ། སྐྱེ་བ་གཞན་པ་གཅིག་གི་སྐབས་སུ་སྲེད་པ་ལེན་པ་སྲེད་པ་གསུམ་གྱིས་གསོས་བཏབ་ནས། ཨ་ནི་དེའི་རྗེས་ལ་ཡང་མིག་སོགས་དེ་ལ་སོགས་པ་གྲུབ་བྱེད་འདུ་བྱེད་འདྲ་དེ་སྐྱེ་བ་གསུམ་ལ་རྫོགས་པའི་ཚུལ་དེ་རེད། སྐྱེ་བ་གསུམ་ལ་རྫོགས་པ་ཡིན་ནའི་རེད། སྐྱེ་བ་གཉིས་ལ་རྫོགས་པ་ཡིན་ནའི་རེད། གང་ལྟར་སྐྱེ་བ་གསུམ་ལས་ལྷག་པ། ཡན་ལག་12ཀྱི་འཁོར་བ་གཅིག་སྐྱེ་བ་གསུམ་ལས་ལྷག་པ་ལ་འགྲོ་ཡ་ཡོད་མ་རེད། སྐྱེ་བ་གཉིས་ལས་ཉུང་བ་ཡང་འགྲོ་ཡ་ཡོད་མ་རེད། ཉུང་མཐའ་སྐྱེ་བ་གཅིག་མང་མཐའ་སྐྱེ་བ་གསུམ། ཡིན་ན་ཡང་སྐྱེ་བ་གསུམ་དང་གཉིས་ཀྱི་བར་ལ་ཡང་སྐྱེ་བ་མང་པོའི། སྐྱེ་བ་གསུམ་གྱི་བར་ལ་ཡང་སྐྱེ་བ་མང་པོའི་བར་ཆོད་པ་ཡོང་སྲིད་ཀྱི་རེད། ད་སྐྱེ་བ་གཉིས་ཡིན་ན་ནི་བར་ཆོད་པ་གང་ཡང་ཡོང་མ་རེད་པ། འདུག་སེ་བྱས་ནས་ད་ཁོ་བང་སྒྲིག་སྟངས་ར་བ་དེ་གཅིག་ལ་བརྟེན་ནས་གཅིག་བྱུང་སྟངས་ར་བ་འདུག་སེ་རེད། མ་རིག་པ་ཅན་གྱིས་བསགས་པའི་འདུ་བྱེད་ཀྱི་ལས་རྣམ་ཤེས་ཅན་དུ་བག་ཆགས་འཇོག་པ་དེ་ཡིས། འཆི་བའི་གནས་སྐབས་སུ་སྲེད་པས་གསོས་བཏབ། སྲེད་པས་གསོས་བཏབ་ལ་བརྟེན་ནས་ལེན་པའི་མཐུ་ཅན་དུ་བྱས། ལེན་པའི་མཐུ་ཅན་དུ་བྱས་པ་ལ་བརྟེན་ནས་སྲེད་པའི་ནུས་པ་སྟོར་བར་བྱས། དེ་ལ་བརྟེན་ནས་སྐྱེ་བ་རྗེས་མའི་མིག་སོགས་འགྲུབ། དེ་ནས་སྐྱེ་བ་རྗེས་མའི་མིག་སོགས་འགྲུབ་པ་ལ་བརྟེན་ནས་སྐྱེ་མཆེད་དང་རེག་པ་དང་ཚོར་བ་དེ་བྱེད་དུ་བྱས། དེའི་རྗེས་ལ་ཡང་དེ་ནས་སྐྱེ་བ་དངོས་སུ་ལེན་པ་དེ་བྱས། དེའི་རྗེས་ལ་རྒ་ཤི་བྱས། འདུག་སེ་འགྲོ་བ་རེད། ད་ལྟ་ཡན་ལག་12ཀྱི་འདུག་སེ་བང་བསྒྲིགས་པ་དེ། ཡན་ལག་12འཁོར་བ་གཅིག་གི་རིམ་པ་དེ་སྐྱེ་བ་གཅིག་དང་། ཨ་གར་ས་སྐྱེ་བ་གཉིས་དང་སྐྱེ་བ་གསུམ་གྱི་ནང་ལ་རྫོགས་ཚུལ་གྱི་གནས་ཚུལ་དེ་མ་ཤེས་པ་བྱས། སྤྱི་བཏང་ཙམ་གྱི་ཡན་ལག་12ཀྱི་རྒྱུ་འབྲས་ཀྱི་ངོ་བོ་བྱས་པ་ཡིན་ན། ད་ལྟ་གོང་དུ་ཞུས་པ་ནང་བཞིན་འདི་མིང་གཟུགས་སྐྱེ་མཆེད་དང་རེག་པ་ཚོར་བ་དེ་ཚོ་སྔོན་ལ་བཞག། སྲིད་པ་ལེན་པ་སྲིད་པ་དེའི་རྗེས་ལ་བཞག། སྐྱེ་བ་རྒ་ཤི་ཚོ་བཞག་ཡ་དེ། ཁྱོན་ཡོངས་ཀྱི་ཡན་ལག་12ཀྱི་འཁོར་བ་གཅིག་གི་གནས་སྟངས་མ་ཡིན་པ། ཡན་ལག་12ཀྱི་སྤྱི་ཡོངས་ཀྱི་རྒྱུ་འབྲས་ཀྱི་གནས་སྟངས་འགྲོ་སྟངས་དེ་གསུང་གི་ཡོད་རེད། ད་དེ་ལ་སྡེ་ཚན་དུ་ཕྱེ་བ་ཡིན་ན། འཕེན་པའི་ཡན་ལག། འཕངས་པའི་ཡན་ལག། མངོན་པར་གྲུབ་པའི་ཡན་ལག། མངོན་པར་འགྲུབ་པའི་ཡན་ལག། མངོན་པར་གྲུབ་པའི་ཡན་ལག་ཟེར་ནས། ད་དེ་མིང་བཏགས་སྟངས་ཕྲན་བུ་མི་འདྲ་བ་གཞུང་སྣ་ཚོགས་ནང་ཡོད་རེད་དེ། གང་ལྟར། མ་རིག་པ་དང་འདུ་བྱེད་དང་རྣམ་ཤེས་གསུམ་པོ་དེ། སྐྱེ་བ་ཕྱི་མ་ག་འདྲ་ཞིག་ཡིན་པ་ཡིན་ནའི་དེའི་ལས་ཀྱི་འབྲས་བུ་འཕེན་པར་བྱེད་པ་ཡིན་ཙང་དེ་གསུམ་པོ་དེ་འཕེན་བྱེད་ཀྱི་ཡན་ལག་ནང་ལ་བཞག་པ་རེད། ད་མིང་གཟུགས་དང་སྐྱེ་མཆེད་དང་རེག་པ་དང་ཚོར་བ་བཞི་པོ་དེ་འཕངས་པའི་ཡན་ལག། ད་འཕངས་པའི་ཡན་ལག་དང་འཕེན་བྱེད་ཀྱི་ཡན་ལག་ཡང་འཕེན་པའི་ཡན་ལག། དེའི་ཐོག་ནས་ད་ལྟ་ངས་གོང་དུ་ཞུ་ཡག་གི་འགྲོ་སྟངས་དེ་བང་སྒྲིག་ཡོང་གི་རེད། འཕངས་པའི་ཡན་ལག་གི་ནང་ལ་མིང་གཟུགས་བྱས་སྐྱེ་མཆེད་བྱས་རེག་པ་བྱས་ཚོར་བ་བྱས་དེ་བཞི་པོ་དེ་འཕངས་པའི་ཡན་ལག། ད་མངོན་པར་འགྲུབ་པའི་ཡན་ལག་ཟེར་ཡ་དེ་ནང་ལ་སྲིད་པ་ལེན་པ་སྲིད་པ་གསུམ་པོ་དེ་མངོན་པར་འགྲུབ་པའི་ཡན་ལག། སྲིད་པ་ལེན་པ་སྲིད་པ་གསུམ་པོ་དེ་ག་རེ་བྱེད་དགོས་པ་རེད་ཅེ་ན། འཕེན་པའི་ཡན་ལག་དང་འཕངས་པའི་ཡན་ལག་དེའི་བར་ལ་ཡང་། འཕེན་པའི་ཡན་ལག་གིས་འཕངས་པའི་ཡན་ལག་དེ་མངོན་པར་འགྲུབ་པར་བྱེད་པ་ཡིན་ཙང་། དེའི་ལག་ལེན་ལ་འཁེལ་བར་བྱེད་པ་ཡིན་ཙང་། མངོན་པར་འགྲུབ་པའི་ཡན་ལག་ཅེས་གསུངས་པ་རེད། མངོན་པར་འགྲུབ་པའི་ཡན་ལག། མངོན་གྱུར་ཡོད་པ་དེ། ད་སྐྱེ་བ་དང་རྒ་ཤི་ཅི་རིགས་པའི་རྟེན་འབྲེལ་དེ་མངོན་པར་གྲུབ་པའི་ཡན་ལག། གྲུབ་པར་ཟེར་བ་དེ་གྲུབ་ཟིན་པ། མངོན་གྱུར་མེད་པ་དེ་མངོན་པར་གྲུབ་པའི་ཡན་ལག། འདུག་སེ་ཡན་ལག་བཞིའི་ནང་ལ་ཕྱེ་ཚུལ་དེ་འདུག་ཅེས་གསུངས་པ་རེད། དེ་ཡི་ཡན་ལག་འདུ་ཚུལ་དེ་ད་མདོ་མང་ཀློག་རེད་འདུག་ག་ལ་འོག་ལ་ཡོང་གི་རེད། སཱ་ལུ་ལྗང་པའི་ཕྱི་ཡི་རྟེན་འབྲེལ་ལ་དཔེ་བཞག་ནས། ཕྱི་ཡི་རྟེན་འབྲེལ་ལ་ཡང་རྟེན་འབྲེལ་གྱི་རིམ་པ་བཞི་ཡོད་པ་ནང་བཞིན་ནང་གི་རྟེན་འབྲེལ་ལ་ཡང་འདུ་ཚུལ་རིམ་པ་བཞི་ཡོང་ཆོག་གི་རེད་ཟེར་བྱས་ནས་འདི་གསུང་དགོས་རེད། བྱས་ཙང་ཡན་ལག་12པོ་དེ་རང་གི་ངོ་བོའི་སྒོ་ནས་ངོས་ཟིན་ཚུལ་དང་། ངོ་བོ་དེ་གྲུབ་པའི་རིམ་པའམ་གཅིག་གིས་གཅིག་ལ་ཡང་རྒྱུ་དང་རྐྱེན་བྱེད་ཚུལ་གྱི་རིམ་པ། ད་དེ་བྱས་ཏེ་ཕྱི་ཡི་རྟེན་འབྲེལ་ལ་ལྟོས་ནས། ཡན་ལག་བཞིའི་ནང་ལ་དབྱེ་བ་ཕྱེ་སྟངས་འོ་འདི་བྱས་ཏེ། མདོ་འདིའི་དགོངས་པའི་གྲངས་ལ་བཞག་ན་འདི་ཡ་རུ་ཅི་རེད། ད་དེ་ཡན་ཆད་ཀྱི་རྟེན་འབྲེལ་ལུགས་འབྱུང་གི་ཚུལ་དུ་འགྲོ་ཚུལ་དེ་དེ་འདྲ་རེད་ཞེས། ད་ལྟ་འདིའི་ནང་ལ་ཚེ་གཅིག་དང་གཉིས་དང་ག་རེ་ཟེར་ཚེ་གཉིས་དང་གསུམ་ལ་རྫོགས་ཚུལ་གྱི་ཆ་ནས་རྟེན་འབྲེལ་འཁོར་བ་གཅིག་དེ་སྐྱེ་བ་རེ་རེའི་ནང་ལ་ག་འདྲ་ག་འདྲ་ཅིག་ཡོང་གི་ཡོད་པའི་རིམ་པ་དེ་དང་། གཞུང་ནས་གསུངས་པའི་གཅིག་གིས་གཅིག་རྐྱེན་བྱེད་ཚུལ་གྱི་རིམ་པ་གཉིས་པོ་དེ་མི་འདྲ་བ་ཆགས་ཀྱི་འདུག་ཨང་། དེ་རིམ་པ་གཉིས་མི་འདྲ་བ་ཆགས་པ་དེ་རྒྱུ་འབྲས་ཀྱི་རིམ་པ་ལྡོག་པ་རེད་པས་ཟེར་ན་རྒྱུ་འབྲས་ཀྱི་རིམ་པ་ལྡོག་པ་མ་རེད། ད་གོང་དུ་ཐོག་མ་རྟེན་འབྲེལ་ཡན་ལག་12ཀྱི་གྲངས་བཞག་པ་ནང་བཞིན་གྱི་རྒྱུ་འབྲས་དེ་འགྲོ་ཡ་ཡོད་པ་ཅིག་རེད། ཡིན་ན་ཡང་དངོས་སུ་ གང་ཟག་གཅིག་གི་རྣམ་པར་སྨིན་པའི་ཚུལ་ལ་སྦྱར་ནས་དེ་བྱས་པའི་སྐབས་ལ། དེའི་གོ་རིམ་དེ་ལ་ངས་གོང་དུ་ཞུས་པ་ནང་བཞིན་ཡར་མར་དཀྲུགས་ན་མ་གཏོགས་ཁ་ཐུག་འགྲོ་ཡ་མེད་པ་རེད། ད་དེའི་རྗེས་སུ་ལོག་ལྡོག་གི་ཚུལ་དེ་གསུངས་པ་རེད། རྟེན་འབྲེལ་ལོག་ལྡོག་གི་ཚུལ་དེ་གསུངས་པ་རེད། ད་དེ་ལོག་ལྡོག་གི་ཚུལ་མ་གསུངས་པའི་གོང་ལ་ཡ། སྐྱེ་བའི་རྐྱེན་གྱིས་རྒ་ཤི་དང་། ད་རྒ་བ་དང་ཤི་བ་ལ་བརྟེན་ནས་མྱ་ངན་ཡོང་གི་ཡོད་རེད། སྨྲེ་སྔགས་འདོན་པ་ཡོང་གི་ཡོད་རེད། སྨྲེ་སྔགས་འདོན་པ་ཟེར་དེ་ངུ་ཤ་རྒྱབ་པ་ཟེར་བ་རེད། སྡུག་བསྔལ་བ། ཚོར་བ་སྡུག་བསྔལ་བ་ཡོང་བ་རེད། ཚོར་བ་སྡུག་བསྔལ་བ་ཟེར་བ་དེ་ལུས་ཀྱི་སྡུག་བསྔལ། ཡིད་མི་བདེ་བ་ཟེར་བ་དེ་ཡིད་ཀྱི་སྡུག་བསྔལ། འཁྲུགས་པ་ཟེར་བ་དེ། ཡིད་ཀྱི་སྡུག་བསྔལ་ལ་བརྟེན་ནས་ཡིད་འཁྲུགས་པ། དེ་ལ་བརྟེན་ནས་ཉོན་མོངས་འབྱུང་བ། དེ་ལྟར་སྡུག་བསྔལ་གྱི་ཕུང་པོ་འབའ་ཞིག་ཆེན་པོ། སྡུག་བསྔལ་གྱི་ཕུང་པོ་ཆེན་པོ་འབའ་ཞིག་འདི་འབྱུང་བར་འགྱུར་རོ། འཇིག་རྟེན་གྱི་འཁོར་བའི་གནས་སྐབས་ལ་ཡང་། དམྱལ་བའི་སྡུག་བསྔལ་ལྟ་བུ་སྡུག་བསྔལ་གྱི་སྡུག་བསྔལ། མངོན་མཐོའི་བདེ་བ་ལྟ་བུ་འགྱུར་བའི་སྡུག་བསྔལ། མངོན་མཐོའི་བདེ་བ་ལྟ་བུ་དེ་ལ་ཡང་འགྱུར་བའི་སྡུག་བསྔལ་ག་རེ་བྱས་ལབ་དགོས་རེད་ཅེ་ན། བདེ་བ་དེ་མི་རྟག་པ་ཡིན་ཙང་། དེ་ཉིད་ཞི་བའི་སྐབས་ལ་ཡང་སྡུག་བསྔལ་གྱི་རང་བཞིན། བདེ་བ་ཁོ་རང་གི་གནས་སྐབས་སུ་ཡང་། བདེ་བ་སྡུག་བསྔལ་གཞན་གཅིག་འགགས་ནས་སྡུག་བསྔལ་གསར་པ་གཅིག་སྐྱེས་པ་ལ་ངོ་མ་ཤེས་མ་གཏོགས། རང་བཞིན་གྱི་སྡུག་བསྔལ་ཡིན་པ་འགྱུར་བའི་སྡུག་བསྔལ། དེ་ལྟ་བུའི་སྡུག་བསྔལ་གཉིས་ཆ་ལོག་གི་རྐྱེན་ནམ་གཞི་རྟེན་ལྟ་བུ་དེ་ཁྱབ་པ་འདུ་བྱེད་ཀྱི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་ཡ་དེ་ལས་དང་ཉོན་མོངས་པའི་གཞན་དབང་དུ་གྱུར་པའི་གནས་བབ་དེ་རེད། ལས་དང་ཉོན་མོངས་པའི་གཞན་དབང་དུ་གྱུར་པའི་གནས་བབ་ཚུལ་ག་ལ། དཔེར་ན་ད་ལྟ་ང་རང་ཚོའི་སོ་སྐྱེ་ཕལ་པ་ཅིག་ལ་ཆ་བཞག་པ་ཡིན་ན། ང་ཚོའི་ད་ལྟ་ཡོད་པའི་ཟག་པ་དང་བཅས་པའི་ཕུང་པོ་འདི་ང་རང་ཚོས་གདམ་ཁ་བརྒྱབ་ནས་རང་འདོད་བྱས་ནས་འདོད་པ་ནང་བཞིན་བྱས་ནས་ལེན་པ་ཅིག་མ་རེད་པ། དེ་ལས་དང་ཉོན་མོངས་པས་འཕངས་ནས་ང་ཚོས་དེ་ལེན་གྱི་མེད་ཟེར་ཡ་ཡོད་མ་རེད། ལྡོག་ཐུབ་ཡ་ཡོད་མ་རེད། ལེན་པའི་རྗེས་ལ་ཡ་བྲལ་ཐུབ་ཡ་ཡོད་མ་རེད། གང་ལྟར་མ་ཤི་བར་དུ་མཉམ་དུ་འགྲོ་ཡ་དང་། ཤི་བའི་རྗེས་སུ་ཡང་ཕུང་པོ་གསར་པ་ཅིག་ལེན་ནས་འགྲོ་ཡ་ཡིན་པ་དེ་ལ་འདུ་བྱེད་ཀྱི་སྡུག་བསྔལ་ཟེར་དེ་རེད། དེའི་དབང་གིས་སྡུག་བསྔལ་གྱི་སྡུག་བསྔལ་དང་འགྱུར་བའི་སྡུག་བསྔལ་ཐམས་ཅད་མྱོང་ཡ་གི་གཞི་རྩ་ར་བོ་དེ་ལས་ཉོན་གྱིས་འཕངས་པའི་ཟག་བཅས་ཀྱི་ཕུང་པོ་འདི་ལ་བརྟེན་ནས་བྱུང་བ་རེད་མ་གཏོགས་དེ་མེད་པ་ཡིན་ན་སྡུག་བསྔལ་མྱོང་ཡ་ཞིག་ཡོད་མ་རེད་པ། དེ་ཡིན་དུས་ག་ལ་ད་སྡུག་བསྔལ་གྱི་རྣམ་པ་གསལ་པོ་སྟོན་པའི་ཆེད་དུ། རྒ་ཤི་དང་མྱ་ངན་དང་སྨྲེ་སྔགས་འདོན་པ་དང་སྡུག་བསྔལ་བ་དང་ཡིད་མི་བདེ་བ་དང་འཁྲུགས་པ་དང་འབྱུང་སྟེ་དེ་ལྟར་སྡུག་བསྔལ་གྱི་ཕུང་པོ་འབའ་ཞིག་འདི་འབྱུང་བར་འགྱུར་རོ། ད་དེ་ལུགས་འབྱུང་གི་རིམ་པ་དེ་བྱས། དེ་ལ་མ་རིག་པ་འགགས་པས་འདུ་བྱེད་འགག། འདུ་བྱེད་འགགས་པས་རྣམ་པར་ཤེས་པ་འགག། རྣམ་པར་ཤེས་པ་འགགས་པས་མིང་དང་གཟུགས་འགག། མིང་དང་གཟུགས་འགགས་པས་སྐྱེ་མཆེད་དྲུག་འགག། སྐྱེ་མཆེད་དྲུག་འགགས་པས་རེག་པ་འགག། རེག་པ་འགགས་པས་ཚོར་བ་འགག། ཚོར་བ་འགགས་པས་སྲེད་པ་འགག། སྲེད་པ་འགགས་པས་ལེན་པ་འགག། ལེན་པ་འགགས་པས་སྲེད་པ་འགག། སྲེད་པ་འགགས་པས་སྐྱེ་བ་འགག། སྐྱེ་བ་འགགས་པས་རྒ་ཤི་དང་མྱ་ངན་དང་སྨྲེ་སྔགས་འདོན་པ་དང་སྡུག་བསྔལ་བ་དང་མི་བདེ་བ་ཡིད་མི་བདེ་བ་དང་འཁྲུགས་པ་རྣམས་འགག་པར་འགྱུར་ཏེ་དེར་སྡུག་བསྔལ་ཕུང་པོ་ཆེན་པོ་འབའ་ཞིག་འདི་འགག་པར་འགྱུར་རོ། འདི་ནི་བཅོམ་ལྡན་འདས་ཀྱིས་རྟེན་ཅིང་འབྲེལ་པར་འབྱུང་བ་གསུངས་སོ། ད་སངས་རྒྱས་ཀྱིས་རྟེན་ཅིང་འབྲེལ་པར་འབྱུང་བ་གསུངས་ཡ་དེ། གང་ལ་བརྟེན་ནས་གང་འབྱུང་བ། གང་ལ་བརྟེན་ནས་གང་འབྲེལ་བ། གང་ལ་བརྟེན་ནས་གང་སྐྱེ་བ་དེའི་ནང་གི་ང་རང་ཚོ་འཁོར་བའི་གནས་སྐབས་སུ་སྡུག་བསྔལ་མྱོང་བའི་ཚུལ་ག་འདྲ་ཞིག་ཡིན་པ་དེ་མ་རིག་པ་ནས་རྒ་ཤི་སྐྱེ་བའི་རྟེན་འབྲེལ་གྱི་བར་དུ་ལུགས་འབྱུང་གི་ཚུལ་དུ་ག་འདྲ་གྲུབ་པའི་ཚུལ། ད་མ་རིག་པ་དེ་གང་ལྟར་ད་རྒ་ཤི་ལ་སོགས་པའི་མྱ་ངན་དང་སྨྲེ་སྔགས་འདོན་པ་དང་ཡིད་མི་བདེ་བ་དང་འཁྲུགས་པ་དེ་བྱས་ཏེ་དེ་ལ་ངེས་པར་འབྱུང་ནས་དེ་ལྡོག་པའི་ཐབས་བྱེད་དགོས་ཡོད་པ་ཡིན་ན། རྒ་ཤི་མེད་པ་བཟོ་ཡག་གི་ཐབས་ཐད་ཀར་བྱེད་ཡ་མེད་པ་རེད། དེ་ག་ནང་བཞིན་སྐྱེ་བ་མེད་པ་བཟོ་ཡག་གི་ཐབས་ཐད་ཀར་བྱེད་ཡ་མེད་པ་རེད། སྲེད་པ་དང་ལེན་པ་དང་སྲེད་པ་དང་། ཚོར་བ་དང་རེག་པ་དང་སྐྱེ་མཆེད་དེ་ཚོ་སོ་སོ་ཐད་ཀར་ཐད་ཀར་ལ་ཡ་འགོག་ཡག་གི་ཐབས་ཤིག་མེད་པ་རེད། དེ་ཚང་མ་བཀག་དགོས་ཡོད་ན། ག་འདྲ་བྱས་ནས་བཀག་དགོས་རེད་ཟེར་ན། ཐོག་མའི་མ་རིག་པ་དེ་རིག་པ་ཡེ་ཤེས་ཀྱི་སོན་བྱུང་ནས་ས་བོན་བཅས་པ་ནས་སྤང་དགོས་པ་རེད། མ་རིག་པ་ས་བོན་བཅས་ནས་སྤངས་པ་ཡིན་ན། དེ་ནས་ཡན་ལག་གཞན་པ་དེ་བྱས་ཏེ་འགོག་པའི་ཐབས་ཤེས་ཟུར་དུ་བྱེད་མི་དགོས་པ་རེད། ཡན་ལག་གཞན་པ་འགོག་པའི་ཐབས་ཤེས་ཟུར་དུ་བྱེད་དགོས་ཡོད་མ་རེད་ལ། བྱེད་ཡག་གི་ག་རེ་ཟེར་དགོས་རེད། དེ་རྒྱུ་མཚན་གང་ཡང་ཡོད་མ་རེད། ལུགས་འབྱུང་གི་སྐབས་སུ་མ་རིག་པ་ཡོད་ཕྱིན་ཆད་ལ། དེའི་རྗེས་སུ་བྱུང་བའི་ཡན་ལག་གཞན་པ་དེ་ཚོ་གནས་སྐབས་ཕར་འགྱངས་བྱེད་ཡག་དང་། ཉུང་རུ་བཏང་ཡག་ལས་སླ་རུ་བཏང་ཡག་དེ་འདྲས་ནི་ཡོད་བསྡད་པ་ཅིག་རེད། དཔེར་ན། ངན་སོང་དུ་འཕེན་བྱེད་ཀྱི་ལས་ལྟ་བུར་ཆ་བཞག་པ་ཡིན་ན། དེ་བྱས་ཏེ་བཤགས་སྦྱང་བྱས་ནས་སྡིག་པ་བཤགས་ནས་བཤགས་པ་ལ་བརྟེན་ནས་འབྲས་བུ་སྨིན་མི་ཐུབ་པ་དང་འབྲས་བུ་མེད་པ་བཟོ་ཡ་ཡོད་རེད། རེད་དེ་ཡིན་ན་ཡང་མ་རིག་པ་ཇི་སྲིད་བར་དུ་ཡོད་པ་དེ་ལ་ཡ་ལས་ག་ཚོད་བཤགས་སྦྱང་གི་ཐོག་ནས་མེད་པ་བཟོས་པ་ཡིན་པ་ཡིན་ན་ཡང་། མ་རིག་པའི་དབང་གིས་ལས་གསར་པ་གསར་པ་བསགས་ཡག་ལ་ཡང་འགོག་ཐུབ་ཡ་ཡོད་མ་རེད། ལས་གསར་པ་གསར་པ་བསགས་ཡག་ལ་འགོག་མ་ཐུབ་པ་ཡིན་ན་ལས་དེའི་འབྲས་བུ་བཅད་དེ་འགོག་ཐུབ་ཡ་ཡོད་མ་རེད། དེ་འདྲ་ཡིན་ཙང་། མྱ་ངན་དང་སྨྲེ་སྔགས་འདོན་པ་དང་ཡིད་མི་བདེ་བ་ལ་སོགས་པའི་གནས་ཚུལ་ཚོ་ཚང་མ་ལ་སྤང་དགོས་ཡོད་ན་ཐོག་མ་རིག་པ་དེ་སྤང་དགོས་ཡོད་པ་བྱས། རྟེན་ཅིང་འབྲེལ་བར་འབྱུང་བའི་ཚུལ་ད་མདོར་བསྡུས་ན་དེ་འདྲས་ཞིག་གསུངས་པ་ཡིན་པ་རེད། ལུགས་འབྱུང་གི་ཚུལ་དང་ལོག་ཏུ་བསྡུ་བའི་ཚུལ། ད་དེ་ནས་དོན་ཚན་གསུམ་པ་དེ་རེད། ཡོངས་སུ་ཤེས་པར་བྱ་བའི་དངོས་པོ་དེ་ཡན་ལག་12་ལུགས་འབྱུང་ལུགས་ལྡོག་གི་ཚུལ་དེ་གསུངས་པའི་རྗེས་ལ་ཡང་། བཞི་པ་དེ་ཡོངས་སུ་ཤེས་པ། ད་ཡོངས་སུ་ཤེས་པའི་འབྲས་བུ་དེ་གསུང་ཡ་ལ་ཡང་། འདི་ནི་བཅོམ་ལྡན་འདས་ཀྱིས་རྟེན་ཅིང་འབྲེལ་བར་འབྱུང་བ་ཞེས་གསུངས་སོ། རྟེན་ཅིང་འབྲེལ་བར་འབྱུང་བ་མཐོང་ན། ཆོས་མཐོང་ཟེར་ཡག་གི་མཐོང་འགྱུར་གྱི་རྟེན་ཅིང་འབྲེལ་བར་འབྱུང་བ་དེ། སྤྱིར་རྟེན་འབྲེལ་ཐམས་ཅད་ལ་ཁྱབ་པ་ཡིན་ན་ཡང་། ད་ལྟ་འདིར་སྐབས་སུ་བབ་པ། འཁོར་བར་སྐྱེ་བ་ལེན་པའི་རིམ་པ་དང་བསྟུན་ནས་ཟོ་ཆུན་འཕྱན་དང་རང་དབང་མེད་པ་ཡི་འགྲོ་སྟངས་ཀྱི་ཡན་ལག་12་ཀྱི་གཅིག་ལ་གཅིག་མཐུད་ཀྱི་འགྲོ་སྟངས་ཀྱི་གནས་ཚུལ་དེ་གསུངས་པའི་རྗེས་ལ་ཡང་། ད་རྟེན་འབྲེལ་ཤེས་ན་ཆོས་མཐོང་གི་རེད་གསུང་ཡག་གི་ཆོས་དེ་ག་རེ་རེད་ཟེར་ན། ཆོས་གང་ཞེ་ན། འཕགས་པའི་ལམ་ཡན་ལག་བརྒྱད་པ་སྟེ། འདི་ལྟ་སྟེ། ཡང་དག་པའི་ལྟ་བ་དང་། ཡང་དག་པའི་རྟོག་པ་དང་། ཡང་དག་པའི་ངག་དང་། ཡང་དག་པའི་ལས་ཀྱི་མཐའ་དང་། ཡང་དག་པའི་ཚོར་བ་དང་། ཡང་དག་པའི་རྩོལ་བ་དང་། ཡང་དག་པའི་དྲན་པ་དང་། ཡང་དག་པའི་ཏིང་ངེ་འཛིན་ནོ། འདི་ནི་འཕགས་པའི་ལམ་ཡན་ལག་བརྒྱད་པ་ཞེས་བྱ་སྟེ། འབྲས་བུ་ཐོབ་པ་དང་མྱ་ངན་ལས་འདས་པ་གཅིག་ཏུ་བསྡུས་ཏེ་བཅོམ་ལྡན་འདས་ཀྱིས་ཆོས་ཞེས་བཀའ་སྩལ་ཏོ། ད་ཐོག་མར་ས་བཅད་དྲངས་པའི་སྐབས་ལ་ཡང་། ཡོངས་སུ་ཤེས་པ་དང་། ཡོངས་སུ་ཤེས་པའི་འབྲས་བུ་དང་། ཡོངས་སུ་ཤེས་པར་བྱ་བའི་དངོས་པོ་དེ་རྟེན་འབྲེལ་ཡན་ལག་12་བྱས། རྟེན་འབྲེལ་ཡན་ལག་12་དེ་ཡོངས་སུ་ཤེས་པ་དེ་འཕགས་པའི་ལམ་ཡན་ལག་བརྒྱད་དེ་བྱས། འཕགས་པའི་ལམ་ཡན་ལག་བརྒྱད་དེ་ཡོངས་སུ་ཤེས་པ་དེ་ལ་ཡང་འབྲས་བུ་བླ་ན་ཡོད་པ་དང་བླ་ན་མེད་པ་གཉིས་ཡོད་པའི་ནང་ནས་བླ་ན་ཡོད་པ་དེ་ ཡོངས་སུ་ཤེས་པའི་གྲངས། ད་ལྟ་འདི་ལམ་གྱི་གནས་སྐབས་ཉན་ཐོས་ཀྱི་འབྲས་བུ་བཞི་པོ་གང་རུང་ལ་ཉན་རང་གི་འབྲས་བུ་གང་རུང་གནས་པ་དེ་ཚོ་ཡང་མཐར་ཐུག་ན་མཐར་ཐུག་ཐེག་པ་གཅིག་གི་གནས་ཚུལ་ཡིན་ཙང་། ཐེག་ཆེན་ལམ་འཇུག་འགྲོ་གི་རེད་པ། དེ་ཡིན་ཙང་བླ་ན་མེད་བླ་ན་ཡོད་པའི་འབྲས་བུ་དེ་བྱས་ཏེ་ཉན་རང་གི་འབྲས་བུའི་རིགས་དེ་བྱས་ཏེ་དོན་ཚན་བཞི་པ་དེ་ནང་ལ་ས་བརྒྱད་དབང་ཆེན་དུ་སོང་དང་། དེ་ནས་བླ་ན་མེད་པའི་འབྲས་བུ་དེ་ཇི་ལྟར་ཡོངས་སུ་ཤེས་པ། ཇི་ལྟར་ཡོངས་སུ་ཤེས་པའི་འབྲས་བུ་ཟེར་ཡ་དེ་ནང་ལ་བྱས། དེ་ནང་ལ་ད་སངས་རྒྱས་མཐོང་ཟེར་ཡ་གི་སངས་རྒྱས་ཀྱི་གནས་ཚུལ་དེ་བྱས་ཏེ་རྒྱས་པར་བཤད་པ་བྱས་ཨ་འདུག་ཟིན་པ་རེད། རྟེན་འབྲེལ་ཡན་ལག་12་པོ་དེ་རང་གི་རྒྱུད་དུ་སྦྱར་ནས་ད་ལྟའི་གནས་སྐབས་ལ་ཡ་ང་རང་ཚོ་རྒ་ཤི་ཅི་རིགས་པའི་རྟེན་འབྲེལ་གྱི་དུས་སུ་གནས་བཞིན་པ་ཅིག་རེད། རྒ་ཤི་ཅི་རིགས་པའི་རྟེན་འབྲེལ་འདིའི་མཇུག་རོབ་དེ་ག་པར་ཐུག་གི་རེད་ཟེར་ན། ཤི་བའི་རྟེན་འབྲེལ་གྱིས་ཐུག་གི་རེད། ད་ལུས་རྟེན་འདི་ཤི་བའི་སྐབས་ལ་ཡ་ཤི་བའི་རྟེན་འབྲེལ་ཟེར་ཡ་རེད། ད་རྒ་ཤི་གི་རྟེན་འབྲེལ་གྱི་ཡན་ལག་གཉིས་པོ་དེ་རྒ་ཤི་ཅི་རིགས་པའི་རྟེན་འབྲེལ་གྱི་ཡན་ལག་གཉིས། ཡན་ལག་གཉིས་བྱས་པ་དང་ཡན་ལག་གཅིག་འབྲང་རེད། ཡན་ལག་གཅིག་གི་ནང་གསེས་གཉིས་འདྲ་ཅིག་རེད་པ། དེའི་གནས་སྐབས་སུ་འདུ་བྱེད་ཀྱི་ལས་ག་ཚོད་ཅིག་བསགས་ཀྱི་འདུག་མ་རིག་པའི་ནུས་པ་ག་ཚོད་ཅིག་འདུག་དེ་བལྟས་པ་ཡིན་ན། ད་གོང་དུ་ཞུས་པ་ནང་བཞིན། འཁོར་བའི་རྒྱ་མཚོ་འདི་ལ་ད་རྣམ་པ་ཀུན་ཏུ་ཡུལ་མེད་ན་ཟེར་ཡ་དེ། གཅིག་གིས་གཅིག་གི་བག་ཆགས་བརྒྱབ་ནས། དེ་འདྲའི་ཡན་ལག་གཅིག་གིས་ཡན་ལག་གཞན་པ་བག་ཆགས་བརྒྱབ་ནས་མར་ཡོང་ཡ་ཡིན་དུས་སྐབས་ལ་ཡ། ཁོ་འཁོར་བ་མང་པོ་ཞེ་པོ་ཅིག་རྒ་ཤི་ཅི་རིགས་པའི་རྟེན་འབྲེལ་ལ་གནས་པའི་གནས་སྐབས་འདི་ལ་ཡ། འདུ་བྱེད་ཀྱི་ལས་གྲངས་ལས་འདས་པ་ཅིག་བསགས་འགྲོ་གི་ཡོད་རེད། དེ་འདྲ་བའི་འདུ་བྱེད་ཀྱི་ལས་དེ་བྱས་ཏེ། ཉོན་མོངས་མ་སྤངས་པའི་བར་དུ། སྲིད་པ་ལེན་པ་སེམས་དཔས་གསོས་བཏབ་རྒྱུ་ཡིན་པ་དེ་ཡང་བཤད་མ་དགོས་པ་རེད། སྔ་ཕྱི་མ་གཏོགས་པའི་གསོས་བཏབ་ཡ་ཅིག་རེད། དེ་འདྲ་ཡིན་པ་ཡིན་ན། ཨ་ནི་ཁོ། འཁོར་བའི་རྒྱ་མཚོ་འདི་ལ་མཐའ་རྣམ་པ་ཀུན་ཏུ་ཡུལ་མིན་གསུང་ཡ་གི་དོན་དག་དེ་གསལ་པོ་བྱས་ནས་རྟོགས་ཐུབ་ཡ་ཅིག་རེད། ཨ་ནི་ལྷག་པར་དུ་དེའི་དབང་གིས་གཞུང་རང་ཉིད་ཀྱི་ནང་ལ་གསུངས་པ་ནང་བཞིན། མྱ་ངན་དང་སྨྲེ་སྔགས་འདོན་པ་དང་སྡུག་བསྔལ་བ་དང་ཡིད་མི་བདེ་བ་ཟེར་ཏེ། འཁོར་བའི་སྡུག་བསྔལ་གྱི་གནས་ཚུལ་ཕྱོགས་ཐ་དད་ནས་ལྟ་ཡག་གི། ཕྱོགས་མང་པོ་ཅིག་ནས་ལྟ་ཡག་གི་གནས་ཚུལ་གསུང་གི་ཡོད་རེད་པ། དེ་ཚོའི་ནང་དུ་སྡུག་བསྔལ་དྲུག་དང་། སྡུག་བསྔལ་བརྒྱད་དང་། སྡུག་བསྔལ་གསུམ་ལ་སོགས་པའི་རྣམ་གཞག་གང་ག་ཚུད་བསྡད་པ་རེད། རྟེན་འབྲེལ་གྱི་མདོའི་ནང་ལ། སྡུག་བསྔལ་དྲུག་དང་བརྒྱད་ཀྱི་རྣམ་གཞག་མ་གསུངས་པ་དེ་གང་ཞེ་ན། སྡུག་བསྔལ་དྲུག་དང་བརྒྱད་ཀྱི་རྣམ་པར་བཤད་པ་དེ་ཚོ་ཡང་ཡན་ལག་12་ཀྱི་ཡན་ལག་ཅི་རིགས་པའི་ནང་ལ་འདུས་པ་ཅིག་མ་གཏོགས་དེ་ལས་ཕྱི་རོལ་གྱུར་པ་ཅིག་མེད་པ་རེད། ད་དེ་ཡན་ལག་12་ཁོ་རང་གི་ངོ་བོའི་ཆ་ནས་ག་འདྲ་ཅིག་བཞག་པ་རེད་ཟེར་ན། དང་པོ་བརྒྱད་པ་ཀུན་ཉོན་ཉོན་མོངས་ཟེར། དང་པོ་མ་རིག་པ། བརྒྱད་པ་སྲེད་པ། དགུ་པ་ལེན་པ། དེ་གསུམ་པོ་དེ་ཉོན་མོངས་ཀྱི་ངོ་བོ་ཡིན་པ་རེད། ད་གཉིས་པ་འདུ་བྱེད་ཀྱི་ལས། བཅུ་པ་སྲིད་པ། གཉིས་པ། དང་པོ་བརྒྱད་པ་ཀུན་ཉོན་མོངས། གཉིས་པ་བཅུ་པ་ལས་ཡིན་ཏེ་དེ་ལས་ཀྱི་ངོ་བོར་བྱས། ལྷག་མ་བདུན་ནི་སྡུག་བསྔལ་ལོ་ཟེར་ཏེ་ལྷག་མ་ཐམས་ཅད་དེ་སྡུག་བསྔལ་གྱི་གནས་ཚུལ་བྱས་ནས་འོ་འདུག་སེ་ཡིན་པ་རེད། ངོས་ཆ་ནས་བྱས་པ་ཡིན་ན། ད་འཕེན་བྱེད་ཀྱི་ཡན་ལག་དེ་ཚོ་ཞུས་ཟིན་པ་བྱས། ཡན་ལག་དེ་བཞི་པོ་ནང་འདུས་ཚུལ་དེ་ནང་གི་རྟེན་འབྲེལ་དང་ཕྱིའི་རྟེན་འབྲེལ་གཉིས་ཆ་ལ་ལོས་ཡོད་བསྡད་པ་ཅིག་རེད། ད་དེ་ནས་སོས་ཆོས་མཐོང་བ་དེ་ཞེས་པའི་ཆོས་ཀྱི་ངོ་སྤྲོད་བྱེད་ལ་ཡ། ད་ལྟ་ཁོང་ད་ཀློག་ཟིན་པ་ཡིན་ཙང་འཕགས་པའི་ལམ་ཡན་ལག་བརྒྱད། འཕགས་པའི་ལམ་ཡན་ལག་བརྒྱད་ཟེར་ཡ་དེ། ཡང་དག་པའི་ལྟ་བ། ཡང་དག་པའི་རྟོག་པ། ཡང་དག་པའི་ངག་ཡང་དག་པའི་ལས་ཀྱི་མཐའ། ཡང་དག་པའི་འཚོ་བ། ཡང་དག་པའི་རྩོལ་བ་དང་ཡང་དག་པའི་དྲན་པ། ཡང་དག་པའི་ཏིང་ངེ་འཛིན། འོ་དེ་བརྒྱད་པོ་དེ་ལ་འཕགས་པའི་ལམ་ཡན་ལག་བརྒྱད་ཟེར་གསུངས་པ་རེད། འཕགས་པའི་ལམ་ཡན་ལག་བརྒྱད་གསུང་ཡ་དེ། མཐོང་ལམ་ཡན་ཆད་ཀྱི་ལམ་གྱི་ཡན་ལག་གི་ངོ་བོ་རེད། མཐོང་ལམ་ལ་ཡན་ལག་བརྒྱད་ཀ་ཡོད་རེད། ད་སྒོམ་ལམ་དང་མི་སློབ་པའི་ལམ་ལ་ཡན་ལག་བརྒྱད་ཀ་ཡོད་བསྡད་པ་ཅིག་རེད། ཡན་ལག་བརྒྱད་པོ་དེ་འཕགས་པའི་ལམ་ཐམས་ཅད་ལ་སྦྱར་ཡ་རེད། ད་འདི་ལ་ཡང་དག་པའི་ལྟ་བ་དང་ཡང་དག་པའི་རྟོག་པ། ཡང་དག་པའི་ངག་ཡང་དག་པའི་ལས་ཀྱི་མཐའ། གསུང་ཡ་དེ། འཕགས་པའི་གང་ཟག་ལ་སྦྱར་བའི་སྐབས་ལ་ཡ། འཕགས་པའི་ལམ་གྱི་ཡན་ལག་ངོ་བོ་རེད་དེ། དེ་དག་གི་ཉམས་སུ་ལེན་པའི་རིམ་པ། འཕགས་ལམ་ཡན་ལག་བརྒྱད་ཀྱི་ཉམས་ལེན་དེ་ལམ་མ་ཞུགས་ནས་ཡོད་རེད། ཚོགས་སྦྱོར་གྱི་གནས་སྐབས་སུ་ངེས་པར་དུ་ཡོད་བསྡད་པ་ཅིག་རེད། དེ་ཡིན་ཙང་དེ་འཕགས་པའི་ལམ་གྱི་ཡན་ལག་ཡིན་པའི་ཆ་ནས། སོ་སྐྱེ་བོ་ལས་དང་པོ་བས་ཉམས་སུ་ལེན་པའི་གནད་འགག་ལ་ཡང་རྩི་མི་དགོས་པ་ཅིག་གང་མ་རེད། ད་འདི་འཕགས་ལམ་རང་ལ་སྦྱར་ནས་བཤད་པའི་སྐབས་ལ་ཡང་། ཡང་དག་པའི་ལྟ་བ་ཞེས་པ་དེ། མཉམ་བཞག་གི་གནས་སྐབས་སུ་དངོས་པོའི་གནས་ལུགས་ཇི་ལྟ་བ་བཞིན་དུ་མཐོང་བའི་བློ་དེ་ལ་ཡང་དག་པའི་ལྟ་བ་ཟེར་བ་རེད། མཐོང་ལམ་མཉམ་བཞག་ཡེ་ཤེས་ཀྱི་གནས་སྐབས་སུ། སྟོང་པ་ཉིད་ཀྱི་དོན། གཉིས་སྣང་དང་བྲལ་བའི་ཆུ་ལ་ཆུ་བཞག་བཞིན་དུ་ཇི་ལྟར་སྲིད་པའི་ལྟ་བ་དེ་ལ་ཡང་དག་པའི་ལྟ་བ། ཡང་དག་པའི་རྟོག་པ་ཞེས་པ་དེ། རྗེས་ཐོབ་ཀྱི་གནས་སྐབས་སུ། མཉམ་བཞག་གི་གནས་སྐབས་སུ་ཇི་ལྟར་ཉམས་སུ་མྱོང་བའི་སྟོང་པ་ཉིད་ཀྱི་དོན་དེ་ཚིག་ཏུ་བརྗོད་ནས་གང་ཟག་གཞན་ལ་སྟོན་པའི་སྐབས་སུ་ག་འདྲས་བྱས་ནས་བསྟན་ཐུབ་ཀྱི་རེད་བསམ་པའི་རྟོག་དཔྱོད་བྱས་པ་དེ། ཡང་མིན་ན་སྟོན་པར་གྲབས་གཤོམ་བྱས་པ། སྟོན་པའི་གོ་སྒྲིག་བྱས་པ། འོ་དེ་འདྲ་ཅིག་ལ་ཡང་དག་པའི་རྟོག་པ་ཟེར། སྟོང་པ་ཉིད་ཀྱི་དོན་ཇི་བཞིན་དུ་གཟིགས་པའི་གྲུབ་ཐོབ་དེ་ཚོ་གིས་ཡང་རང་གིས་ཇི་ལྟར་གཟིགས་པའི་ལམ་དེ། རང་གིས་ཇི་ལྟར་གཟིགས་པའི་དོན་དེ་གཞན་ལ་སྟོན་པའི་སྐབས་སུ་སྐུ་ངལ་འཕྲད་ཀྱི་ཡོད་རེད། དེ་ཡིན་ཙང་སྨྲ་བསམ་བརྗོད་མེད་ཤེས་རབ་ཕ་རོལ་ཕྱིན་པ་ལ་ཡང་རྟོག་པ་དང་ཐ་སྙད་ཀྱི་ཡུལ་ལས་འདས་པ། རྟོག་པ་དང་ཚིག་གི་ཡུལ་ལས་འདས་པ། སྨྲར་མེད་པ་བརྗོད་དུ་མེད་པ་ཟེར་གྱི་འདུག། དེ་ཡིན་ཙང་གྲུབ་པ་བརྙེས་པའི་སྐྱེ་བོ་མང་པོས་རང་གིས་ཇི་ལྟར་རྟོགས་པའི་ལམ་གཞན་ལ་སྟོན་པའི་སྐབས་ལ་ཡང་། ཚིག་གི་རྣམ་གཞག་ཇི་མ་ཇི་བཞིན་མ་བྱུང་བའི་དབང་གིས། ཨ་ནི་ལོག་པར་གོ་འགྲོ་ཡ་དེ་འདྲའི་མང་པོ་ཡོང་བསྡད་པ་རེད་པ། སྟོང་པ་རྟེན་འབྱུང་གི་རྣམ་གཞག་ཇི་ལྟ་བ་བཞིན་དུ་སྟོན་པའི་ཚིག་སྦྱོར་གསལ་པོ་ཞེ་པོ་ཅིག་གིས་ནོར་འཁྲུལ་མེད་པ་བཟོ་གནང་མཁན་ང་ཚོ་བོད་བརྒྱུད་ནང་བསྟན་ཆ་མཚོན་པ་ཡིན་ན་འཇམ་མགོན་བླ་མ་ཙོང་ཁ་པ་དང་པོ་ར་ཅིག་རེད་པ། ཉེ་སྔོན་ནང་ཙོང་ཁ་པ་ཆེན་པོའི་སྔོན་གྱི་སྐྱེས་བུ་དམ་པ་དེ་ཚོས་སྟོང་པ་ཉིད་ཀྱི་དོན་མ་གཟིགས་པ་མ་རེད་དེ། གཟིགས་པ་དེ་ཞལ་ནས་འདོན་པའི་སྐབས་ལ་ཡང་ཚིག་གི་སྦྱོར་བ་ཇི་ལྟ་བ་བཞིན་དུ་མེད་པ་ཡིན་ཙང་ཡང་དག་པའི་རྟོགས་པ་ལ་བརྟེན་པའི་ཡང་དག་པའི་ངག་མ་བྱུང་བ་ཡིན་ཙང་། དེའི་དབང་གིས་བྱུང་བ་ཅིག་རེད། ཡང་དག་པའི་ངག་ཞེས་པ་དེ། མཉམ་གཞག་གི་ཇི་ལྟར་གཟིགས་པའི་དོན་དེ་ཞལ་ནས་འདོན་པའི་ཚིག་གི་ཚོགས་ངག། ཡང་དག་པའི་ལས་ཀྱི་མཐའ། ལུས་ངག་གི་བྱ་བ། ཡང་དག་པའི་འཚོ་བ། འཚོ་བ་བྱེད་སྟངས། ཡང་དག་པའི་རྩོལ་བ། བརྩོན་འགྲུས། དྲན་པ་དང་ཏིང་ངེ་འཛིན། མཉམ་གཞག་གི་བསམ་གཏན་གྱི་ཚུལ། འོ་དེ་བྱས་དེ་བྱས་པ་དེ་ལ་ཡང་འཕགས་པའི་ལམ་ཡན་ལག་བརྒྱད་པ་བྱས་ནས་ད་དེའི་ཤེས་བྱ་རྗེས་སུ་ཞུ་བ་བྱས། དུས་ཚོད་ཀྱི་ཆ་ནས་དེ་རིང་འདིར་མཚམས་བཞག་ཡ་ཡིན། མདོར་ན་གང་ཞུ་བ་དག་ཐམས་ཅད་ཕྱག་ལེན་ལ་ཐེབས་པའི་ཆེད་བྱས་ནས་བཀའ་དྲིན་སྐྱོང་བར་ཞུ། བདག་གིས་ཇི་སྙེད་བསགས་པའི་དགེ་བ་ཡིས། བསྟན་དང་འགྲོ་བ་ཀུན་ལ། དྲིན་དུ་གཟོ་ཕྱིར་ཤོག། ས་ཆེན་པོའི་དགེ་སྦྱོར་ཞིག་མེད་དོ། ད་རེས་རང་ལས། ཉེ།